ຖ້າພ້ອມແລ້ວ ກໍຂໍໂອກາດຄະນະສົງ ກ່າວສົນທະນາປາໄສທຳມະຕາມສົມຄວນ. ນະມັດຖຸ ຣະຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍໂອກາດຄະນະຄູບາອາຈານພະສົງສາມະເນນກ່າວສົນທະນາປາໄສທຳມະ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳເໝິດສູ່ຜູ້ສູ່ຄົນ ທີ່ສະຫຼະເວລາມາຮ່ວມກັນປະພຶດສິນປະຕິບັດທຳ ມາຈະເລີນກຸສົນໃນຊ່ວງພາກຄ່ຳຂອງມື້ນີ້. ລຳດັບຕໍ່ໄປຮ່ວມກັນຟັງທຳ ສົນທະນາທຳດ້ວຍຄວາມເຄົາລົບ. ມຸນິນທະວັດທະນຳໂພຊາ ຄັບພະສຳພະວະສຸນທະຣີ ສະລະນັງປານິນັງວານີ ໄມຫັງປິນະຍະຕັງມະນັງ. ຂໍພະສັດທຳອັນອຳໄພໃນຫ້ອງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ປະທະພະຍາເອກະລາເຈນະ ສະຂັດສະຂະມະເນນະວາ ສັບພະໂລກາທິປັດເຈນະ ໂສຕາປັດຕິພະລັງວະລັງ. ພຸດທະພົດບົດນີ້ ພະສຳມາສຳພຸດທະເຈົ້າໄດ້ຕັດໄວ້ໃນຄຳພີຂຸດທະກະນິກາຍທຳມະບົດ. ປະທະພະຍາເອກະລາເຈນະ ສະຂັດສະຂະມະເນນະວາ ສັບພະໂລກາທິປັດເຈນະ ໂສຕາປັດຕິພະລັງວະລັງ. ໂສດາປັດຕິຜົນເປັນຄຸນນະຊາດອັນປະເສີດຍິ່ງກວ່າການເປັນໃຫຍ່ໃນແຜ່ນດິນ, ກວ່າການເຂົ້າເຖິງຄວາມເປັນໃຫຍ່ໃນສະຫວັນ ແລະ ກວ່າການເປັນໃຫຍ່ໃນໂລກທັງປວງ. ອັນນີ້ເປັນພຸດທະພົດທີ່ພະສຳມາສຳພຸດທະເຈົ້າໄດ້ຕັດເອົາໄວ້. ແຕ່ກ່ອນຈະໄດ້ອະທິບາຍຂະຫຍາຍຄວາມຂອງພຸດທະພົດ, ເບື້ອງຕົ້ນກໍຂໍອະນຸໂມທະນາບຸນນຳຍາດຕິທຳທີ່ເດີນທາງມາຈາກທິດຕ່າງໆ ມາຮ່ວມກັນຈະເລີນກຸສົນເນາະ. ມື້ນີ້ກໍຊິມີຍາດຕິທຳເມືອງຫີນບູນ, ຍາດຕິທຳທ່າແຂກມາຈັກຄົນ? ມີຢູ່ບໍ່ທ່າແຂກ? ຍັງບໍ່ມີເນາະ. ມີສອງຄົນ. ວຽງຈັນ 11 ບໍ່? ວຽງຈັນຮອດ 10 ຢູ່ບໍ່? 10 ປາຍ. ໂອ້ ວຽງຈັນມາຫຼາຍເຕີບ. ຍາດຕິທຳທາງແບງຫຼັກ 20 ນີ້ຈັກຄົນ? ສອງຄົນ. ໂອ້ ກໍຍັງດີເນາະ. ທີ່ເຫຼືອກໍຫີນບູນຂອງເຮົານະ ທີ່ໄດ້ເດີນທາງມາຮ່ວມກັນຈະເລີນກຸສົນ. ມື້ນີ້ເປັນມື້ເລີ່ມແລກໃນການຮ່ວມກັນຝຶກຫັດຂັດເກົາຈິດໃຈ ເອີ້ນວ່າປະພຶດປະຕິບັດທຳເນາະ. ງານນີ້ນີ້ມີທີ່ມາທີ່ໄປ ຢ່າງທີ່ເຮົາໄດ້ມາຮ່ວມກັນຟັງໃນຊ່ວງກ່ອນຫົວຄ່ຳ ທີ່ຄູບາອາຈານເພິ່ນມາປາຖະກະຖາໃຫ້ເຮົາໄດ້ຟັງ. ທີ່ມາທີ່ໄປຂອງງານນີ້ ອາຈານກໍເວົ້າໃຫ້ຟັງແລ້ວວ່າ ພວກເຮົາມີຄວາມປະສົງຢາກຈະຟັງທຳ, ສົນທະນາທຳ ແລະ ຢາກໃຫ້ຄົນອື່ນໆໄດ້ມີໂອກາດຟັງທຳ, ສົນທະນາທຳ ຫຼື ຢ່າງນ້ອຍໆໄດ້ບຸນນຳພວກເຮົາ ແມ່ນບໍ່? ພວກເຮົາກໍເລີຍປາລົບວ່າ ເຮັດຈັ່ງໃດນໍ ສະຖານທີ່ນີ້ຈະເປັນບ່ອນປູກບຸນຂອງທຸກຄົນ. ຢາກໃຫ້ຄົນທັງຫຼາຍໄດ້ມາຮ່ວມ. ຄັນຊິຊວນມາປະຕິບັດທຳນີ້ແຫຼະ ຢ່າງຫຼາຍກໍສ່ຳນີ້ແຫຼະ. ແຕ່ຄັນສົມໂພດພະ, ລໍພະ, ບ່ອນບີສິມ ໂອ້ຍ ຄົນຫຼາຍ ເປັນພັນເນາະ ຫຼືວ່າຫຼາຍຮ້ອຍແມ່ນບໍ່ ແມ່ວຽງ? ແຕ່ຄັນຫາກວ່າມາປະຕິບັດທຳເດີ ມາປະຕິບັດທຳເດີ ປານດຶງຂາເຕົ່າ. ແຕ່ວ່າຫຼາຍໆຄົນກໍຄືຈະເປັນຄືກັນ ອາດຕະມາພາບກໍເປັນ ຍາດໂຍມກໍຄົງຈະເຄີຍເປັນຄືກັນ ຕອນທີ່ພວກເຮົາຍັງບໍ່ເຄີຍໄດ້ຟັງທຳມະຄຳສອນມາກ່ອນແມ່ນບໍ່? ອັນໃດເຮົາວ່າເຂັດ ວ່າຄົມ ວ່າເປັນສິລິມົງຄົນ ເຮົາກໍໄປ ບໍ່ໄດ້ສົນຕໍ່ການຟັງທຳ ການປະຕິບັດທຳເນາະ ແມ່ໜູຫຼ້າ ແມ່ນບໍ່? ບ່ອນໃດເສຍເຄາະເກັ່ງໆ ເຮົາກໍໄປ, ບ່ອນໃດສະເດາະນາມຄັກໆ ເຮົາກໍໄປ, ບ່ອນໃດມີເວດມົນກົນຄາຖາ ບອກໃບ້ໃຫ້ຫວຍ ເຮົາກໍໄປ, ບ່ອນໃດເຂັດໆ ເຮົາກໍໄປ ແມ່ນບໍ່? ເຮົາຕ້ອງການຫຍັງ? ຕ້ອງການບໍ່ຢາກຕາຍ, ຕ້ອງການຈະເລີນ, ຕ້ອງການມີຄວາມສຸກ, ຕ້ອງການເປັນຜູ້ຮັ່ງຕັງມີ, ເປັນເຈົ້າໃຫຍ່ນາຍໂຕ. ເຮົາກໍໄປເຮັດແບບນັ້ນແຫຼະ, ໄປເຮັດແບບນັ້ນ ແມ່ນບໍ່ແມ່ສະຫຼາດ? ແຕ່ສຸດທ້າຍແລ້ວເຮົາເໝືອນກັບຂົວນ້ຳເຫຼວເນາະ, ພະຍາຍາມເຮັດ ພະຍາຍາມເຮັດ ແຕ່ວ່າສຸດທ້າຍມາປືດເບິ່ງມືຕົວເອງ ອ້າວ ມັນບໍ່ໄດ້ຫຍັງເລີຍຕົວນີ້. ໄອ້ຄຳວ່າບໍ່ໄດ້ຫຍັງ ຄືສະຕິປັນຍາມັນບໍ່ເກີດຂຶ້ນເນາະ ແມ່ໜູຫຼ້າ. ໂລບກໍຍັງໂລບຄືເກົ່າ, ໂກດກໍຍັງໂກດຄືເກົ່າ, ລຸ່ມຫຼົງກໍລຸ່ມຫຼົງຄືເກົ່າ, ຍັງຂີ້ຖີ່ຄືເກົ່າ, ຍັງມັກອິດສາໝູ່ຄືເກົ່າ, ຍັງມັກແຂ່ງໄດ້ແຂ່ງດີຄືເກົ່າ, ຍັງຖືເນື້ອຖືໂຕຄືເກົ່າ, ຍັງຂີ້ຄ້ານມັກງ່າຍຄືເກົ່າ. ເອ ແລ້ວມັນດີຂຶ້ນບ່ອນໃດລະ? ດີບ່ອນໃດເດ້? ແຕ່ວ່າຍ້ອນວ່າບໍ່ຄັນໄດ້ສະດັບຮັບຟັງທຳ, ອາດຕະມານີ້ຂໍອະໄພ ປະຫຼັກຂິກເຕັມແອວ ອາດຕະມາ ຕອນບໍ່ຄັນໄດ້ຟັງທຳຫັ້ນນະ ປະຫຼັກຂິກເຕັມແອວ, ອີງ່າງຕາດຳຕາແດງມີໝົດ. ນະ ຕະກຸດລຸ້ນໃດຂຽນເອງອີກ ຕະກຸດນະ ໄປຮຽນຄາຖາມາ ປຶ້ມຄາຖາ 108 ອັນໃດ ຄາຖາອັນໃດດີ ທ່ອງໝົດ. ດຽວ ບໍ່ຕ້ອງມາຕົວະອາດຕະມາກະຢ່າ ອັນນະຊາລີຕິນີ້ ເອົາໄປໄກ ບໍ່ຕ້ອງມາຕົວະ. ອັນສ່ຳຂຽນໂຕທຳລົງໃສ່ລົດໃສ່ລາງນີ້ ໂອ້ຍ ບໍ່ວ່າແຫຼະເນາະ. ມັກເດ້ ຂະໜາດບວດໃໝ່ໆເດ້ນະ, ຕອນບໍ່ບວດແຮ່ງບໍ່ຕ້ອງເວົ້າຮອດແມ່ນບໍ່? ເປັນຫຍັງຄືເປັນແນວນັ້ນນະ? ເຮົາບໍ່ຄັນຮູ້ຈັກພະສັດທຳຄຳສັ່ງສອນ. ໄດ້ຟັງທຳກັນດຽວ ເກີດຈາກການຟັງທຳຂອງອາຈານສົມພົບ ໂຊຕິປັນໂຍ. ປາດ ປ່ຽນຈາກໜ້າມືເປັນຫຼັງມືເລີຍ. ຢາກຟັງຕື່ມບາດນີ້ ຢາກຟັງທຳຕື່ມເດ້ ມັນຄືດີແທ້ການຟັງທຳນີ້. ເພິ່ນບໍ່ໄດ້ເວົ້າເລື່ອງເລິກເຊິ່ງເດ້ແມ່ໜູຫຼ້າ, ເວົ້າເລື່ອງຂອງບຸນຄຸນຂອງພໍ່ຂອງແມ່, ລູກຄວນປະພຶດແນວໃດຕໍ່ພໍ່ຕໍ່ແມ່, ວ່າພໍ່ແມ່ມີຄຸນແບບໃດ. ທັງໆທີ່ເຮົາຢູ່ກັບພໍ່ກັບແມ່ມາເປັນ 20 ປີ ເຮົາຍັງບໍ່ສາມາດພິຈາລະນາເຫັນຄຸນຂອງພໍ່ແມ່ໄດ້. ເບິ່ງດ້ວຍຄວາມປຶກຄວາມໜາຂອງເຮົາເນາະ. ຄວາມທີ່ຖືກອະວິດຊາມັນເປັນເໝືອນຝ້າບັງຕາ, ດວງຕາຄືປັນຍາ ມັນບໍ່ຮູ້ເລີຍ. ບາດເພິ່ນມາຟັງ ມາໃຈ້ ມາແຍກ ມາຊີ້ ມາແຈງ, ໂອ້ຍ ພໍ່ແມ່ຄືມີຄຸນພິລຶກພິລ້ຳແທ້. ຈັ່ງຄ່ອຍຢາກຟັງທຳຕື່ມ ຢາກຟັງທຳຕື່ມ. ເຫັນບາດນີ້ແມ່ສະຫຼາດ ແມ່ແຕງ ເຫັນວ່າມັນມີປະໂຫຍດ. ຫ້ວຍ ຄັນຊັ້ນຂ້ອຍກໍຕ້ອງແນະນຳຄົນອື່ນຕົວະນີ້ ຄັນມັນດີຂະໜາດນີ້. ແຕ່ວ່າຢູ່ຊື່ໆໄປບອກເຂົາ ເຂົາກໍວ່າເຮົາເປັນບ້ານັ້ນແຫຼະ ແມ່ນບໍ່? ໂອ້ຍ ບວດໄດ້ 3 ມື້ ເຂົາວ່າ ບວດໄດ້ 3 ເດືອນ ມາເຮັດເປັນປານນັ້ນນັກເທດດັງ ມາເລາະບອກໝູ່ສອນໝູ່ບໍ່ໄດ້. ຂ້ອຍຕ້ອງເຮັດແນວໃດຊັ້ນນະ? ຂ້ອຍຕ້ອງຢູ່ດົນກວ່ານີ້ນຳເດ້ ອັນໜຶ່ງອະ. ອັນສອງ ຂ້ອຍກໍຕ້ອງສຶກສາຮ່ຳຮຽນໃຫ້ມີຄວາມຮູ້ເດ້ ຈະໄດ້ນຳທຳມະຄຳສອນໄປບອກຄົນອື່ນ. ເກີດມາຈາກຫຍັງແມ່ໂນລາ? ເກີດມາຈາກການຟັງທຳຄັ້ງດຽວ. ອາດຕະມາກໍເລີຍປາລົບວ່າ ເອົາແຫຼະ ແຕ່ລະທ້ອງຖິ່ນມີຄວາມເຊື່ອຖືບໍ່ຄືກັນ. ບາງຄົນເຊື່ອຜີສາງນາງໄມ້ ບາງຄົນເຊື່ອຈ້ຳ ເຊື່ອບະເຊື່ອບົນກໍມີແມ່ນບໍ່? ແຕ່ວ່າຫາກເຂົາມີໂອກາດໄດ້ຟັງທຳແຄ່ຄັ້ງດຽວເທົ່ານັ້ນ ແລະ ຖືກອັດທະຍາໄສຂອງເຂົາເຈົ້ານີ້ນະ ເຂົາເຈົ້າຈະປ່ຽນແປງໄດ້ ແລະ ບໍ່ແນ່ເຂົາເຫຼົ່ານັ້ນຈະເປັນອີກຄົນໜຶ່ງໃນໂລກນີ້ທີ່ນຳທຳມະໄປເຜີຍແຜ່ໄດ້ກວ້າງຂວາງກວ່າເຮົາອີກເນາະ. ອາດຕະມາຍັງບໍ່ເຄີຍຄິດເດ້ ວ່າຊິມາເປັນເທດແບບນີ້ ບໍ່ເຄີຍຄິດເລີຍ ຕອນບໍ່ທັນໄດ້ບວດຫັ້ນນະ ບໍ່ເຄີຍຄິດຈັກໜ້ອຍເລີຍ. ບວດໃໝ່ໆ ກໍຍັງບໍ່ທັນໄດ້ຄິດອີ່ຫຍັງ ແຕ່ວ່າອາດຕະມາເທດໄປແລ້ວປະມານບໍ່ຕ່ຳກວ່າ 3000 ຮອບແລ້ວ ອາດຕະມາເທດນີ້ນະ. ຄັນວ່າຜູ້ໃດຟັງແດ່ກໍຄົງຈະເບື່ອແລ້ວແຫຼະ ຫຼາຍພັນຮອບ ເທດແລ້ວເທດອີກ ເທດແລ້ວເທດອີກນີ້ນະ. ປີໜຶ່ງມີ 365 ມື້ ກໍຊິບໍ່ໄດ້ເທດອີກດອກ ປະມານຈັກ ຫຼາຍສຸດກໍ 30 ມື້ຊະ ເຫຼືອນັ້ນນະເທດ ຢ່າງໜ້ອຍກໍຮອບໜຶ່ງ ບາງເທື່ອກໍສອງຮອບ ບາງມື້ແປດຮອບກໍມີ ເທດອັນນັ້ນນະເນາະ. ບໍ່ໄດ້ຄິດມາກ່ອນວ່າເຮົາຈະໄດ້ມາໃຫ້ຄວາມຮູ້ກັບຄົນອື່ນໃຫ້ເຂົ້າໃຈທຳມະ ແຕ່ເພາະການຟັງທຳກັນດຽວ ນີ້ ມັນເປັນແບບນີ້ ກໍເລີຍຄິດວ່າ ອາດຈະມີຄົນທີ່ມີອັດທະຍາໄສ ແຕ່ວ່າຍັງບໍ່ໄດ້ກັນລະຍານະມິດ. ຫາກເຂົາໄດ້ກັນລະຍານະມິດແນະນຳບອກກ່າວແລ້ວ ໄປສະກິດໃຈເຂົາໜ້ອຍໜຶ່ງແລ້ວ ເຂົາອາດຈະເຂົ້າໃຈທຳມະຄຳສອນ, ຂົນຂວາຍໃນການສຶກສາທຳມະຄຳສອນ ແລ້ວເຜີຍແຜ່ສາສະໜາໃຫ້ຄົນອື່ນໄດ້ເຂົ້າໃຈຍິ່ງກວ່າເຮົາອີກ. ກໍເລີຍປາລົບກັບພວກຍາດໂຍມນີ້ແຫຼະວ່າ ເຮົາຢາກຈະຫຼໍ່ພະພຸດທະຮູບມາປະດິດສະຖານໄວ້ສາລາເຮົານີ້ ໃຫ້ຄົນຜ່ານໄປຜ່ານມາໄດ້ມາກາບມາໄຫວ້ ໄດ້ຈະເລີນກຸສົນ. ແຕ່ລຳພັງທີ່ເຮົາຈະຫຼໍ່ມາແລ້ວເອົາມາວາງໄວ້ ມັນກໍບໍ່ໄດ້ຍາກຫຍັງດອກ ກໍແຄ່ໄປສັ່ງເຂົາ ເຮັດແບບນີ້ໃຫ້ເດີ ແລ້ວກໍເອົາມາຕັ້ງແລ້ວກໍແລ້ວເນາະ ແມ່ນບໍ່ລະເນາະ. ແຕ່ວ່າປະໂຫຍດມັນເໝືອນຈະຍັງໜ້ອຍ. ຖ້າຫາກວ່າເຮົາຈັດໃຫ້ມີການຫຼໍ່ພະພຸດທະຮູບຂຶ້ນມາໃນສະຖານທີ່ນີ້ ຄົນທີ່ເຂົາຮູ້ຂ່າວ ເຂົາອາດຈະໄດ້ມາຮ່ວມ ອາດຈະມາຮ່ວມມື້ຫຼໍ່ບໍ ໄດ້ຍິນໄດ້ຟັງທຳຈັກໜ້ອຍໜຶ່ງບໍ ກໍຈະເປັນປັດໄຈໄດ້ ໃຫ້ເຂົາເຈົ້າຂົນຂວາຍໃນການຟັງທຳຍິ່ງຂຶ້ນ ຫຼືມີໂອກາດມາກ່ອນ ໄດ້ມາປະຕິບັດທຳ ໄດ້ມາຟັງທຳ ໄດ້ມາສົນທະນາກັບຍາດຕິທຳ ອາດຈະມີແນວຄິດດີໆ ເຂົ້າໃຈທຳມະ ແລະ ອາດຈະນ້ອມໃຈມາສຶກສາທຳມະຄຳສອນ. ເອົາ ສົມມຸດງານນີ້ນະ ເຮົາຈັດງານຂຶ້ນມາເນາະ ກໍໃຊ້ງົບປະມານບໍ່ແມ່ນໜ້ອຍເດ້ ງານແຕ່ລະງານແມ່ນບໍ່? ກໍຫຼາຍສິບລ້ານເນາະ. ໄດ້ຄົນໜຶ່ງທີ່ຍິນດີໃນການຟັງທຳ ຍິນດີໃນການຈະເລີນກຸສົນ ອາຈານວ່າປະໂຫຍດຫຼາຍແລ້ວເດ້ ຖືວ່າໄດ້ປະໂຫຍດຫຼາຍແລ້ວ ຄຸ້ມຄ່າ. ຄັນໄດ້ຫຼາຍກວ່າຫັ້ນເດ້ ກໍບໍ່ຕ້ອງເວົ້າຮອດ ແມ່ນບໍ່? ເຮົາກໍເລີຍມີການຕົກລົງກັນວ່າ ເຮົາຈະຫຼໍ່ພະພຸດທະຮູບ ເທທອງຫຼໍ່ພະພຸດທະຮູບກັນ ໃນວັນທີ 23 ນີ້ ມື້ນີ້ 21 ກໍມາຮ່ວມກັນຫຼາຍໆຄົນ. ບາງຄົນກໍເປັນຜູ້ຍິນດີໃນການຟັງ ໃນການປະຕິບັດທຳຢູ່ແລ້ວກໍດີ, ບາງຄົນກໍເປັນຜູ້ໃໝ່ ຜູ້ມາລອງເບິ່ງກໍມີເນາະ. ແຕ່ທັງນີ້ທັງນັ້ນ ກະລ້ວນແລ້ວແຕ່ເປັນຜູ້ທີ່ມີຈິດໃຈນ້ອມໄປໃນການຢາກໄດ້ບຸນໄດ້ກຸສົນຄືກັນໝົດ. ແຕ່ວ່າງານໜຶ່ງໆຈະເກີດຂຶ້ນໄດ້ນີ້ ມັນບໍ່ແມ່ນເລື່ອງງ່າຍເດ້. ມັນຕ້ອງອາໄສກຳລັງກາຍຂອງເຮົາເອງນຳ, ກຳລັງໃຈຂອງເຮົາເອງນຳ ແລະ ກຳລັງຈາກໝູ່ຄະນະນຳ ແມ່ນບໍ່? ຄັນມີແຕ່ແມ່ແຕ່ງຜູ້ດຽວ ແມ່ແຕ່ງກໍຊິຈົ່ມຫັ້ນແຫຼະ. ມີແຕ່ແມ່ສະຫຼາດຜູ້ດຽວ ລາວກໍບໍ່ຈົ່ມໃຫ້ຜູ້ອື່ນຟັງດອກ, ລາວກໍໄປຈົ່ມໃຫ້ອາຈານຟັງ. ເຮັດຈັ່ງໃດອາຈານ? ເຮັດຈັ່ງໃດອາຈານ? ແມ່ສະຫຼາດ ເຮົາເຮັດບຸນເຮົາເດ້, ຜູ້ອື່ນມາຊ່ອຍບຸນເຂົາເດ້. ກໍຕ້ອງໄດ້ເວົ້າໃຫ້ກຳລັງໃຈວ່າ ຄັນເຮົາບໍ່ເຮັດ, ຄັນເຮົາບໍ່ເປັນຫຼັກ, ແລ້ວໃຜຈະເປັນຫຼັກລະ? ແມ່ນບໍ່? ໃຜຈະເປັນຫຼັກ? ກໍນີ້ແຫຼະ ອາໄສສາມເຖົ້າສີ່ແກ່ນີ້ແຫຼະ. ອາດຕະມາມາແຕ່ລະເທື່ອກໍບໍ່ເຫັນຫຼາຍກວ່າເຖົ້າກວ່ານີ້ດອກ. ສາມເຖົ້າສີ່ແກ່ນີ້ແຫຼະ ມາເປັນຫຼັກເປັນແຫຼ່ງກັນຢູ່ນີ້ເນາະ. ເລີ່ມຕົ້ນແບບນີ້ເດ້ ອາດຕະມາວ່າ. ອາດຕະມາໄປຢູ່ວັດປ່ານາຂາມແມ່ຫຼາດ, ອາດຕະມາມີພະໄປນຳອາດຕະມາອົງໜຶ່ງ, ສອງອົງ, ມີຈົວອົງໜຶ່ງ, ລວມເປັນສີ່ກັບອາດຕະມາ. ແລ້ວໄປໄດ້ລູກຊາຍຂອງພໍ່ອອກຈານຢູ່ວັດນັ້ນໄປບວດນຳພັນສາໜຶ່ງ ແລະ ມີຈົວໜຶ່ງທີ່ບວດແກ້ບະຢູ່ຫັ້ນ ແລະ ຄູບາໜີປະ. ເລີ່ມມາຈາກຫ້າຫົກອົງ, ປັດຈຸບັນນີ້ກໍ 50-60, ໃນຊ່ວງພັນສາເພິ່ນກໍ 70 80 ທີ່ໄປຢູ່ນຳ. ກໍເປັນອານິສົງຂອງການທີ່ເຮົາຈັດໃຫ້ມີການຟັງທຳ, ກ່າວທຳຢູ່ເລື້ອຍໆນີ້ແຫຼະ. ເນາະ. ບໍ່ແນ່ເດ້ນະ ສະຖານທີ່ນີ້ອາດຈະມີຄູບາອາຈານຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນໃນອະນາຄົດ ຍາດໂຍມກໍ ໂອ້ຍ ໄດ້ເຫັນຄູບາອາຈານ ກໍໄດ້ບຸນກ່ອນແລ້ວເນາະ ແມ່ນບໍ່? ເປັນບຸນຕາເລີຍເດ້ ໄດ້ເຂົ້າໄປອຸປະຖຳອຸປະຖາກບໍ ປັດກວາດເຊັດຖູວັດວາອາຮາມບໍ ບໍ່ມີຢ່າງອື່ນກໍໄດ້ ກໍໄດ້ບຸນແລ້ວເດ້ ແມ່ນບໍ່? ຄັນມີໂອກາດໄດ້ຟັງທຳເນືອງໆ ກໍແຮ່ງດີໄປອີກ ໄດ້ປະຕິບັດນຳກໍແຮ່ງດີ ແຮ່ງດີໄປ. ເລີ່ມຕົ້ນແບບນີ້ ຄັນຊັ້ນເດີ ຢ່າປ່ອຍໃຫ້ຜູ້ໃດຜູ້ໜຶ່ງໜັກເດີ. ຄັນເຂົາເຈົ້າໜັກໆ ແລ້ວກໍແບ່ງ ມາແບ່ງໃຫ້ຂ້ອຍໄດ້ຈັກໂລ 2 ໂລ ຂ້ອຍຊິຖືຊ່ອຍເນາະ. ຄັນແບ່ງເບົາພາລະກັນ ການດຳເນີນກິດຈະກຳອັນເປັນກຸສົນມັນໄປໄດ້ເລື້ອຍໆ. ຄັນຮູ້ສຶກວ່າໜັກແລ້ວມັນຢາກຢຸດ ມັນຢາກເຊົາ ມັນຢາກປົງ. ຄັນຮູ້ສຶກວ່າມັນເບົາໆ ສະບາຍໆ ມີຄວາມສຸກ ມັນຢາກໄປເລື້ອຍໆ ມັນຢາກເຮັດເລື້ອຍໆ ແມ່ນບໍ່? ອັນຊັ້ນບາງຄັ້ງບາງຄາວນີ້ນະ ບໍ່ຈຳເປັນຕ້ອງມີອີ່ຫຍັງເດ້ ບໍ່ຈຳເປັນຕ້ອງມີອີ່ຫຍັງເລີຍ. ເຫັນໜ້າຜູ້ເຮັດວຽກ ອະນຸໂມທະນາບຸນນຳເດີ ແມ່ວຽງເດີ ອະນຸໂມທະນາບຸນນຳເດີ ແມ່ຕ້ອຍເດີ ພວກເຈົ້າຈັ່ງແມ່ນດີເນາະ ມີເງື່ອນໄຂ. ອະນຸໂມທະນາບຸນນຳເດີ ແມ່ແຕ້ງເດີ. ມີກຳລັງໃຈບໍ່? ດຽວນີ້ພໍ່ແມ່ອອກວ່າ ໂອ້ ມັນຮູ້ສຶກແບບໜັກໆ ຮ້ອນໆ ຮົນໆ ມັນຮູ້ສຶກລ່ວງໄປເລີຍເດ້. ບາງເທື່ອກໍກຳລັງໃຈເນາະ ບາງເທື່ອ ເອົາ ຄຳເວົ້າກໍອາດຈະເວົ້າບໍ່ຄ່ອຍເປັນດອກ ເປັນຄົນຮ້ອນໆ ແດ່ຈັກໜ່ອຍ. ມາ ເອົາໄມ້ກວາດມານີ້ ຂ້ອຍຊິກວາດຊ່ອຍ. ວ້າ ກໍຮູ້ສຶກໂລ່ງໃຈແລ້ວ ມີຄົນຊ່ອຍໜ້ອຍໜຶ່ງເນາະ. ແບບນີ້ກໍດີເດ້ ອາດຕະມາວ່າ ກໍດີ ເປັນກຳລັງໃຈໃຫ້ແກ່ກັນແລະກັນ. ອາດຕະມານຶກເຖິງຄຳເວົ້າຂອງຜູ້ເຖົ້າ ເພິ່ນເວົ້າເອົາໄວ້ ອັນນີ້ຟັງນຳກັນ ແລະ ຈື່ຊ່ອຍກັນເດີ. ໄມ້ມາກລົ້ນເດຍລະດາດເປັນຖັນ ລວມກັນເປັນດົງສູງ ໝູ່ຂະຍຸງຍາງເຊື້ອ ເຄືອເຂົາກ້ຽວຫຼຽວລົງທາງລຸ່ມ ພັດຍັງມີຊຸມໝູ່ນ້ອຍທາງພື້ນໄດ້ຈໍຈີ. ໄມ້ໝູ່ນີ້ເຖິງຊິຫ່າງກັນໄກ ຄວາມສຳພັນມັນມີ ເລີຍຢູ່ນຳກັນໄດ້. ຝູງຂະຍຸງຍາງໄມ້ໃບໜາໄດ້ເປັນຮົ່ມ ໃຫ້ເຈົ້າຊຸມໝູ່ນ້ອຍທາງພື້ນໄດ້ຊຸມເຢັນ. ໄມ້ໝູ່ນ້ອຍກໍຄືດັ່ງດຽວກັນ ໄດ້ພາກັນປົກຄຸມໃຫ້ຊຸມເຢັນທາງເຫງົ້າ ໃຫ້ໝູ່ລຸກໂຂເຖົ້າມະຫັນໂຕຕົ້ນໃຫຍ່ ມີຊີວິດຢູ່ໄດ້ສະເໝີດ້າມດອກດັ່ງກັນ. ສັງຄົມຄົນເຮົານັ້ນກໍຄືດັ່ງດຽວກັນ ເຖິງຈະລວຍຫຼືຈົນກໍຢູ່ນຳກັນໄດ້. ຝູງຂະຍຸງຍາງໄມ້ໃນໄພສົນເປັນໂຕຢ່າງ ອາໄສທຳພະເຈົ້າສະໝານເຂົ້າໃສ່ກັນ ພີ່ນ້ອງເອີຍ. ມ່ວນບໍ່ແມ່ນໂນລະ? ກໍອັນນັ້ນນະ ມ່ວນບໍ່ມ່ວນບໍ່ບັນຫາດອກ ແຕ່ວ່າສາລະມັນດີ. ອາດຕະມາມັກສາລະຂອງຄຳກອນນີ້. ເພິ່ນເອົາຕົ້ນໄມ້ມາສອນຄົນ. ເພິ່ນບອກວ່າ ໄມ້ມາກລົ້ນເດຍລະດາດເປັນຖັນໃດ ລວມກັນເປັນດົງສູງ ໝູ່ຂະຍຸງຍາງເຊື້ອ ເຄືອເຂົາກ້ຽວຫຼຽວລົງທາງລຸ່ມ ພັດຍັງມີຊຸມໝູ່ນ້ອຍທາງພື້ນໄດ້ຈໍຈີ. ໄມ້ໝູ່ນີ້ເຖິງຊິຫ່າງກັນໄກ ຄວາມສຳພັນມັນມີ ເລີຍຢູ່ນຳກັນໄດ້. ໄມ້ຕົ້ນດຽວເອີ້ນວ່າປ່າບໍ່? ເອີ້ນວ່າດົງບໍ່? ໄມ້ຕົ້ນດຽວ ຕົ້ນບັກໃຫຍ່ເລີຍເດ້ ບໍ່ເອີ້ນວ່າດົງບໍ່? ບໍ່ເອີ້ນວ່າດົງ. ມັນຕ້ອງມີທັງໄມ້ໃຫຍ່ ມີທັງໄມ້ນ້ອຍ ມີທັງເຄືອເຂົາ ມີທັງໃບຫຍ້າ ແມ່ນບໍ່? ມີຫຼາຍໆມາປົກມາຄຸມມາຢູ່ນຳກັນ ກາຍເປັນດົງສູງຂຶ້ນໄດ້ບາດນີ້ເນາະ. ຫາກວ່າໂດຍຄວາມສຳຄັນຂອງຕົ້ນໄມ້ແຕ່ລະຕົ້ນນີ້ ເອົາ ຕົ້ນໄມ້ທີ່ມັນໃຫຍ່ ມັນມີແກ່ນ ມັນດົກໜາ ມັນກໍສຳຄັນກ່ອນຫຍ້າ ແມ່ນບໍ່ ແມ່ອອກວ່າ? ແຕ່ມີແຕ່ຕົ້ນໄມ້ໃຫຍ່ຢູ່ບໍ່ໄດ້ ເພິ່ນວ່າ ມີແຕ່ຕົ້ນໄມ້ນ້ອຍມັນຢູ່ບໍ່ໄດ້. ໄມ້ນີ້ນະ ຕົ້ນຫຍ້າຂິວກັບຕົ້ນຍາງໃຫຍ່ ຄັນໃຫ້ເລືອກ ເຮົາຊິເລືອກເອົາຕົ້ນຫຍັງ? ຕົ້ນຍາງ. ເປັນຫຍັງຈຶ່ງເລືອກເອົາຕົ້ນຍາງ? ມັນມີແກ່ນ ມັນມີຄວາມແຂງແກ່ງທົນທານ ໃຊ້ເຮັດອີ່ຫຍັງກໍໄດ້ ແມ້ແຕ່ແລກເປັນເງິນກໍໄດ້ລາຄາຫຼາຍກ່ອນ ແມ່ນບໍ່? ເຮົາກໍເລືອກເນາະ. ສະແດງວ່າລຳດັບຂອງຫຍ້າ ຕົ້ນຫຍ້າຂິວກັບຕົ້ນຍາງໃຫຍ່ນີ້ຕ່າງກັນເນາະ. ຕ່ວ່າຄວາມສຳພັນມັນມີ ເລີຍຢູ່ນຳກັນໄດ້. ມັນມີຄວາມສຳພັນກັນ. ສຳພັນແບບໃດລະ? ຝູງຂະຍຸງຢາງໄມ້ ໃບໜາໄດ້ເປັນຮົ່ມ ໃຫ້ເຈົ້າຊຸມໝູນ້ອຍ ຖາງພື້ນໄດ້ຊຸ່ມເຢັນ. ຕົ້ນໄມ້ບາງປະເພດນີ້ມັນຖືກແດດຫຼາຍບໍ່ໄດ້ແມ່ນບໍ່? ຕົ້ນໄມ້ນ້ອຍນະ ມັນແຫ້ວໂລດ ມັນແຫ້ວ ມັນເຊົາ ແລ້ວກໍຕາຍ ແມ່ນບໍ່? ເພິ່ນເລີຍບອກວ່າ ຝູງຂະຍຸງຢາງໄມ້ ໃບໜາໄດ້ເປັນຮົ່ມ ໃຫ້ເຈົ້າຊຸມໝູນ້ອຍ ຖາງພື້ນໄດ້ຊຸ່ມເຢັນ. ໄດ້ຕົ້ນໄມ້ໃຫຍ່ປົກຄຸມບັງແດດໃຫ້ ທັງພື້ນມັນກໍຊຸ່ມເຢັນ. ຊຸມໝູນ້ອຍກໍຄືດັ່ງດຽວກັນ ໄດ້ພາກັນປົກຄຸມໃຫ້ຊຸ່ມເຢັນທັງເງົາ ໃຫ້ໝູ່ລຸກໂຂເຖົ້າມະຫັນໂຕຕົ້ນໃຫຍ່ມີຊີວິດຢູ່ໄດ້ສະເໝີດ້າມດອກດັ່ງກັນ. ໄອ້ຕົ້ນພວກຫຍ້າ ພວກເຄືອເຄົານ້ອຍໆຫັ້ນນະ ມັນກໍບໍ່ຢູ່ລ້າ ມັນໄດ້ຮົ່ມຈາກຕົ້ນໄມ້ໃຫຍ່ ມັນກໍຂຽວງາມຂຶ້ນມາ ແມ່ນບໍ່? ປົກຄຸມຫຸ້ມຮາກຕົ້ນໄມ້ໃຫຍ່ເອົາໄວ້ ດູດຊຶມນ້ຳໝອກເອົາ ດູດຊຶມນ້ຳຝົນເອົາໄວ້. ຕົ້ນໄມ້ໃຫຍ່ຫັ້ນນະ ໄດ້ອາໄສຕົ້ນໄມ້ນ້ອຍດູດຊຶມຊັບນ້ຳຝົນນ້ຳໝອກເອົາໄວ້ ກໍໄດ້ດື່ມກິນ. ຕົ້ນໄມ້ໃຫຍ່ຢູ່ໄດ້ບໍ່? ຕົ້ນໄມ້ໃຫຍ່ຢູ່ໄດ້. ສະແດງວ່າຕົ້ນໄມ້ໃຫຍ່ອາໄສຕົ້ນໄມ້ນ້ອຍ, ຕົ້ນໄມ້ນ້ອຍອາໄສຕົ້ນໄມ້ໃຫຍ່. ຜູ້ເຖົ້າເພິ່ນເລີຍເວົ້າຕໍ່ແບບນີ້ວ່າ ສັງຄົມຄົນເຮົານີ້ກໍຄືດັ່ງດຽວກັນເດີ້ ເຖິງຊິລວຍຫຼືຈົນກໍຢູ່ນຳກັນໄດ້. ເຖິງຊິລວຍຫຼືຈົນກໍຢູ່ນຳກັນໄດ້. ຝູງຂະຍຸງຢາງໄມ້ໃນໄພສົນເປັນຕົວຢ່າງເລີຍເດີ້. ອາໄສທຳພະເຈົ້າ ຄືທຳມະຄຳສອນຂອງພະສຳມາສຳພຸດທະເຈົ້າ ສະໝານເຂົ້າໃສ່ກັນ. ຄົນເຮົາໃນໂລກອັນເນີ້ຍ ເຖິງເຮົາບໍ່ຢາກຈຳແນກ ມັນມີການຈຳແນກໃນໂຕ ຍາດໂຍມ. ອັນນີ້ເປັນເຈົ້າໃຫຍ່ໃນໂຕເດີ້ ອັນນີ້ເປັນລູກບ້ານຫຼານເມືອງໄພ່ຟ້າລາຊະດອນ ແມ່ນບໍ່? ອັນນີ້ເປັນຄົນລວຍເດີ້ ອັນນີ້ເປັນຄົນທຸກ ອັນນີ້ເປັນຜູ້ໃຫຍ່ ອັນນີ້ເປັນຜູ້ນ້ອຍ. ມັນຈຳແນກກັນໃນໂຕຢູ່ແລ້ວແມ່ນບໍ່? ເຮົາບໍ່ໄດ້ຢາກຈຳແນກເດ້ ແຕ່ວ່າມັນຈຳແນກກັນໃນໂຕ. ແຕ່ຖ້າຫາກວ່າຄົນລວຍຂົ່ມເຫງຄົນທຸກ, ຜູ້ເປັນໃຫຍ່ຂົ່ມເຫງຄົນຕ່ຳຕ້ອຍ, ຢູ່ນຳກັນໄດ້ບໍ່? ບໍ່ໄດ້. ອ້າວ ຄັນໃນໂລກນີ້ມີແຕ່ຄົນລວຍ ສັງຄົມນີ້ຊິເປັນຈັ່ງໃດ? ສັງຄົມໂລກອະ ໂອ້ຍ ຢູ່ບໍ່ໄດ້ດອກເນາະ. ເຊັ່ນດຽວກັນ ສັງຄົມໂລກນີ້ມີແຕ່ຄົນທຸກ ຢູ່ໄດ້ບໍ່? ກໍບໍ່ໄດ້ອີກເນາະ. ຄັນຊັ້ນຄົນລວຍອາໄສຄົນທຸກ ຍາດໂຍມ, ຄົນທຸກກໍອາໄສຄົນລວຍ. ເຈົ້າໃຫຍ່ໄມ້ເຕກໍອາໄສນີ້ແຫຼະ ອາໄສລູກໄສຫຼານ ອາໄສຜູ້ຕ່ຳຕ້ອຍດ້ອຍສັກນີ້ແຫຼະ ໄດ້ເຮັດວຽກເຮັດງານເນາະ. ຈະເອົາປະທານປະເທດ ຈະເອົາປະທານາທິບໍດີມາດຳນາງົກໆຢູ່ ຈັ່ງໄດ້ກິນເຂົ້າ ເອົາຊັ້ນບໍ? ກໍບໍ່ແມ່ນ, ກໍອາໄສຊາວນານີ້ແຫຼະ ປູກເຂົ້າ ດຳນາ ເຮັດໄຮ່ເຮັດສວນ ແມ່ນບໍ່? ຮາກນາງອ່າງຫຍ້າກໍຈັ່ງມີ, ເຈົ້າໃຫຍ່ໄມ້ເຕຈັ່ງມີ. ແລະຄົນລູກບ້ານຫຼານເມືອງນີ້ລະ ອັນບໍ່ອາໄສເຈົ້າໃຫຍ່ໄມ້ເຕເຂົາເປັນຜູ້ນຳ, ນຳພາເຮັດໃນສິ່ງທີ່ຖືກທີ່ຕ້ອງ, ຄວາມຜາສຸກຮົ່ມເຢັນ, ຄວາມອຸດົມສົມບູນກໍເກີດຂຶ້ນບໍ່ໄດ້ ຄັນບໍ່ມີເຂົາເຈົ້າເນາະ. ຄັນຊັ້ນກໍເລີຍຕ້ອງອາໄສກັນເນາະ, ອາໄສກັນເດ້. ຊ່ອຍກັນ ປະຄັບປະຄອງກັນ. ຄົນລວຍກໍລວຍໄປຫັ້ນແຫຼະ, ແຕ່ວ່າກໍແບ່ງປັນຄົນທຸກ, ຄົນທຸກໄດ້ອາໄສການແບ່ງປັນ, ກໍມີຄວາມຮັກແພງ, ກໍມີການທຸ່ມເທເສຍສະຫຼະເພື່ອຄົນລ່ຳຄົນລວຍໄດ້ ແມ່ນບໍ່? ຄັນມີປະໂຫຍດຮ່ວມກັນຢູ່ແບບນີ້ ມັນກໍປະຄັບປະຄອງຢູ່ນຳກັນໄດ້. ແຕ່ຫາກບໍ່ມີສິນບໍ່ມີທຳເດ້ ຖືກຕ້ອງປອງດອງກັນບໍ່? ໂອ້ຍ ບໍ່ມີທາງ. ແຮ່ງລວຍກໍແຮ່ງມັກເອົາປຽບແຫຼະ ຄັນບໍ່ມີທຳມະຄຳສອນ ແມ່ນບໍ່? ກິເລດມັນແຮ່ງຫຼາຍຂຶ້ນ ຫຼາຍຂຶ້ນແຫຼະ, ສັງຄົມໂລກກໍວຸ່ນວາຍແຫຼະ. ຂີ້ລັກມັກສົກກໍຊິມີແຫຼະ, ປຸ້ນຈີ້ຂ້າຟັນລັນແທງກໍຊິຫຼາຍ, ການປະພຶດຜິດໃນກາມກໍບໍ່ຕ້ອງເວົ້າຮອດເລີຍ, ມັນກໍຫຼາຍຂຶ້ນ ຫຼາຍຂຶ້ນ, ການຕົວະການຕົ້ມກໍມີເປັນປົກກະຕິ, ໂດຍສະເພາະໃນເລື່ອງຂ້າຟັນລັນແທງໃນສະໄໝປັດຈຸບັນນີ້ ໂອ້ຍ ຂ້າກັນງ່າຍໆ ຕີກັນງ່າຍ, ຫຼຽວເບິ່ງໜ້າກັນຊື່ໆກໍຕີກັນແຫຼະ, ຂັບລົດກາຍກັນຊື່ໆກໍຍົກປືນໃສ່ກັນແຫຼະ, ຂ້າກັນໄດ້ແຫຼະ. ຍ້ອນຫຍັງຈຶ່ງເປັນແບບນັ້ນ? ບໍ່ມີທຳມະ, ທຳມະບໍ່ເຂົ້າໄປສູ່ຈິດສູ່ໃຈເຂົາ, ກໍເລີຍມີແຕ່ຄວາມໂລບ, ມີແຕ່ຄວາມໂກດ, ມີແຕ່ຄວາມລຸ່ມຫຼົງ, ເຮັດໃຫ້ສັງຄົມວຸ່ນວາຍສັບສົນ. ບາງເທື່ອຜູ້ດຽວໂລບພິນາດໝົດບ້ານໝົດເມືອງກໍມີ ແມ່ນບໍ່? ພໍ່ແມ່ອອກວ່າ ຜູ້ດຽວໂກດລາກເອົາຄົນເປັນພັນໄປຕາຍນຳກໍມີ. ມັນເປັນແບບນັ້ນເດ້ ຍາດໂຍມເອີຍ. ເພາະສະນັ້ນພວກເຮົາກໍເລີຍຕ້ອງມາຊ່ອຍກັນ, ຊ່ອຍກັນເອົາທຳພະເຈົ້າ ຫຼືເອົາທຳຄຳສອນຂອງພະສຳມາສຳພຸດທະເຈົ້ານີ້ເຂົ້າໄປສູ່ໃຈ. ມັນຈະສະໝານໄປເບິດບາດນີ້. ສະໝານເຂົ້າໃສ່ກັນເດີ ເພິ່ນວ່າ ອາໄສທຳພະເຈົ້າສະໝານເຂົ້າໃສ່ກັນ. ຂ້ອຍກໍເຫັນອົກເຫັນໃຈເຈົ້າ, ເຈົ້າກໍເຫັນອົກເຫັນໃຈຂ້ອຍ, ຂ້ອຍກໍອີ່ດູສົງສານເຈົ້າ, ເຈົ້າອີ່ດູສົງສານຂ້ອຍ, ຂ້ອຍປາດຖະໜາດີຕໍ່ເຈົ້າ, ເຈົ້າປາດຖະໜາດີຕໍ່ຂ້ອຍ. ເຈົ້າເຫັນຂ້ອຍໄດ້ດີມີສຸກ ເຈົ້າກໍຊື່ນຊົມຍິນດີ, ຂ້ອຍເຫັນເຈົ້າໄດ້ດີມີສຸກກໍຊື່ນຊົມຍິນດີ. ມັນຈະຂ້າແກລ້ງກັນຢູ່ໃສ ຄັນເປັນແບບນີ້? ມັນຈະລັກຂະໂມຍຂອງກັນຢູ່ບ່ອນໃດ? ມັນຈະຢາກນຳຄວາມທຸກໄປຫາຜູ້ອື່ນຊະບໍ ຄັນມີແນວນີ້ຢູ່? ແມ່ນບໍ່ຍາດໂຍມ? ແຕ່ວ່າມັນຍາກເດ້ຊຸມື້ນີ້. ຄູບາອາຈານຈະເທດຈະສອນກໍ ໂອ້ຍ ຫາຍາກ. ເພິ່ນເທດເພິ່ນສອນເດີ ເຮົາພັດບໍ່ຢາກຟັງອີກຕື່ມນີ້ນະ. ນີ້ມັນເປັນແນວນີ້ນະ ແມ່ນບໍ່ແມ່ອອກຈຽບ? ມັນເປັນແນວນີ້ເນາະ. ຄັນຊັ້ນເນາະ ຕ້ອງເຮັດແນວໃດນີ້? ກິດຈະກຳອັນເປັນກຸສົນຈະໄປເປັນໄປໄດ້ດີ ຊ່ອຍເຫຼືອກັນ ເກື້ອກູນກັນ ສະໝັກສະໝານສາມັກຄີກັນ. ເຫັນແມ່ໂນລາ ໂອ້ຍ ແມ່ໂນລາໜັກແລ້ວເດ້ນີ້ ເລີ່ມຊິບໍ່ໄຫວແລ້ວ ກໍໄປໂຈມຊ່ອຍເດີ. ເຫັນແມ່ສະຫຼາດ ໂອ້ຍ ເລີ່ມຈະບໍ່ໄຫວແລ້ວ ກໍໄປໂຈມຊ່ອຍເດ້. ຜູ້ໃດຜູ້ໜຶ່ງເລີ່ມບໍ່ໄຫວແລ້ວກໍໄປຊ່ອຍ. ໄອ້ຄຳວ່າຊ່ອຍນີ້ຄືເອົາຄວາມເມດຕາປານີ ເອົາຄວາມກະລຸນາ ແລ້ວເຂົ້າໄປຊ່ອຍກັນເນາະ. ຄັນເຮົາເຮັດນຳກັນຢູ່ແບບນີ້ ມັນຈະມີຄວາມຮັກຄວາມແພງເດ້. ຫຼາຍໆຄົນເຮັດກິດຈະກຳອັນໃດອັນໜຶ່ງ ມັນກະຮູ້ສຶກວ່າມັນເບົາສະບາຍ ເຮັດງ່າຍ ກຸສົນກໍເກີດໄດ້ດີ. ກິດຈະກຳນີ້ຄືກັນເດ້. ອາດຕະມາມາຮອດມື້ທຳອິດ ໂອ້ ກະສາມເຖົ້າສີ່ແກ່ເພິ່ນນີ້ແຫຼະ ລຸຍກັນຢູ່ເດ້. ແຕ່ກະແບ່ງປັນກັນ ເອົ້າ ເຈົ້າອັນນີ້ເດີ ຂ້ອຍອັນນັ້ນເດີ ເພິ່ນວ່າ. ໄອ້ພັດລົມນີ້ນະ ບໍ່ແມ່ນຜູ້ດຽວເດ້ນີ້ ພໍ່ແມ່ອອກເຫັນໄຕ່ຢູ່ນີ້ນະ ບໍ່ແມ່ນຜູ້ດຽວຫາເດ້ນີ້. ຂ້ອຍໜ່ວຍໜຶ່ງ ຂ້ອຍໜ່ວຍໜຶ່ງ ເພິ່ນກໍວ່າກັນຢູ່ເດ້. ແບ່ງປັນດອກໄຟກໍ ເອົ້າ ເຈົ້າເອົາສອງດອກ ຂ້ອຍເອົາສາມດອກ ແບບນີ້ເດ້. ອັນນີ້ເອີ້ນວ່າແບ່ງປັນ ຜູ້ໃດກໍບໍ່ໜັກ ເກີດຄວາມສະໝັກສະໝານສາມັກຄີກັນ ກໍໜ້າອະນຸໂມທະນານຳຍາດໂຍມເນາະ. ເອົາລະ ກັບເຂົ້າມາຫາພຸດທະພົດທີ່ອາດຕະມາຍົກຂຶ້ນມາເວົ້າໃນສ່ວນເບື້ອງຕົ້ນ. ປະທັບພະຍາ ເອກະລັດເຊນະ ສັກຄັດສະ ຂະມະເນນະວາ ສັບພະໂລກາທິປັດເຈນະ ໂສຕາປັດຕິພະລັງວະລັງ. ໂສຕາປັດຕິພະລັງ ແປວ່າໂສດາປັດຕິຜົນ. ຄຳວ່າໂສດາປັດຕິຜົນຄືຄວາມເປັນພະໂສດາບັນນະ ແມ່ນບໍ່ລະ? ຄວາມເປັນພະໂສດາບັນນີ້ ວະລັງ ປະເສີດ. ໂສຕາປັດຕິພະລັງ ວະລັງ ແປວ່າປະເສີດ. ປະທັບພະຍາ ເອກະລັດເຊນະ ກວ່າຄວາມເປັນໃຫຍ່ເປັນເອກໃນແຜ່ນດິນ. ສັກຄັດສະ ຂະມະເນນະວາ ກວ່າການເຂົ້າເຖິງສະຫວັນ. ສັບພະໂລກາທິປັດເຈນະ ກວ່າການເປັນໃຫຍ່ໃນໂລກທັງປວງ. ອາດຈະອະທິບາຍໄປເທື່ອລະຢ່າງ ເທື່ອລະຄຳ. ເຂົ້າໃຈຄຳວ່າໂສດາບັນບໍ່ນີ້? ຮະ? ຜູ້ໃດບໍ່ເຂົ້າໃຈເລີຍວ່າໂສດາບັນ? ເຂົ້າໃຈເບິດແລ້ວ ບໍ່ເວົ້າກໍໄດ້ແມ່ນບໍ່? ແມ່ພອນບອກ ຍິ້ມແບບນີ້ ຍິ້ມບໍ່ແນ່ໃຈວ່າເຂົ້າໃຈຫຼືບໍ່. ໂສຕາປັດຕິ ໂສຕາປັດຕິ ຫຼືວ່າໂສຕາປັນນະ ພາສາບາລີນີ້ນະ ແປວ່າຜູ້ເຂົ້າເຖິງກະແສກ່ອນ. ມັນມາຈາກຄຳວ່າ ໂສຕະ ອາ ປັນນະ ຫຼືວ່າປັດຕິເນາະ. ໂສຕະແປວ່າກະແສ, ປັດຕິແປວ່າເຖິງ ຫຼືປັນນະກໍໄດ້ ແປວ່າເຖິງຄືກັນ. ອາ ຕົວນີ້ແປວ່າກ່ອນ ມາລວມກັນກໍເລີຍກາຍເປັນ ໂສຕາປັນນະ ຫຼື ໂສຕາປັດຕິ ແປວ່າຜູ້ເຂົ້າເຖິງກະແສກ່ອນ. ເອ ກະແສນີ້ຄືຫຍັງລະ? ກະແສນີ້ນະ ກະແສໃນແຕ່ລະທີ່ບໍ່ຄືກັນ ຍາດໂຍມ. ກະແສບາງບ່ອນນີ້ໝາຍເຖິງກິເລດ, ກະແສບາງບ່ອນໝາຍເຖິງນິບພານ, ໝາຍເຖິງອະລິຍະມັກ. ແມ່ຕ້ອຍເຮັດທຳທ່າງົງ. ເຄີຍມີພາມຜູ້ໜຶ່ງ ມານົບຜູ້ໜຶ່ງໄປຖາມພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ ເນາະ, ແມ່ນຫຍັງນໍຂ້ານ້ອຍ ເປັນເຄື່ອງກັ້ນກະແສ? ກະແສນີ້ມັນໄຫຼໄປໃນອາລົມຕ່າງໆ, ແມ່ນຫຍັງເປັນເຄື່ອງກັ້ນກະແສ? ບຸກຄົນປິດກັ້ນກະແສດ້ວຍອີ່ຫຍັງນໍ? ພຸດທະເຈົ້າເລີຍບອກວ່າ ສະຕິເປັນເຄື່ອງກັ້ນກະແສ. ກະແສນັ້ນອັນບຸກຄົນປິດກັ້ນແລ້ວດ້ວຍປັນຍາ. ແມ່ນຫຍັງເອົາປັນຍາໄປປິດກັ້ນກະແສ? ສະແດງວ່າກະແສນັ້ນຄືກິເລດເນາະ. ຄັນສະຕິເກີດຂຶ້ນ ກິເລດຢູ່ບໍ່? ກິເລດຫາຍ ເກີດຂຶ້ນບໍ່ໄດ້ ແມ່ນບໍ່? ເອີ້ນວ່າປິດກັ້ນ. ແຕ່ວ່າແຄ່ມີສະຕິພໍບໍ່? ຕອນນີ້ມີສະຕິບໍ່ ຟັງທຳນີ້? ມີແລ້ວບໍ່? ແຕ່ກິເລດຍັງເຫຼືອຢູ່ບໍ່? ຍັງເຫຼືອ ສະແດງວ່າຍັງບໍ່ພໍ ແຄ່ມີສະຕິນີ້ນະ. ປັນຍາຕ້ອງມາປິດກັ້ນແທ້ໆ ແລະ ປັນຍາທຳມະດາປິດກັ້ນບໍ່ໄດ້ ຕ້ອງມັກຂະປັນຍາ. ມັກຂະປັນຍາກໍຄືໂຕສຳມາທິດຖິໃນອະລິຍະມັກມີອົງແປດນັ້ນແຫຼະ. ຄັນອະລິຍະມັກມີອົງແປດເກີດຂຶ້ນ ໂຕປັນຍານັ້ນແຫຼະຊື່ວ່າໄປປິດເລີຍ. ຄັນຂ້ອຍເກີດຂຶ້ນແລ້ວຂ້ອຍປິດບໍ່ໃຫ້ອອກມາແລ້ວເດ້. ໂສດາປັດຕິມັກເກີດຂຶ້ນ ປິດກັ້ນຫຍັງ? ປິດກັ້ນທິດຖິ ທີ່ເຮົາແບ່ງເປັນສອງຢ່າງ ທິດຖິນີ້ນະ ຄື ສັກກາຍະທິດຖິ ສີລະພັດຕະປະລາມາດ ເປັນຊື່ຂອງມິດສາທິດຖິ. ວິຈິກິດສາ ອິດສາ ຂໍອະໄພ ມັດສະລິຍະ ຖືກປິດກັ້ນໝົດເລີຍ. ກະແສພວກເນີ້ຍ ກິເລດນີ້ຖືກປິດກັ້ນເນາະ. ສະກະທາຄາມິມັກ ອະນາຄາມິມັກ ອະລະຫັດຕະມັກ ກະກັ້ນກະແສໝົດເລີຍ. ສະແດງວ່າກະແສບາງບ່ອນໝາຍເຖິງກິເລດ, ແຕ່ກະແສຢູ່ບ່ອນນີ້ນີ້ນະ ໝາຍເຖິງນິບພານ. ໂສຕາປັນນະນີ້ນະ ຜູ້ເຂົ້າເຖິງກະແສຄືກະແສຂອງພະນິບພານ. ແລະ ຖາມວ່າກະແສຂອງພະນິບພານນີ້ມັນເປັນອາລົມຂອງຫຍັງ? ມັນເປັນອາລົມຂອງອະລິຍະມັກອັນປະກອບດ້ວຍອົງແປດ. ເວົ້າໂດຍຄວາມໝາຍກໍຄື ຜູ້ເຂົ້າເຖິງກະແສຂອງອະລິຍະມັກ ເຂົ້າເຖິງກະແສນິບພານກ່ອນໝູ່ ເອີ້ນວ່າໂສດາບັນ. ພະອະລິຍະບຸກຄົນມີຢູ່ສີ່ຈຳພວກ: ໂສດາບັນ, ສະກະທາຄາມີ, ອະນາຄາມີ ແລະ ອະລະຫັນເນາະ. ໂສດາບັນເປັນລຳດັບທີໜຶ່ງ. ຄັນແມ່ນສະຫຼາດ ຊິນັບຮອດສາມ ຊິນັບຫຍັງກ່ອນ? ສີ່ ສາມ ຊີ້ບໍ ຫຼືຈັ່ງໃດ? ຕ້ອງ ໜຶ່ງ ສອງ ສາມ ສີ່ ແມ່ນບໍ່? ສະແດງວ່າໜຶ່ງຕ້ອງມາກ່ອນ. ພະໂສດາບັນຈຶ່ງເປັນບຸກຄົນຂັ້ນແລກເນາະ, ເປັນບຸກຄົນຂັ້ນແລກ. ໂສດາບັນນີ້ນະ ລະຫຍັງໂສດາບັນ? ເມື່ອກີ້ນີ້ເວົ້າໄປແລ້ວ ສັກກາຍະທິດຖິ, ວິຈິກິດສາ, ສີລະພັດຕະປະລາມາດ, ອິດສາໝູ່ ຫຼືວ່າລິດສະຫຍາຫັ້ນນະ ແລະ ມັດສະລິຍະຄີທີ. ຫ້າຢ່າງນີ້ຈະຫາຍໄປຈາກໃຈຂອງໂສດາບັນ. ມາຈັກຄົນບໍ່ໂສດາບັນມື້ນີ້? ແມ່ຕ້ອຍຫຼືແມ່ວຽງ? ເອົາລົດຫຍັງມາ? ຊິຂໍຊະມື້ນີ້ ຂໍໂສດາບັນຊິກີທີບໍ່ ຈັ່ງວ່ານີ້. ມີຈາຄະອັນປ່ອຍແລ້ວ ຜູ້ໃດແມ່ນໂນລາ ຢູ່ຄອງເຮືອນ ເພິ່ນວ່າ ມີມືອັນຊຸ່ມ ຍິນດີໃນການໃຫ້ປັນ ເປັນຜູ້ຄວນແກ່ການຂໍ ເປັນຜູ້ຈຳແນກແຈກແຈງທຳ ແຈກແຈງທານ ເພິ່ນວ່າ. ຊິຂໍລົດວີໂກ້ເພິ່ນຕິມື້ນີ້. ໃຫ້ຍາກຢູ່ດອກແມ່ໂນລາເນາະ. ສະແດງວ່າໄກເດີ ຍັງໄກຈາກຄວາມເປັນໂສດາບັນຫຼາຍ. ຄັນໂສດາບັນບໍ່ມີແລ້ວ ຄວາມຂີ້ຖີ່ນະ ບໍ່ມີແລ້ວເນາະ, ບໍ່ເຫັນວ່າເປັນໂຕເປັນຕົນ, ບໍ່ສົງໄສອີກແລ້ວວ່ານີ້ແມ່ນທຳຄຳສອນຫຼືບໍ່. ອັນນີ້ໄປຍິນຄູບາອາຈານເທດ ມັນແມ່ນຫຼືບໍ່ແມ່ນນີ້ ຮູ້ຢູ່. ໂອ້ ກໍສະແດງວ່າຍັງໄກຈາກຄຳວ່າໂສດາບັນນັ້ນເນາະ, ຍັງໄກຫຼາຍ ຍັງສົງໄສ. ຍັງໄປລໍອິດສາຜູ້ນີ້ດີກວ່າ ຜູ້ນັ້ນຄັກກວ່າຢູ່ ບໍ່ມີທາງ. ໂສດາບັນບໍ່ມີເດີ ແມ່ໜູຫຼາເດີ. ໄລ່ລຳດັບຂອງພະອະລິຍະເຈົ້າໃຫ້ຟັງກ່ອນ. ອັນນີ້ເອີ້ນວ່າໂສດາບັນແລ້ວເນາະ. ສະກະທາຄາມີບັດນີ້ ຫຼືອີກຊື່ໜຶ່ງເອີ້ນວ່າສະກິທາຄາມີກໍໄດ້. ສະກະທາຄາມີ ຫຼືສະກິທາຄາມີນີ້ ມາຈາກຄຳວ່າ ສະກິງ ເອວະ ອາຄາມີ. ຈື່ເດີ ແມ່ໜູຫຼາເດີ ແຕ່ບໍ່ໄດ້ແປວ່າເທວະດາຄາວດຽວເດີ. ສະກິງ ແປວ່າຄັ້ງໜຶ່ງ, ເອວະ ເທົ່ານັ້ນ, ອາຄາມີ ມາໂດຍປົກກະຕິ. ມາລວມກັນກໍເລີຍແປວ່າ ຜູ້ມາເປັນປົກກະຕິເທື່ອດຽວ ຫຼືມາເທື່ອດຽວເປັນປົກກະຕິ. ແປວ່າຫຍັງ? ຈະກັບມາເກີດເປັນມະນຸດອີກຄັ້ງດຽວ ແລ້ວຈະບັນລຸອະລະຫັນ. ບໍ່ແມ່ນວ່າເປັນເທວະດາຄາວດຽວ ຄືບາງຄົນໄປແປນີ້ ບໍ່ແມ່ນເດ້. ສະກິງ ເອວະ ມີການແປງໂຕນິຄະຫິດຂອງສະກິງຫັ້ນນະ ມາເປັນທະ ເອົາມາບວກກັບສະຫຼະເອ ກໍເລີຍກາຍເປັນສະກິເທວະ ແປວ່າເທື່ອດຽວເທົ່ານັ້ນ. ອາຄາມີກະມີປົກກະຕິມາ ຫຼືມາເປັນປົກກະຕິ. ລະຫຍັງລະ ພະສະກະທາຄາມີເນ່ຍ? ລາຄະ ໂທສະ ໂມຫະ ທີ່ມັນໜັກໜານີ້ນະ ເບົາບາງ. ເຖິງຈະມີກາມລາຄະຢູ່ຄືເກົ່າເດ້ ແຕ່ວ່າຈະບໍ່ໂລບຫຼາຍຄືພວກເຮົາແຫຼະ. ພວກເຮົານີ້ໂລບກໍໂລບເຕັມທີ່ເລີຍ ແຕ່ເພິ່ນມີຢູ່ ແຕ່ຍັງໜ້ອຍເນາະ ຍັງໜ້ອຍ. ໂທສະພວກເຮົາຍັງເຕັມທີ່ ແຕ່ເພິ່ນໜ້ອຍດຽວ. ຍັງມີຢູ່ເດ້ຄວາມໂກດ ແຕ່ບໍ່ຫຼາຍນະ. ໂມຫະ ຄວາມລຸ່ມຫຼົງພວກເຮົາກໍເຕັມທີ່ ແຕ່ເພິ່ນໜ້ອຍດຽວ. ໂສດາບັນກໍຍັງມີຫຼາຍຢູ່ພວກເນີ້ຍ ແຕ່ວ່າພະສະກະທາຄາມີໜ້ອຍລົງ. ເພິ່ນເລີຍເອີ້ນວ່າພະສະກະທາຄາມີ ພະຜູ້ມາສູ່ໂລກນີ້ຄາວດຽວເທົ່ານັ້ນ ແລ້ວຈະປະລິນິບພານເນາະ. ຕໍ່ໄປ ອະນາຄາມີ. ອະນາຄາມີມາຈາກສອງຄຳ, ນະ ແປວ່າບໍ່, ອາຄາມີ ແປວ່າມາໂດຍປົກກະຕິ. ແປງໂຕນະນັ້ນນະ ເປັນອະນະ ເອົາມາບວກກັບສະຫຼະອາ ກໍເປັນອະນາຄາມີ ແປວ່າຜູ້ບໍ່ມາໂດຍປົກກະຕິ. ໄອ້ວ່າຄຳວ່າບໍ່ມານີ້ນະ ບໍ່ມາສູ່ກາມາວະຈອນ, ບໍ່ມາເປັນມະນຸດ, ບໍ່ມາເປັນເທວະດາຊັ້ນກາມອີກແລ້ວ, ໄປສູ່ພົມມະໂລກເທົ່ານັ້ນ ອະນາຄາມີນີ້. ບໍ່ເຄີຍໄດ້ฌານມາກ່ອນ, ແຕ່ກ່ອນຕາຍຕ້ອງໄດ້ ฌານແນ່ນອນ. ເພາະກາມລາຄະພະຍາບາດ ອັນເປັນຊື່ຂອງນິວອນທີ່ຂວາງກັ້ນສະມາທິນີ້ ລະໄດ້ຂາດແລ້ວ. ແຕ່ວ່າບໍ່ຢາກຈະເລີນຊື່ໆ ອັນຕອນຍັງບໍ່ທັນໃກ້ຕາຍຫັ້ນນະ. ແຕ່ຕອນໃກ້ຕາຍຕ້ອງໄດ້ฌານ, ຢ່າງຕ່ຳສຸດຕ້ອງປະຖົມມະฌານ. ຄັນໄດ້ປະຖົມມະฌານກໍຈະໄປເກີດໃນຊັ້ນພົມມະປະລິສັດຊາ, ພົມມະປຸໂຣຫິຕາ ຫຼືມະຫາພົມຕາມສົມຄວນ. ຄັນໄດ້ທຸຕິຍະฌານ, ຕະຕິຍະฌານ ກໍຈະໄປເກີດໃນປະລິດຕະພາ, ອັບປະມານະພາ, ອາພັດສະລາເນາະ. ຄັນໄດ້ຈະຕຸດທະຊານ, ຂໍອະໄພ, ຕະຕິຍະຊານ ໄນຍະພະສູດເດີ, ຈະຕຸດທະຊານ ໄນຍະພະອະພິທຳ ຈະໄປເກີດໃນຊັ້ນສຸພະກິນຫາ. ແຕ່ຖ້າຫາກໄດ້ຈະຕຸດທະຊານ ໄນຍະພະສູດ, ປັນຈະມະຊານ ໄນຍະອະພິທຳ ຈະໄປເກີດໃນສຸດທາວາດ, ອະວິຫາແດ່, ອັດຕະປາແດ່, ສຸທັດສາແດ່, ສຸທັດສີແດ່ ຫຼືອາກະນິດຖາແດ່. ບໍ່ແມ່ນວ່າອະນາຄາມີຈະຕ້ອງໄປສູ່ສຸດທາວາດທັງໝົດ, ບໍ່ແມ່ນເດ້. ອະນາຄາມີທີ່ໄດ້ປັນຈະມະຊານເທົ່ານັ້ນ. ພະສູດເຂົາກໍຈະບອກວ່າໄດ້ຈະຕຸດທະຊານເທົ່ານັ້ນ ຈະໄປສູ່ສຸດທາວາດເນາະ. ຈະເລີນຫຍັງລະແມ່ໂນລາຈັ່ງໄດ້ຊານນີ້? ຈະເລີນພຸດທາ, ຈະເລີນວິປັດສະນາຕໍ່ໄດ້ບັນລຸມັກຜົນນິບພານໄດ້. ອັນນີ້ໃຫ້ເຂົ້າໃຈນຳກັນເດີ ແບບນີ້ເນາະ. ພໍເຂົ້າໃຈບໍ່ ອະນາຄາມີນີ້? ເຂົ້າໃຈແລ້ວເນາະ. ຊັ້ນທີເທົ່າໃດອະນາຄາມີນີ້? ບຸກຄົນຊັ້ນທີສາມ ພະອະລິຍະເຈົ້າຕະເນາະ, ຄວາມເປັນແຫ່ງຜູ້ໄກຈາກອະລິ ຄືກິເລດ, ສັດຕູ, ໄກຈາກສັດຕູ. ສັດຕູຄືຫຍັງລະ? ຄືກິເລດຂອງພວກເຮົານີ້. ສັດຕູຂອງເຮົານີ້ບໍ່ແມ່ນຜູ້ອື່ນເດີ ແມ່ນບໍ່ລະ? ສັດຕູຂອງເຮົາກໍກິເລດທີ່ເກີດຂຶ້ນໃນໃຈເຮົານີ້ແຫຼະ ມັນນຳທຸກນານາປະການມາໃຫ້ເຮົາ ກໍກິເລດນີ້ແຫຼະ. ພະອະລະຫັນຈຶ່ງຊື່ວ່າຜູ້ໄກຈາກກິເລດ. ໄກສ່ຳໃດ? ບໍ່ມີເລີຍ ເອີ້ນວ່າໄກ ບໍ່ມີເລີຍ ໝົດບາດນີ້. ລາຄະ ໂທສະ ໂມຫະ ທີ່ເຮົາເອີ້ນວ່າຮູບລາຄະ ອະຮູບລາຄະນີ້ນະ ຫາຍ. ໂທສະອະນາຄາມີລະແລ້ວ. ມານະ ບາດນີ້ ອຸດທັດຈະ ອະວິດຊາ ກ້ຽງ ບໍ່ມີເຫຼືອ. ນີ້ເອີ້ນວ່າອະລິຍະບຸກຄົນສີ່ປະເພດເນາະ. ແຕ່ເຮົາກຳລັງເວົ້າເຖິງໂສດາບັນຢູ່. ໂສດາບັນກໍຍັງມີຢູ່ສາມປະເພດ. ໜຶ່ງ ເອກະພີຊີ, ສອງ ໂກລັງໂກລະ, ສາມ ສັດຕະຂັດຕຸປະລະມະ. ຄົນກໍເລີຍມັກເວົ້າວ່າເອກພີຊີ ແມ່ນຸລາມັກເວົ້າເອກພີຊີ. ເອກະພີຊີ ແປວ່າມີພືດຫົນດຽວ ມີພືດຫົນດຽວ. ເອກະພີຊີນີ້ ໝາຍເຖິງວ່າຈະເກີດຂຶ້ນອີກຄັ້ງດຽວເທົ່ານັ້ນໃນກາມາວະຈອນ ແລະ ຈະປະລິນິບພານ ເອີ້ນວ່າເອກະພີຊີ. ພີຊີແປວ່າພືດ. ພືດນີ້ປູກຂຶ້ນບໍ່ ພືດນີ້? ນັ້ນແຫຼະ ເຊື້ອ. ຄວາມໝາຍພາສາລາວກໍເຊື້ອ ພາສາໄທເຂົາແປວ່າພືດ ພາສາລາວກໍພືດນຳ ໝາຍເຖິງເຊື້ອ. ເຊື້ອຫຍັງ? ເຊື້ອຂອງການເກີດ. ຍັງມີເຊື້ອຂອງການເກີດໃນກາມາວະຈອນເທື່ອດຽວ ແລະ ຈະປະລິນິບພານ ເອີ້ນວ່າເອກະພີຊີ. ພະໂສດາບັນບາງຄົນນີ້ນະ ສົມມຸດຊະ ແມ່ແຕ້ງບັນລຸໂສດາບັນແລ້ວ ຢູ່ດົນໄປ ຈະເລີນຄຸນນະທຳຕໍ່ ອາດຈະບັນລຸອະລະຫັນເລີຍໃນຊາດນັ້ນກໍມີ. ແບບນີ້ບໍ່ເອີ້ນວ່າເອກະພີຊີເດ້. ແຕ່ບັນລຸໂສດາບັນແລ້ວ ຊາດນັ້ນບໍ່ມີການບັນລຸຕໍ່ ຈະມາເກີດອີກຊາດດຽວເທົ່ານັ້ນແລ້ວ ຈະປະລິນິບພານ. ນີ້ເອີ້ນວ່າເອກະພີຊີເນາະ. ຄຳວ່າຈະປະລິນິບພານກໍຄືຈະບັນລຸອະລະຫັນນັ້ນເອງ. ສອງ ໂກລັງໂກລະ ພາສາບາລີວ່າໂກລັງໂກລະນີ້ມາຈາກກຸລະ ກຸລະ ກຸລະແປວ່າຕະກູນ ກຸລະແປວ່າຕະກູນ ກຸລະ ກຸລະກໍຄືໄປສູ່ຕະກູນ ໄປສູ່ຕະກູນ ຄືຜູ້ມີຕະກູນ ມີຕະກູນ ກໍໝາຍເຖິງການເກີດອີກສອງສາມຄັ້ງ ຈົນຮອດຫົກຄັ້ງ. ຕັ້ງແຕ່ສອງຄັ້ງໄປຮອດຫົກຄັ້ງນີ້ເອີ້ນວ່າໂກລັງໂກລະ, ແຕ່ໃນພຸດທະພົດເພິ່ນຈະວ່າສອງສາມຄັ້ງເນາະ. ໝາຍເຖິງວ່າຈະເກີດໃນກາມາວະຈອນນີ້ນະ, ຈະເກີດເປັນມະນຸດແດ່ ເປັນເທວະດາຊັ້ນກາມແດ່ ຫົກຊັ້ນ, ລວມມະນຸດອີກຊັ້ນໜຶ່ງເປັນເຈັດຊັ້ນນີ້ນະ, ຈະເກີດໃນເຈັດຊັ້ນນີ້ອີກບໍ່ເກີນສອງສາມເທື່ອ ແລະ ຫຼືບໍ່ຮອດຫົກເທື່ອກໍຈະປະລິນິບພານ, ແຕ່ບໍ່ມີເຈັດ ເພິ່ນນີ້ນະ. ເລີຍເອີ້ນວ່າໂກລັງໂກລະ ມາຈາກກຸລະ ຕະກູນນັ້ນແຫຼະ. ພາສາບາລີມີການປ່ຽນແປງໄປຕາມປັດໄຈທີ່ມັນລົງ. ໂອ້ຍ ອັນນີ້ເວົ້າໄປກໍຊິເຈັບຫົວດອກ ພາສາບາລີ. ເບິ່ງຫົວລ້ານໆມານະ ອາດຕະມານີ້ຮຽນບາລີໝົດເລີຍ ຮຽນຈົນຫົວລ້ານ ຮຽນບາລີຫົວລ້ານ ເພິ່ນວ່າ ຮຽນປັດຖານຫົວງອກເນາະ. ສ່ວນສຸດທ້າຍນີ້ລະ ສັດຕະຂັດຕຸປະລະມະ ສັດຕະຂັດຕຸງ ບວກປະລະມະ ສັດຕະຂັດຕຸງແປວ່າເຈັດຄັ້ງ ມາຈາກສັດຕະບວກກະຂັດຕຸງ ພາສາບາລີເນາະ ແປວ່າເຈັດຄັ້ງ. ປະລະມະແປວ່າຢ່າງຍິ່ງ ຢ່າງຍິ່ງ. ເວລາເອົາມາບວກກັນເລີຍ ເອົານິຄະຫິດນະອອກ ແທນທີ່ຈະເປັນຕຸງກາຍເປັນຕຸ ເຮົາກໍເລີຍອ່ານວ່າສັດຕະຂັດຕຸປະລະມະ ແປວ່າຜູ້ມີເຈັດຊາດເປັນຢ່າງຍິ່ງ ຈະບໍ່ມີຊາດທີແປດ. ຄຳວ່າຊາດທີແປດບໍ່ມີນີ້ໝາຍເຖິງກາມາວະຈອນ. ຄັນໄປເກີດໃນພົມມະໂລກ ຍັງມີໂອກາດໄປຕໍ່ໄດ້. ພະອະນາຄາມີຄືກັນເດ້ ບໍ່ແມ່ນເກີດຄັ້ງດຽວແລ້ວປະລິນິບພານເດ້ ອະນາຄາມີນີ້ ໝາຍເຖິງວ່າບໍ່ກັບມາສູ່ກາມາວະຈອນເທົ່ານັ້ນ ແຕ່ໄປເກີດໃນຊັ້ນສຸດທາວາດກໍຍັງເລື່ອນໄປໄດ້. ຊັ້ນສຸດທາວາດມີຈັກຊັ້ນ? ແມ່ສະຫຼາດ ເອົາສົມຊື່ຈັກບາດເບິ່ງດູ. ມີຫ້າຊັ້ນແມ່ນບໍ່? ອະວິຫາ ຊັ້ນແລກນີ້ນະ, ອັດຕະປາ ຊັ້ນທີສອງ, ສຸທັດສາ ຊັ້ນທີສາມ ສຸທັດສີ, ຊັ້ນທີສີ່ ອາກະນິດຖາ, ຊັ້ນທີຫ້າ ສູງສຸດກໍຄືອາກະນິດຖາ. ເພິ່ນກໍເລີຍແບ່ງພະອະນາຄາມີອອກເປັນຫຼາຍອັນຢ່າງເດ້. ອຸປະຫັດຈະບໍ? ອາດຕະມາບໍ່ເວົ້າຫຼາຍເດີ ເວົ້າຜູ້ສຸດທ້າຍເລີຍ. ເຂົາເອີ້ນວ່າ ອຸດຖັງໂສໂຕ ອາກະນິດຖະຄາມີ. ພະອະນາຄາມີຜູ້ມີກະແສຄືອາກະນິດຖາພົບເປັນເບື້ອງສູງ. ໝາຍຄວາມວ່າ ຖ້າຫາກບຸກຄົນໃດບຸກຄົນໜຶ່ງຈະເລີນຄຸນນະທຳ ບັນລຸອະນາຄາມີແລ້ວ ໄດ້ຈະຕຸດຖະຊານໃນພະສູດຫັ້ນນະ ຈະໄປເກີດໃນສຸດທາວາດ. ຫາກເຂົາໄປເກີດໃນອະວິຫາ ແຕ່ບາລະມີຍັງບໍ່ບໍລິບູນ, ຕາຍຈາກອະວິຫາແລ້ວກໍຈະໄປເກີດໃນອາດຕະປາ, ໄປເກີດໃນສຸທັດສາ, ໄປເກີດໃນສຸທັດສີ ແລະ ສູງສຸດຈະໄປເກີດຢູ່ອາກະນິດຖາ, ໄປປະລິນິບພານ, ບັນລຸອະລະຫັນຢູ່ອາກະນິດຖາ ແລະ ຈະປະລິນິບພານ. ແບບນີ້ເອີ້ນວ່າ ອຸດຖັງໂສໂຕ ອາກະນິດຖະຄາມີ. ມີພະອາກະນິດຖາພົບເປັນສູງສຸດ ເປັນທີ່ສຸດນະ. ສະແດງວ່າພະອະນາຄາມີກໍຍັງຕ້ອງເກີດ ເກີດ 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 ຈົນຮອດເກີດໃນສຸດທາວາດຊັ້ນສູງສຸດ ຄືອາກະນິດຖາພົບ ຈັ່ງຄ່ອຍບໍ່ມີການໄປເກີດໃນຊັ້ນອື່ນອີກ, ຈະປະລິນິບພານແນ່ນອນໃນທີ່ນັ້ນເນາະ. ບໍ່ຮູ້ວ່າເວົ້າຫຼາຍເກີນໄປບໍ່, ແຕ່ກໍເວົ້າສູ່ຟັງນະ. ພວກຂ້ານ້ອຍບໍ່ຢາກຮູ້ເລື່ອງພະອະລິຍະເຈົ້າ, ພວກຂ້ານ້ອຍຢາກຮູ້ເລື່ອງໝາບັກຕູບ. ຄັນຢາກຮູ້ເລື່ອງນັ້ນກໍຕ້ອງໄປຖາມຄົນລ້ຽງໝາບັກຕູບເນາະ. ແຕ່ວ່າເຮົາເວົ້າເລື່ອງຂອງທຳມະ ມັນກໍເລີຍຕ້ອງມີຂັ້ນຕອນການເປັນໄປແບບນີ້ແຫຼະ. ເລົ່າສູ່ຟັງ, ຈຳແນກສູ່ຟັງ. ອ້າວ ກັບມາຫາໂສດາບັນຂອງເຮົາຄືເກົ່າບັດນີ້. ອາດຕະມາເຄີຍຟັງທຳມະຂອງຄູບາອາຈານຫຼາຍອົງ ເພິ່ນມັກເທດ. ຄວາມເປັນໂສດາບັນມີຫຼາຍໄນຍະເດ້, ມີ 40 ກວ່າໄນຍະ, 50 ໄນຍະກໍວ່າໄປ. ເຮົາບໍ່ໄດ້ແນວໜຶ່ງ ເຮົາກໍໄດ້ແນວໜຶ່ງ. ນີ້ກໍເຂົ້າແລ້ວເດ້ນີ້, ເຂົ້າອົງຂອງໂສດາບັນແລ້ວເດ້ ເພິ່ນວ່າ. ມີຄູບາອາຈານບາງອົງດັງຊ້ຳບັດນີ້, ພະໂສດາບັນຍັງດື່ມເຫຼົ້າໄດ້. ພະພຸດທະເຈົ້າບອກໃຫ້ເອົາສຳມາວາຈາມາແທນ ເພິ່ນວ່າ. ພະພຸດທະເຈົ້າບໍ່ເຄີຍເວົ້າຈັກເທື່ອ, ແຕ່ເພິ່ນບອກວ່າພະພຸດທະເຈົ້າເວົ້າ. ຕົກລົງຜູ້ໃດເວົ້າບັດນີ້? ເພິ່ນເວົ້າ, ແຕ່ເພິ່ນເວົ້າ ພະພຸດທະເຈົ້າເວົ້າ. ເພິ່ນເວົ້າຖືກຫຼືບໍ່ຖືກ? ບໍ່ຖືກ. ເມື່ອບໍ່ຖືກ ກ່າວໂຕ້ບໍ່ນີ້? ແມ່ອອກໂນລາເອົາຕາມບໍ່? ບໍ່ເອົາຈັ່ງໃດ? ເພິ່ນນັ້ນເປັນຄົນດັງບັດນີ້, ເອົາເຮັດຈັ່ງໃດລະບັດນີ້? ໜ້າເຊື່ອຖືອີກຕ່າງຫາກເນາະ. ຄັນຊັ້ນບໍ່ມີດອກເດີ, ບໍ່ມີ. ມີຢູ່ທີ່ເພິ່ນເວົ້າເລື່ອງກອງກຳມະບົດ ຕອນໃດກໍຕາມໃນພະສູດຫັ້ນນະ, ທີ່ເພິ່ນບໍ່ເວົ້າເລື່ອງສຸລາເຂົ້າມາໃນອະກຸສົນ, ເພິ່ນມຸ່ງເອົາກຳມະບົດ, ຢາກສະແດງກຳມະບົດແລ້ວບໍ່ກ່າວ, ແຕ່ບໍ່ໄດ້ໝາຍຄວາມວ່າການດື່ມສຸລານັ້ນຍັງເຮັດໄດ້, ບໍ່ໄດ້ໝາຍຄວາມວ່າແນວນັ້ນເດ້. ເພິ່ນມຸ່ງສະແດງກຳມະບົດ. ຄັນຜູ້ໃດເຄີຍອ່ານພະສູດຫຼາຍໆສູດຈະເຫັນເລີຍ, ຢ່າງເຊັ່ນໃນພະສູດສູດໜຶ່ງເນາະ, ໃນວິປັດຕິສູດ ພະພຸດທະເຈົ້າບອກວ່າ ຄວາມວິບັດສາມຢ່າງ. ສາມຢ່າງມີຫຍັງແດ່? ໜຶ່ງ ສີນວິບັດ, ສອງ ຈິດວິບັດ, ສາມ ທິດຖິວິບັດ. ພິກຂຸທັງຫຼາຍ, ສີນວິບັດເປັນຈັ່ງໃດ? ບຸກຄົນບາງຄົນໃນໂລກນີ້ມັກຂ້າສັດ, ມັກລັກຊັບ, ມັກປະພຶດຜິດໃນກາມ, ມັກເວົ້າຕົວະ, ມັກເວົ້າສໍ່ສຽດ, ມັກເວົ້າຄຳຫຍາບ, ມັກເວົ້າເພ້ອເຈີ້ເຫຼວໄຫຼ. ນີ້ແຫຼະ ພິກຂຸທັງຫຼາຍ ຮຽກວ່າສີນວິບັດ. ອາດຕະມາຈະບໍ່ເວົ້າໃຫ້ຈົບເດີ. ຢາກຊີ້ໃຫ້ເຫັນບ່ອນສີນນີ້. ບໍ່ມີຂໍ້ສຸລາແມ່ນບໍ່ລະ? ສະແດງວ່າດື່ມສຸລາແລ້ວສີນບໍ່ວິບັດບໍ? ກໍວິບັດນັ້ນແຫຼະ, ແຕ່ວ່າໃນສູດນີ້ຕ້ອງການຈະສະແດງກຳມະບົດ, ບໍ່ຕ້ອງການສະແດງສີນຫ້າ, ກໍເລີຍຕັດຂໍ້ສຸລາອອກໄປ. ເປັນຫຍັງພະພຸດທະເຈົ້າຄືບໍ່ເວົ້າໃຫ້ໝົດ? ຄົນຟັງຂ້ອຍມັກແນວນີ້, ອັດທະຍາໄສເຂົາແບບນີ້, ເຂົາຟັງແລ້ວເຂົາຈະໄດ້ປະໂຫຍດ. ແບບນີ້ໄດ໋ແມ່ນບໍ່ລະເນາະ? ຄັນຊັ້ນໂສດາບັນຍັງດື່ມນ້ຳເມົາບໍ່ລະ? ບໍ່ມີທາງ. ພະໂສດາບັນບໍ່ມີການດື່ມນ້ຳເມົາແລ້ວ ໂດຍປະການທັງປວງ ຍາດໂຍມ. ພະພຸດທະເຈົ້າຈຶ່ງບອກວ່າ ສາວົກຂອງເຮົານີ້ນະ ເໝືອນກັບນ້ຳໃນມະຫາສະໝຸດ ທີ່ບໍ່ເຄີຍລົ້ນຝັ່ງ. ນ້ຳມະຫາສະໝຸດບໍ່ເຄີຍລົ້ນຝັ່ງສັນໃດ, ສາວົກຂອງເຮົາຕະຖາຄົດກໍຈະບໍ່ເລາະລ່ວງສິກຂາບົດທີ່ເຮົາບັນຍັດແລ້ວ ແມ້ເພາະເຫດແຫ່ງຊີວິດ ເພິ່ນວ່າ. ໃຫ້ຕາຍກໍບໍ່ກິນແລ້ວ ອັນເຫຼົ້າໃຫ້ມັນຜິດສີນນະນະ, ໃຫ້ຜິດສີນ ບໍ່ມີ. ບໍ່ ເພິ່ນຊິເວົ້າບໍ? ສີນບໍ່ຂາດ ບໍ່ທະລຸ ບໍ່ດ່າງ ບໍ່ພ້ອຍ ເປັນໄທ ແມ່ນບໍ່? ເກື້ອກູນແກ່ສະມາທິ ອັນວິນຍູຊົນສັນລະເສີນ ເກື້ອກູນແກ່ສະມາທິ. ຄຳວ່າບໍ່ຂາດ ບໍ່ທະລຸ ບໍ່ດ່າງ ບໍ່ພ້ອຍ ເປັນຈັ່ງໃດ? ດື່ມໄດ້ຊີ້ບໍ? ບໍ່ແມ່ນເນາະ. ຄັນຊັ້ນໃຫ້ປ່ຽນເດີພວກເຮົາເດີ. ຄັນເຄີຍຟັງມາກະຕ້ອງເຂົ້າໃຈວ່ານັ້ນເປັນພຽງຄວາມເຫັນສ່ວນໂຕຂອງເພິ່ນ, ບໍ່ໄດ້ແມ່ນພຸດທະພົດ, ບໍ່ໄດ້ແມ່ນພະພຸດທະເຈົ້າເວົ້ານະ. ໂສດາບັນຈຶ່ງລະສັງໂຍດເທົ່ານັ້ນ. ອາຈານບໍ່ລະສັງໂຍດໄດ້ບໍ່? ລະກິເລດຢ່າງອື່ນໄດ້ບໍ່? ໄອ້ຄຳວ່າສັງໂຍດກໍຄືກິເລດນັ້ນແຫຼະ, ຕ່າງແຕ່ວ່າເອີ້ນຊື່ໃຫ້ຊື່ໆ. ຜູ້ນີ້ມັກສັງໂຍດ ຂ້ອຍວ່າສັງໂຍດ, ຜູ້ນີ້ມັກອຸປາທານ ຂ້ອຍວ່າອຸປາທານ, ຜູ້ນີ້ມັກອາສະວະ ຂ້ອຍເວົ້າອາສະວະ, ຜູ້ນີ້ມັກນິວອນ ຂ້ອຍວ່ານິວອນ, ຜູ້ນີ້ມັກອະນຸໄສ ຂ້ອຍວ່າອະນຸໄສ, ຜູ້ນີ້ມັກໂອຄະ ຂ້ອຍວ່າໂອຄະ. ເບິ່ງດູນີ້ ຜູ້ນີ້ມັກໂຍຄະ ຂ້ອຍວ່າໂຍຄະ. ຄັນຜູ້ໃດມາຟັງມື້ເຊົ້ານີ້ ເວົ້າໃຫ້ຟັງແລ້ວ ໂຍຄະສີ່ແມ່ນບໍ່? ແລ້ວແຕ່ພະພຸດທະເຈົ້ານີ້ ພະພຸດທະເຈົ້າເລີຍໄດ້ຂະໜານພະນາມວ່າເປັນພະຄະວາ ຜູ້ຈຳແນກແຈກແຈງທຳສັ່ງສອນສັດ. ບໍ່ໄດ້ເອົາແນວດຽວໄປສອນດະ ບໍ່ແມ່ນ. ບໍ່ຄືພວກເຮົາເດ້ນີ້ ອາຈານນີ້ແນວດຽວສອນດະເລີຍ. ແຕ່ພະພຸດທະເຈົ້ານີ້ ຜູ້ນີ້ເໝາະອັນນີ້ ຫຍິບໃຫ້ເທົ່ານີ້, ຜູ້ນັ້ນມັກອັນນັ້ນ ຫຍິບໃຫ້ສ່ຳນັ້ນ, ຕົງຕໍ່ອັດທະຍາໄສຂອງເຂົາເນາະ. ສະນັ້ນເນາະ ໂສດາບັນສາລະກໍຄືການລະກິເລດ, ແຕ່ກິເລດທີ່ພວກເຮົາມັກຄຸ້ນຫູມັກໄດ້ຟັງກໍຄືລະສັງໂຍດສາມ, ສັງໂຍດເບື້ອງຕ່ຳສາມ ຄືຫຍັງແດ່? ສັກກາຍະທິດຖິ ວິຈິກິດສາ ສີລັບພັດຕະປະລາມາດ. ສັກກາຍະທິດຖິຄືຫຍັງ? ຄວາມເຫັນວ່າເປັນໂຕເປັນຕົນ, ເຫັນວ່າຮູບຂອງເຮົາເປັນເຮົາ, ເຮົາເປັນຮູບເປັນຕົ້ນ. ແນວນີ້ເອີ້ນວ່າສັກກາຍະທິດຖິ. ແມ້ເວທະນາ ສັນຍາ ສັງຂານ ວິນຍານ ກໍຄືກັນ, ເຫັນວ່າຂັນຫ້າເປັນເຮົາ, ເຮົາເປັນຂັນຫ້າເປັນຕົ້ນນີ້. ພະໂສດາບັນບໍ່ມີແລ້ວ, ເຫັນເປັນພຽງຮູບພຽງນາມແລ້ວເນາະ. ວິຈິກິດສານີ້ລະ ລັງເລສົງໄສ, ພະພຸດທະເຈົ້າມີແທ້ບໍ່? ພະພຸດທະເຈົ້າເປັນແບບນີ້ແບບນັ້ນແທ້ບໍ່? ບໍ່ມີ ແມ່ນບໍ່ລະ? ພະທຳເດ ນຳອອກຈາກທຸກໄດ້ແທ້ບໍ່? ພະສົງປະຕິບັດດີບັດຊອບ ໃຫ້ທານແລ້ວໄດ້ອານິສົງຫຼາຍແທ້ບໍ່? ບໍ່ມີ, ບໍ່ມີຄວາມສົງໄສ. ປະຕິດຈະສະມຸບາດ ບໍ່ມີຄວາມລັງເລສົງໄສແລ້ວ. ເຫັນບໍ່ ຕອນພະອານົນໄປເວົ້າກັບພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ປະຕິດຈະສະມຸບາດນີ້ມັນຄືຕື້ນແທ້ຂ້ານ້ອຍ. ອັນນີ້ເວົ້າສຳນວນພາສາບ້ານເຮົາເດີ. ພະພຸດທະເຈົ້າເວົ້າໃຫ້ພະອານົນ, ອານົນ ເຈົ້າຢ່າເວົ້າແບບນັ້ນ. ເຈົ້າຢ່າຄິດວ່າປະຕິດຈະສະມຸບາດນີ້ມັນຕື້ນນະ. ຕື້ນຈັ່ງໃດ ພະພຸດທະເຈົ້າຈົນບໍ່ຢາກສະແດງທຳອະ, ໃຫ້ຄວາມມັນລຶກເຊິ່ງໂພດຫັ້ນນະ. ຫາກເຈົ້າບໍ່ໄດ້ໄນຍະຈາກຕະຖາຄົດນີ້ນະ, ເຈົ້າບໍ່ສາມາດຍັງລົງເຊິ່ງອັດແຫ່ງປະຕິດຈະສະມຸບາດໄດ້ດອກ ເພິ່ນວ່າ. ເຈົ້າບັນລຸເປັນພະໂສດາບັນກໍແມ່ນແລ້ວ ມັນກໍຕື້ນເລີຍເວີຍເຈົ້າວ່າ. ເຈົ້າຊ່ຳຊອງໃນປະຕິດຈະສະມຸບາດ, ເຈົ້າກໍເວົ້າໄດ້ ເພິ່ນວ່າ. ນີ້ເພິ່ນກໍເວົ້າແບບນີ້ເນາະ. ຄວາມລັງເລສົງໄສໃນປະຕິດຈະສະມຸບາດກໍບໍ່ມີໃນພະໂສດາບັນ. ຄັນໄປຖາມພະໂສດາບັນ ອະວິຊຊາແມ່ນຫຍັງ ກໍຍັງບໍ່ເຂົ້າໃຕ້ອອກເໜືອ, ສັງຂານແມ່ນຫຍັງ ກໍຍັງບໍ່ເຂົ້າໃຕ້ອອກເໜືອ, ກໍຖືວ່າຫ່າງໄກຢູ່ເດ້, ຫ່າງໄກຢູ່ເນາະ. ສຸດທ້າຍແມ່ນຫຍັງ? ສີລັບພັດຕະປະລາມາດ. ອັນນີ້ສຳຄັນຂະໜາດເລີຍ ອັນນີ້ ໄອ້ສີລັບພັດຕະປະລາມາດນີ້. ມີຄູບາອາຈານບາງອົງຈົນເວົ້າວ່າ ຢ່າໄປຮັກສາສິນເຄັ່ງຄັດຫຼາຍໃດ໋ ເປັນສີລັບພັດຕະປະລາມາດໃດ໋. ພຸ້ນນະ ເບິ່ງດູຫັ້ນນະ ເວົ້າໄດ້ຂະໜາດນັ້ນນະ. ບໍ່ເຂົ້າໃຈຄຳວ່າສີລັບພັດຕະປະລາມາດ. ສີລະ ແປວ່າຄວາມເປັນປົກກະຕິ, ວັດຕະ ແປວ່າຄວາມປະພຶດ. ມີການແປງວັດຕະເປັນພັດຕະ. ເອົາມາບວກກັບສີລະ ຊ້ອນພະເຂົ້າມາຕົວໜຶ່ງ ກາຍເປັນສີລັບພັດຕະ ແປວ່າຄວາມເປັນປົກກະຕິ ແລະ ຄວາມປະພຶດ. ປະລາມາສະ ແປວ່າລູບຄຳ. ຄຳວ່າລູບຄຳຄືບໍ່ຮູ້ໃຕ້ບໍ່ຮູ້ເໜືອ, ຄືພວກເຮົາລູບຄຳປະເພນີນີ້ນະ ເຮັດກັນມາ. ເປັນຫຍັງຈຶ່ງເຮັດ? ບໍ່ຮູ້ ພໍ່ແມ່ພາເຮັດ, ບໍ່ຮູ້ ພໍ່ແມ່ພາເຮັດ. ໄອ້ແບບນີ້ເອີ້ນວ່າລູບຄຳເນາະ. ຄວາມລູບຄຳສິນພົດກໍຄືບໍ່ເຂົ້າໃຈ ແມ່ນສະຫຼາດ ບໍ່ເຂົ້າໃຈໃນຂໍ້ປະພຶດ, ຖືເອົາຂໍ້ປະພຶດທີ່ບໍ່ໄດ້ເປັນໄປເພື່ອສະຫວັນນິບພານອີ່ຫຍັງເລີຍ ວ່ານີ້ເປັນໄປເພື່ອນິບພານ. ຢ່າງເຊັ່ນສະໄໝພຸດທະການນີ້ນະ ມີຄົນສອງຄົນ ນັກບວດນອກສາສະໜາເຂົ້າໄປຫາພະພຸດທະເຈົ້າແມ່ນບໍ່? ຜູ້ໜຶ່ງ ຖືຂໍ້ວັດເໝືອນງົວ, ຜູ້ໜຶ່ງຖືຂໍ້ວັດເໝືອນໝາ. ໝາມັນເຮັດຈັ່ງໃດ? ກ່ອນຈະມັນກິນນ້ຳນີ້ ໝາເອົາຈອກໄປຕັກສົດບໍ? ຈັ່ງໃດ? ລີ້ນເລຍແລັບ ແລັບ ແລັບເອົາ. ອົງນີ້ກໍເຮັດແບບນັ້ນ. ໝານີ້ມັນອານາຈັກມັນ, ມັນຢາກບອກວ່າແຖວນີ້ເປັນອານາຈັກມັນ, ມັນເຮັດຈັ່ງໃດ? ຕີນເພຍເລີຍ ແມ່ນບໍ່? ອົງນີ້ກໍເຮັດແບບນັ້ນ. ໝາມັນຖ່າຍຈັ່ງໃດ? ໝາເວລາຖ່າຍເບົາ ງາຂາຂ້າງໜຶ່ງແລ້ວກໍຖ່າຍ. ອົງນີ້ກໍເຮັດແນວນັ້ນແລ້ວ. ນອນກາງຂີ້ດິນ ເອົາປາກກິນອາຫານເໝືອນໝາທຸກຢ່າງເລີຍ. ອີກອົງໜຶ່ງບັດນີ້ ໄປປະພຶດເໝືອນກັບງົວ. ງົວກິນແບບໃດ? ງົວແນວດຽວກັບໝານັ້ນແຫຼະ ແມ່ນບໍ່? ນອນເກືອກຢູ່ກອງອຸດຈາລະມັນຫັ້ນແຫຼະ. ເຮັດຕາມເບິດເລີຍ. ໄປຖາມພະພຸດທະເຈົ້າ, ພວກຂ້ານ້ອຍເຮັດແບບນີ້ຈະໄປສະຫວັນຊັ້ນໃດ? ເພິ່ນວ່າ ບໍ່ຕ້ອງຖາມ, ພະພຸດທະເຈົ້າກໍບອກ ຕອບແດ່. ຜູ້ໃດເຮັດໃຫ້ສົມບູນ ຕາຍແລ້ວຈະໄປເກີດເປັນໝາ ປະພຶດເໝືອນໝານີ້ນະ. ຜູ້ໃດເຮັດໃຫ້ສົມບູນ ປະພຶດເໝືອນງົວ ຈະຕາຍແລ້ວຈະໄປເກີດເປັນງົວ. ແຕ່ຫາກເຮັດບໍ່ສົມບູນ ຕາຍໄປແລ້ວຈະເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ພໍເຮັດຈົນເປັນອັດຕະຍາໄສແລ້ວ ມັນກໍນ້ອມໃຈຫາແຕ່ໝາ, ມັນຊິໄປໃສ? ມັນກໍໄປເປັນໝາ ແມ່ນບໍ່? ໄຫ້ເລີຍ ໄຫ້ເລີຍ. ປະພຶດມາຕັ້ງດົນ ຖືກຫຼອກມາຕັ້ງດົນ. ໄອ້ແບບນີ້ເອີ້ນວ່າສີລັບພະຕະປະລາມາດ, ລູບຄຳສິນພົດ, ປະພຶດແບບໝາ, ປະພຶດແບບງົວ ເປັນຕົ້ນ. ເຫັນບໍ່? ພວກເຂົາໄປຍ່າງໄຟຫັ້ນນະ ຂຶ້ນເທິງໜາມ ເອົາໜາມນອນ, ບາງຄົນກໍຍົກແຂນຊີ້ຂຶ້ນເທິງຟ້າ ບໍ່ເອົາລົງຕະຫຼອດຊີວິດ ຈັ່ງຊີ້ເປັນຕົ້ນນີ້. ອັນນີ້ເອີ້ນວ່າສີລັບພະຕະປະລາມາດ ທໍລະມານຕົນ. ມີໂຍມຄົນໜຶ່ງມາຖາມອາຈານ, ອາຈານ ສັນເຂົ້າຄາບດຽວນີ້ ມັນບໍ່ແມ່ນການທໍລະມານຕົນບໍອາຈານ? ເພິ່ນວ່າ. ແຕ່ຄວາມຈິງແລ້ວນະ ເພິ່ນບໍ່ເຂົ້າໃຈເນາະ, ຄິດວ່າເອົາໃຫ້ຕົວເອງອົດໜ້ອຍໜຶ່ງລະ ເປັນສີລັບພະຕະປະລາມາດ ເປັນການທໍລະມານຕົນ, ມັນບໍ່ແມ່ນເນາະ, ເປັນການບໍ່ຕາມໃຈຕົນຕ່າງຫາກ. ໃນການບໍລິໂພກຄາບດຽວນີ້ ຄັນຕາມໃຈຕັນຫາ ມັນຢາກກິນມື້ລະແປດລອບພຸ້ນແຫຼະເນາະ ແມ່ນສະຫຼາດເນາະ, ດຽວກໍຢາກ ດຽວກໍຢາກ ດຽວກໍຢາກຢູ່. ອັນນີ້ເອີ້ນເປັນການທໍລະມານຕົນ, ແຕ່ບໍ່ແມ່ນທໍລະມານແບບນັກບວດນອກສາສະໜາເຮັດ, ຄືບໍ່ເຮັດໃຫ້ລຳບາກເກີນໄປ. ຄັນສີ່ຫ້າມື້ ອາທິດໜຶ່ງກໍບໍ່ບໍລິໂພກເທື່ອໜຶ່ງ, ນີ້ທໍລະມານຕົນເນາະ. ອັນມື້ລະຄາບນີ້ຢູ່ໄດ້ສະບາຍ, ມື້ລະຄາບນີ້ນະ. ຄັນເກີນກວ່າຫັ້ນລະມັນຢາກໜັກແຫຼະ, ຢາກເມົາອາຫານເນາະ. ເຂົ້າໃຈບໍ່ບັດນີ້ ສີລັບພະຕະປະລາມາດນະ? ຢ່າໄປເວົ້ານຳເຂົາເດີ ບັດນີ້ວ່າຖືສິນເຄັ່ງຄັດລະເປັນສີລັບພະຕະປະລາມາດນະ. ພະພຸດທະເຈົ້າບອກໄວ້ແລ້ວ ມັດຊິມາປະຕິປະທາຄືຫຍັງ? ອະລິຍະມັກມີອົງແປດ ແມ່ນບໍ່? ອະລິຍະມັກມີອົງແປດນີ້ຄືຫຍັງພວກນີ້? ສີນ ສະມາທິ ປັນຍາ. ການຖືສິນຢ່າງເຄັ່ງຄັດນັ້ນແຫຼະເອີ້ນວ່າກຳລັງດຳເນີນຕາມອະລິຍະມັກມັດຊິມາຢ່າງສົມບູນ. ຄັນຖືສິນບໍ່ເຄັ່ງຄັດບໍ່ສົມບູນ ອະລິຍະມັກມັນຈະສົມບູນໄດ້ບ່ອນໃດ? ແມ່ນບໍ່ລະ? ເນາະ ອັນນີ້ເວົ້າສູ່ຟັງແບບນີ້. ນີ້ເອີ້ນວ່າສີລັບພະຕະປະລາມາດ ພະໂສດາບັນລະໄດ້. ແຕ່ມາໃນທີ່ອື່ນເພິ່ນກໍບອກໄວ້ວ່າ ແມ້ແຕ່ຄວາມອິດສາ ລິດສະຫຍາໝູ່ ໂສດາບັນກໍລະໄດ້. ແມ້ມັດສະລິຍະ ຄວາມຂີ້ຖີ່ ໂສດາບັນກໍລະໄດ້. ເພິ່ນຈຶ່ງເວົ້າໄວ້ໃນພະສູດນະ ມີຈາຄະອັນປ່ອຍແລ້ວ ມີມືອັນຊຸ່ມ ຄວນແກ່ການຂໍ ຍິນດີໃນການໃຫ້ ໃນການຈຳແນກແຈກແຈງທານ. ໄອ້ຄຳນີ້ໝາຍເຖິງຫຍັງ ມີມືຊຸ່ມອະ? ແມ່ນໃດ ມີມືຊຸ່ມແຊ່ນ້ຳໄວ້ຕະຫຼອດບໍ່ມືນີ້? ບໍ່, ລ້າງຢູ່ສະເໝີ. ເໝືອນກັບຄົນທີ່ລ້າງມືຢູ່ຕະຫຼອດ, ລ້າງມືຢູ່ຕະຫຼອດ ແລະ ສາມາດຫຍິບຈັບໃຫ້ໝູ່ໄດ້ຕະຫຼອດເນາະ. ຄັນຄົນມືເປື້ອນນີ້ກໍບໍ່ຢາກຫຍິບຈັບອີ່ຫຍັງປານໃດແມ່ນບໍ່? ຄັນມີມືສະອາດລ້າງຢູ່ສະເໝີ ກໍສາມາດຫຍິບຈັບໃຫ້ໄດ້ຕະຫຼອດ. ເພິ່ນອຸປະມາຊື່ໆ, ເຖິງແມ່ນຄົນ 10 ມື້ກໍບໍ່ລ້າງມືເທື່ອໜຶ່ງກໍຕາມ, ແຕ່ວ່າຍິນດີໃນການໃຫ້ຕະຫຼອດ, ເອີ້ນວ່າມີມືອັນຊຸ່ມ. ມີຝ່າມືອັນຊຸ່ມຄືເປັນແນວນີ້ ກໍໝາຍເຖິງລະຄວາມຂີ້ຖີ່ໄດ້ໝົດແລ້ວ, ມີຫຍັງກໍໃຫ້ໄດ້. ນີ້ເອີ້ນວ່າການລະກິເລດຂອງໂສດາບັນ. ຖາມວ່າລະຫ້າຢ່າງນີ້ແລ້ວເປັນແນວໃດລະບັດນີ້? ລະຫ້າຢ່າງນີ້ໄດ້ຊື່ວ່າລະອະບາຍ ທຸກຄະຕິ ວິນິບາດ ນະລົກໄດ້ແລ້ວ, ບໍ່ໄປແລ້ວນະລົກນີ້. ໂລ່ງແລ້ວແມ່ນບໍ່ລະ? ບໍ່ມີ ບໍ່ມີເລີຍ ຫົນທາງໄປນະລົກປິດ. ກຳເນີດເດຍລະສານບໍ່ໄປອີກແລ້ວ ເປດວິໄສ ອະສຸລະກາຍບໍ່ໄປອີກແລ້ວ. ເຖິງເກີດໃນມະນຸດກໍເກີດໃນຕະກູນສູງ ບໍ່ເປັນຄົນຕ່ຳຕ້ອຍແລ້ວ ແບບນີ້ໃດ໋ ເອີ້ນວ່າໂສດາບັນ. ເປັນຫຍັງໃນຄາຖາທີ່ອາຈານຍົກມາ ພະພຸດທະເຈົ້າຈຶ່ງບອກວ່າ ປະທັບພະຍາເອກະລັດເຊນະ ໂສຕາປະຕິພະລັງວະລັງ. ໂສດາບັນປະເສີດກວ່າການເປັນໃຫຍ່ໃນແຜ່ນດິນ ເປັນເອກໃນແຜ່ນດິນ. ແມ່ນຜູ້ໃດເປັນເອກໃນແຜ່ນດິນ? ພະລາຊາ ພະເຈົ້າຈັກກະພັດ. ພະເຈົ້າຈັກກະພັດນີ້ຄອບຄອງໂລກໝົດເລີຍ ບໍ່ໄດ້ຕໍ່ຕີກັບໃຜ. ພະເຈົ້າຈັກກະພັດນີ້ນະ ແມ່ນບໍ່ລະ? ຂຶ້ນກົງຈັກແກ້ວຂອງເພິ່ນໄປຮອດບ່ອນໃດ ພະລາຊາຕາມຫົວເມືອງໃນນັ້ນຍອມສະຫຍົບ ຍົກລາຊະສົມບັດໃຫ້ ສະຫວາມິພັກໝົດ. ບໍ່ຕ້ອງຂ້າ ບໍ່ຕ້ອງຕີ ບໍ່ຕ້ອງຂົ່ມ ບໍ່ຕ້ອງເຮງໃຜເລີຍ. ດີບໍ່ແບບນີ້? ເພິ່ນເລີຍບອກວ່າ ພະລາຊາຜູ້ຊົງທຳ ຄືທຳມິກະລາຊາ ກໍໝາຍເຖິງພະເຈົ້າຈັກກະພັດຜູ້ນີ້. ຜູ້ນີ້ນີ້ຊົງທຳທີ່ສຸດເລີຍ ຜູ້ນີ້ ສິນຫ້າດີ ສັ່ງສອນໃຫ້ຄົນຖືສິນຫ້າພ້ອມ. ຊາວບ້ານຊາວເມືອງສະໄໝນັ້ນ ມີພະເຈົ້າຈັກກະພັດນີ້ເໝືອນມີພະພຸດທະເຈົ້າອົງໜຶ່ງພຸ້ນແຫຼະ ຕ່າງແຕ່ວ່າບໍ່ສາມາດສອນເລື່ອງອື່ນໄດ້ ສາມາດສອນໃຫ້ເຂົາຮັກສາສິນຫ້າອີ່ຫຍັງໄດ້ເປັນຕົ້ນນີ້. ແຕ່ວ່າພະເຈົ້າຈັກກະພັດນີ້ນະ ຕາຍໄປແລ້ວຍັງໄປສູ່ສະຫວັນໄດ໋ ຕາຍໄປແລ້ວຕ້ອງໄປດາວະດຶງເດ້ ພະເຈົ້າຈັກກະພັດນີ້ໄດ໋. ຕາຍໄປແລ້ວຈະໄປພຸ້ນ ບໍ່ໄປນະລົກແນ່ນອນ ພະເຈົ້າຈັກກະພັດ ສະເພາະຊາດນັ້ນເດ້. ແຕ່ຫຼັງຈາກໄປສະຫວັນແລ້ວ ຍັງໄປນະລົກໄດ້ ແມ່ນສະຫຼາດ ຍັງໄປນະລົກໄດ້. ປະເສີດຫຼືຍັງສ່ຳນີ້? ຍັງເນາະ ໂສດາບັນບໍ່ໄປນະລົກແລ້ວເດ້ ບໍ່ໄປກຳເນີດເດຍລະສານ ເປດວິໄສ ອະສຸລະກາຍແລ້ວ. ພະລາຊາບ້ານນ້ອຍເມືອງໃຫຍ່ບໍ່ຕ້ອງເວົ້າຮອດດອກ ມີຊັບສົມບັດເຕັມບ້ານເຕັມເມືອງກໍຕາມ ເປັນໃຫຍ່ກວ່າຄົນທັງແຜ່ນດິນກໍຕາມ ແຕ່ວ່າຍັງຜິດສິນໄດ້ແມ່ນບໍ່? ພະລາຊານີ້ຍັງເຮັດສິ່ງທີ່ບໍ່ດີຕ່າງໆໄດ້ ກໍຍັງໄປອະບາຍໄດ້ທັງໝົດ. ປະເສີດເທົ່າໂສດາບັນບໍ່ບາດນີ້? ອ້າວ ສົມມຸດໃຫ້ພໍ່ອອກສາຍຄຳເລີຍ ມື້ອື່ນນີ້ສົມມຸດເຂົາແຕ່ງຕັ້ງເປັນປະທານາທິບໍດີ ສົມມຸດຫັ້ນນະ ເຂົາແຕ່ງຕັ້ງໃຫ້ເລີຍ ໃຫ້ເຈົ້າຢູ່ໃນໂລກນີ້ອີກລ້ານປີ ເຈົ້າສະເຫວີຍສຸກໃນຕຳແໜ່ງປະທານາທິບໍດີລ້ານປີ ຫຼັງຈາກນັ້ນເຈົ້າໄປນະລົກ ເອົາບໍ່? ແມ່ນບໍ່ລະ? ອ້າວ ໃຫ້ເຈົ້າເປັນໂສດາບັນ ແຕ່ໃຫ້ເຈົ້າຢູ່ມື້ດຽວ ເອົາບໍ່? ດີກວ່າບໍ່ລະບາດນີ້? ດີກວ່າ. ເປັນຫຍັງໂສດາບັນປິດປະຕູອະບາຍແລ້ວ ຕາຍແລ້ວໄປສະບາຍ ສະບາຍ ແມ່ນບໍ່ ແມ່ນບໍ່ລະ? ຄັນຊັ້ນພະພຸດທະເຈົ້າກໍເລີຍບອກວ່າ ປະທັບພະຍາເອກະລັດເຊນະ ປະເສີດກວ່າຄວາມເປັນໃຫຍ່ໃນແຜ່ນດິນເດີ ເພິ່ນວ່າ. ສັກຄັດສະຂະມະເນນະວາ ຫຼືວ່າປະເສີດກວ່າການເຂົ້າເຖິງສະຫວັນ. ເຈົ້າໄປເກີດໃນສະຫວັນ ຢ່າງຕ່ຳສຸດຊັ້ນຈາຕຸມ ມີອາຍຸຢູ່ 9 ລ້ານປີ ບໍ່ມີໂລກມະເຮັງ ແມ່ອອກເຕາະ ເບົາຫວານບໍ່ມີ ຄວາມດັນບໍ່ມີ ປະດົງບໍ່ມີ ກະເພາະບໍ່ມີ ໂລກຜອມແຫ້ງອີ່ຫຍັງບໍ່ມີຢູ່ສະຫວັນ ຜິວພັນງາມ ແມ່ອອກເຕາະບໍ່ຕ້ອງໄປສີດໂບທັອກ ບໍ່ຕ້ອງໄປຫ້ອຍຫາງຕາ ບໍ່ຕ້ອງໄປເສີມດັງ ບໍ່ຕ້ອງໄປດັດແຂ້ວ ງາມ ງາມເນາະ. ຂອງອີ່ຫຍັງຢ່າງໃດຢ່າງໜຶ່ງ ແມ່ອອກເຕາະບໍ່ຕ້ອງໄປແຕ່ງ ຄືເຂົາແຕ່ງໃຫ້ພະສັນ ນຶກເອົາເລີຍເນາະ ນຶກເອົາເລີຍ. ອາຫານຫວານຄາວທີ່ເປັນທິບມັນກໍເກີດຂຶ້ນ ຜິວພັນງາມ ອາຍຸ 9 ລ້ານປີ ໜ້າສົນໃຈກວ່າຄວາມເປັນມະນຸດບໍ່ແມ່ນລະ? ໜ້າສົນໃຈ ໜ້າສົນໃຈຫຼາຍເນາະ. ອ້າວ ຊັ້ນຕ່ຳເລີຍເດີນີ້ເດີ. ຊັ້ນທີສອງ ດາວະດຶງ ຄູນສີ່ເຂົ້າໄປ ຄູນສີ່ ເອົາ 9 ຄູນ 4 ຖືກເທົ່າໃດ? 4 9 36 36 ລ້ານປີມະນຸດ. ທ້າວສັກກະເທວະລາດສະເຫວີຍສຸກຢູ່ຫັ້ນຕອນນີ້ ມີນາງສະໜົມ 2 ໂກດເຄິ່ງ ໂກດໜຶ່ງ 10 ລ້ານ 2 ໂກດເຄິ່ງເທົ່າໃດ? 25 ລ້ານນາງ. ສົນໃຈບໍ່ລະພວກນີ້? ເຫຼືອຜູ້ດຽວນີ້ກໍບໍລິຫານຍາກລະ. ໃສ່ໃຫ້ເອົາລູກບໍ່ຢູ່ບໍ່ເຊົາຢູ່ນີ້ແມ່ນບໍ່? ແຕ່ຢູ່ສະຫວັນມັນບໍ່ມີຈັ່ງຊີ້ ມັນບໍ່ມີລູກນ້ອຍແບບນີ້. ເກີດປຶບໃຫຍ່ເລີຍເປັນລູກທ້າວສັກກະກໍໄດ້ ເກີດໃນຂອບເຂດຂອງທ້າວສັກກະກໍເປັນລູກທ້າວສັກກະ ແບບນີ້ເນາະ. 36 ລ້ານປີ ອັນນີ້ຊັ້ນທີສອງ. ຊັ້ນທີສາມບາດນີ້ ຍາມາ ເອົາ 36 ຄູນ 4 ຖືກເທົ່າໃດແມ່ອອກແອນນີ້? 36 ຄູນ 4 ກົດໂທລະສັບບໍ່ທັນ ປິດໄວ້ແລ້ວເມື່ອກີ້ນີ້ 144 ລ້ານປີ. ໄຫວບໍ່ນີ້? ໄປຢູ່ຫັ້ນ 144 ລ້ານປີ ແມ່ອອກຈຽບ ສະບາຍ ບໍ່ເຈັບບໍ່ປວດ ຜົມກໍບໍ່ຫງອກເດ້ແມ່ອອກຈຽບ ແຂ້ວກໍບໍ່ຫ້ຽນຄືພວກເຮົາພ້ອມ. ງາມສົມບູນຢູ່ພຸ້ນນະ 144 ລ້ານປີ. ຊັ້ນດຸສິດບາດນີ້ ເປັນບ່ອນຢູ່ຂອງພວກພໍ່ແມ່ຂອງພະພຸດທະເຈົ້າ ເປັນບ່ອນຢູ່ຂອງພະໂພທິສັດ ທີ່ຈະມາປະຕິສົນທິ. ຢູ່ຊັ້ນນີ້ນີ້ ເອົາ 144 ໄປຄູນ ຄູນ 4 ຖືກເທົ່າໃດ? 576 ລ້ານປີ. ຢູ່ຫັ້ນ 576 ລ້ານປີ ສະເຫວີຍສຸກຢູ່ຫັ້ນ ໄດ້ພໍ້ບັນດິດເລື້ອຍໆ ຢູ່ສະຫວັນຊັ້ນນີ້. ອ້າວ ພະສີອະລິຍະເມດໄຕກໍຢູ່ຫັ້ນນະຕອນນີ້ ເກີດແຕ່ແມ່ໂນລານີ້ ຕາຍໄປຕອນນີ້. ໂອ້ ບໍ່ຄັນຟ້າວເດີ ຍັງບໍ່ຄັນແລ້ວງ່າຍເດີ ສາລານີ້ນະ ຢ່າຟ້າວ ສົມມຸດຊື່ໆເດີ ຕາຍໄປຕອນນີ້ ໄປເກີດໃນສະຫວັນຊັ້ນດຸສິດ. ພະສີອະລິຍະເມດໄຕນີ້ ໄປເທດຕະຫຼອດທຸກວັນອຸໂບສົດ. ພະສີອະລິຍະເມດໄຕ ເປັນພະໂພທິສັດແຕ່ເທດ ເທດເດ້ ແລະ ພວກເທວະດາທີ່ເຄີຍມາຟັງທຳ ແລະ ບັນລຸທຳກັນຢູ່ພຸ້ນ ພະອະລິຍະເຈົ້າບັກຫຼາຍໆ ກໍຜັດປ່ຽນໝູນວຽນກັນເທດຢູ່ແບບນີ້. ໄປຟັງທຳຢູ່ຫັ້ນ ກໍອາດຈະບັນລຸມັກຜົນນິບພານຢູ່ຫັ້ນລະພວກເຮົາ ຄັນບໍ່ໄປນະລົກຊະເນາະ. ເຮັດໃຈໃຫ້ດີເດີ ເຮັດໃຈໃຫ້ດີໆ ບໍ່ແມ່ນຄຶດນຳແຕ່ເຂົ້າເປືອກ ອັນນີ້ບໍ່ໄດ້ເດ້. ຍາມນີ້ເຂົາເອົາເຂົ້ານະອາຈານເພິ່ນວ່າ ເຂົ້ານາແຊງເພິ່ນເນາະ. ເລີຍລະຕິ ເລີຍຍາມລະຕິ ຫຼືວ່າຍັງຢູ່ບໍ? ຈັ່ງໃດກໍຢ່າເນາະ ຍາດເອົາສາກ່ອນສອງສາມມື້ນີ້ ຍາດເອົາບຸນສາກ່ອນ. ອ້າວ ຊັ້ນທີຫ້າບາດນີ້ ນິມມານະລະດີ ເອົາ 576 ໄປຄູນ 4 ບາດນີ້ ຖືກເທົ່າໃດ? 2,304 ລ້ານປີ. 2,304 ລ້ານປີ. ໄປບໍ່ແມ່ອອກບິ? ໄດ້ບໍ່ຢູ່ເນ່ຍ? ຢາກໄດ້ອີ່ຫຍັງເນລະມິດເອົາໝົດ. ນິມມານະລະດີຄືເນລະມິດເອົາໄດ້ໝົດເລີຍ. ເພິ່ນເລີຍຕັ້ງຊື່ລະວ່ານິມມານະລະດີ ຍິນດີໃນການເນລະມິດເອົາ. ເພິ່ນນີ້ຢາກໄດ້ຫຍັງກໍເນລະມິດ ເນລະມິດ ເນລະມິດເອົາທັງໝົດເລີຍ. 2,304 ລ້ານປີ. ຊັ້ນສຸດທ້າຍໃນກາມາວະຈອນ ເອີ້ນວ່າປະລະນິມມິຕະວະສະຫວັດດີ. ອັນນີ້ນີ້ນະ ຍິນດີພໍໃຈໃນສິ່ງທີ່ຄົນອື່ນເນລະມິດໃຫ້ ແທບບໍ່ຕ້ອງອອກແຮງອີ່ຫຍັງເລີຍເພິ່ນນີ້ ບໍ່ຕ້ອງອອກແຮງເນລະມິດຊ້ຳ. ຄິດຢາກໄດ້ອີ່ຫຍັງ ໝູ່ເນລະມິດໃຫ້ ໝູ່ເນລະມິດໃຫ້. ໂອ້ ສະບາຍເຫຼືອເກີນອັນນີ້ເນາະ ໝູ່ເນລະມິດໃຫ້ເລີຍ. 9,216 ລ້ານປີ ສູງສຸດແລ້ວ. ອານິສົງຂອງທານຂອງສິນໄປຮອດຕົວນີ້. ໄປພົມມະໂລກບໍ່ໄດ້ເດ້ແມ່ໂນລາ. ໃຫ້ທານປຸງແຕ່ງຈິດໃຈປານໃດກໍໄປພົມມະໂລກບໍ່ໄດ້ ສູງສຸດຮອດແຕ່ນີ້ ປະລະນິມມິຕະວະສະຫວັດດີເນາະ. ໜ້າສົນໃຈບໍ່? ແຕ່ວ່າຕາຍແລ້ວຍັງໄປນະລົກຢູ່ເດ້ ຕາຍແລ້ວຍັງໄປນະລົກຢູ່ ມີໂອກາດໄປນະລົກຢູ່. ແຕ່ໂສດາບັນນີ້ລະ ບໍ່ໄປແລ້ວ ເຖິງຈະເຈັບເປັນເອັນອຸ່ນເອົາແທ້ເອົາວ່າ ຖືກເຂົາຕັດແຂນມື້ລະສາມເທື່ອ ຕັດເຂົ້າ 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 ເຈັບປວດຢູ່ ແຕ່ວ່າບໍ່ໄປນະລົກອີກແລ້ວ. ເປັນມະເຮັງເຕົ້ານົມກໍບໍ່ໄປນະລົກ ໄອ້ໂສດາບັນນີ້ເນາະ. ອັນໃດດີກວ່ານີ້ຮະ? ໄປຢູ່ອັນສະຫວັນຊັ້ນປະລະນິມ 9,216 ລ້ານປີ ແລ້ວໄປນະລົກ ກັບບັນລຸໂສດາບັນ ເອົາຫຍັງດີກວ່າ? ໂສດາບັນດີກວ່າ. ພະພຸດທະເຈົ້າເລີຍບອກວ່າ ສັກຄັດສະຄະມະເນນະວາ. ສຸດທ້າຍພະອົງບອກວ່າ ສັບພະໂລກາທິປັດເຈນະ ໂສຕາປັດຕິພະລັງວະລັງ. ຄວາມເປັນໂສດາບັນນີ້ແຫຼະ ປະເສີດກວ່າການເປັນໃຫຍ່ໃນໂລກທັງປວງ. ແມ່ນຜູ້ໃດເປັນໃຫຍ່ໃນໂລກທັງປວງ? ທ້າວມະຫາພົມ. ເວົ້າເຖິງພວກພົມບາດນີ້ ພວກພົມນີ້ອາຍຸເຂົາເປັນກັບ ຕ່ຳສຸດກໍ 1/3 ຂອງກັບ. ບໍ່ຕ້ອງເວົ້າແລ້ວວ່າຈັກລ້ານປີຫັ້ນນະ ເວົ້າເປັນກັບ ຮຸ່ງເຮືອງຢູ່ ແມ່ນບໍ່ລະ? ບໍ່ມີຫິວ ບໍ່ມີກະຫາຍ ບໍ່ເຈັບອຸດຈາລະ ບໍ່ປວດປັດສະວະ ບໍ່ຮ້ອນ ບໍ່ໜາວ ບໍ່ໂກດເຄືອງໃຜເພິ່ນນີ້. ໄອ້ເທວະດາຊັ້ນກາມນີ້ ຢາກໂກດຜູ້ນີ້ກໍໂກດ ຢາກເຄືອງຜູ້ນັ້ນກໍເຄືອງຢູ່ເດ້ ຍັງຕ້ອງກິນຕ້ອງຢູ່ຢູ່ເດ້. ແຕ່ວ່າທ້າວມະຫາພົມບໍ່ມີ ບໍ່ໜາວ ບໍ່ຮ້ອນ ບໍ່ຄັນ ບໍ່ຄາຍ ບໍ່ເຈັບ ບໍ່ປວດ ບໍ່ຕ້ອງຢູ່ ບໍ່ຕ້ອງກິນ ເພິ່ນນີ້ນະ ບໍ່ຫງຸດຫງິດ ບໍ່ລຳຄານ ລະງັບໂທສະໄດ້ຢູ່ຊັ້ນເນຍ ບໍ່ມີໂທສະເລີຍ ຕະຫຼອດຫຼາຍກັບຫັ້ນນະ ທີ່ໄປຢູ່ຫັ້ນ. ສຸກບໍ່ແບບເນີ້ຍ? ສຸກບໍ່? ໂອ້ ມັນໜ້າຈະປະເສີດເດ້ເນາະ 9 ລ້ານປີ ຈົນຮອດ 9,000 ກວ່າລ້ານປີນີ້ ຍັງບໍ່ໄດ້ສ່ຽວໜຶ່ງຂອງພົມ. ແຕ່ວ່າພົມນີ້ນະ ຍັງບໍ່ບັນລຸເປັນພະໂສດາບັນຕາບໃດ ມີໂອກາດກັບມາເກີດເປັນມະນຸດ. ຫຼັງຈາກເກີດເປັນມະນຸດແລ້ວກະເຂົ້າເຖິງອະນະລົກໄດ້ ກຳເນີດເດຍລະສານໄດ້ ເປດວິໄສອະສຸນລະກາຍໄດ້. ຈາກພົມໄປເປັນນະລົກເລີຍບໍ່ມີ ຈາກພົມໄປອະບາຍເລີຍບໍ່ມີເດ້. ຕ້ອງກັບໄປເກີດເປັນມະນຸດ ຫຼື ເທວະດາສາກ່ອນ ຈັ່ງຄ່ອຍມີໂອກາດຫຼຸດລົງຕ່ຳກວ່າຫັ້ນ ຫາກຄຸນນະທຳບໍ່ເພີ່ມພູນເນາະ. ປະເສີດບໍ່ນີ້? ຢູ່ຕະຫຼອດຫຼາຍກັບເລີຍເດ້ ແຕ່ຕາຍໄປແລ້ວມີໂອກາດມາເກີດເປັນມະນຸດແລ້ວໄປນະລົກ? ບໍ່. ແຕ່ໂສດາບັນບໍ່ມີທາງໄປນະລົກອີກແລ້ວ. ເພິ່ນເລີຍບອກວ່າ ໂສຕາປັດຕິພະລັງວະລັງ ໂສດາບັນນີ້ປະເສີດເດີ ປະເສີດ ປະເສີດຍິ່ງກວ່າສິ່ງໃດໆທີ່ເວົ້າມາທັງໝົດນີ້ ເພິ່ນວ່າ ເພາະກຳຈັດສ້ຽນໜາມອັນຈະເປັນເຫດໃຫ້ຕົວເອງເຂົ້າສູ່ອະບາຍ ທຸກຄະຕິ ວິນິບາດນະລົກແລ້ວ ທ່ຽງແທ້ຈະປະລິນິບພານແລ້ວ. ຍັງສົນໃຈຢູ່ບໍ່ສະຫວັນນີ້ ແມ່ຕ້ອຍ? ກໍຍັງສົນໃຈຄືເກົ່າຢູ່ຫັ້ນແຫຼະເນາະ ກໍດີກວ່າໄປນະລົກ. ໄປສະຫວັນແລ້ວມີໂອກາດໄດ້ຍິນໄດ້ຟັງທຳຕື່ມ ກໍມີໂອກາດບັນລຸມາກຜົນນິບພານໄດ້. ສະນັ້ນ ພະສຳມາສຳພຸດທະເຈົ້າໄດ້ຕັດຄາຖານີ້ເອົາໄວ້. ວ່າຄາຖາດຽວບໍ່ແມ່ນເປັນຊົ່ວໂມງແລ້ວບໍ່ນີ້? ຮອດຊົ່ວໂມງຫຼືຍັງ? ຫຶ? ຊົ່ວໂມງປາຍແລ້ວຫວາ? ໂອ້ ຄັນເອົາຮອດສາມຄາຖາ ມັນຊິບໍ່ 12 ໂມງພຸ້ນບໍ່ນີ້ນະ? ຮະ? ຍັງບໍ່ທັນໄດ້ເວົ້າເລື່ອງລາວຊ້ຳເດ້ນີ້ ເວົ້າແຕ່ຄາຖາຊື່ໆເດ້ນີ້. ກໍເລີຍຢາກເນັ້ນໜັກໂຕນີ້ແຫຼະມື້ນີ້ເນາະ ວ່າເຮົາປະຕິບັດທຳ ປະຕິບັດທຳກໍຕາມ ໃຫ້ທານກໍຕາມ ຮັກສາສິນກໍຕາມ ຢ່າລືມຄວາມເປັນໂສດາບັນນີ້ນະ. ບໍ່ແມ່ນລະອະທິຖານແຕ່ໃຫ້ລ່ຳໃຫ້ລວຍຢ່າງດຽວ ບໍ່ໄດ້ເດ້ ບໍ່ໄດ້. ລວຍກໍຕົກນະລົກຢູ່ ເປັນເຈົ້າໃຫຍ່ໃຫຍ່ໂຕກໍຍັງຕົກນະລົກໄດ້ຢູ່ ແມ່ນບໍ່? ມີສຸຂະພາບພະລານາໄມດີ ມີຜິວພັນວັນນະງົດງາມ ກໍຍັງຕົກນະລົກໄດ້ຢູ່ນະ ຍາດໂຍມເອີຍ. ຄັນຊັ້ນເວລາເຮັດບຸນແຕ່ລະເທື່ອ ໃຫ້ນ້ອມໃຈຫາຄວາມເປັນໂສດາບັນເປັນຕົ້ນນັ້ນ ກໍຄືກະແສຂອງພະນິບພານ. ສາທຸເດີ ຂໍບຸນນີ້ຈົ່ງເປັນປັດໄຈແກ່ຄວາມເປັນໂສດາບັນເປັນຕົ້ນເດີ. ຄັນຍັງຢາກສະເຫວີຍກາມະຄຸນຢູ່ ກໍໃຫ້ເປັນໂສດາບັນ ມັນຍັງມີໂອກາດໄດ້ສະເຫວີຍກາມະຄຸນເນາະ. ເພາະວ່າມັນປະເສີດ ເຮັດໃຫ້ເຮົານີ້ບໍ່ຕ້ອງປະສົບທຸກໃນອະບາຍນະ. ກະເວົ້າຄາຖາທຳມະໃຫ້ຟັງມື້ແລກ ກະບໍ່ຢາກຈະເວົ້າອີ່ຫຍັງຫຼາຍໄປກວ່ານີ້. ບາງຄົນກໍອາດຈະຍັງມີຄຳຖາມທີ່ຄິດຢາກຈະຖາມ ແລ້ວກໍຈະເປີດໂອກາດໃຫ້ຍາດໂຍມໄດ້ຮ່ວມສົນທະນາເນາະ. ກໍສະຫຼຸບຄາຖານີ້ວ່າ ບໍ່ມີສິ່ງໃດທີ່ຈະປະເສີດກວ່າຄວາມເປັນໂສດາບັນ, ບໍ່ວ່າຈະເປັນຄວາມເປັນໃຫຍ່ໃນແຜ່ນດິນ, ການເຂົ້າເຖິງສຸຄະຕິໂລກສະຫວັນ ຫຼື ການເຂົ້າເຖິງຄວາມເປັນທ້າວມະຫາພົມ ກໍຍັງບໍ່ປະເສີດທໍ່ຄວາມເປັນພະໂສດາບັນ ຜູ້ຮູ້ແຈ້ງອະລິຍະສັດສີ່ຕາມຄວາມເປັນຈິງແລ້ວເນາະ. ກໍຂໍຈົບການກ່າວທຳພຽງເທົ່ານີ້. ຜູ້ໃດຊິສົນທະນາທຳ ມີຄຳຖາມຫຍັງກໍສາມາດຖາມໄດ້. ເອົາໄມໄປໃຫ້ເພິ່ນເດີ. ພໍດູດແຕ່ງຕົວນີ້. ມີບໍ່? ນະມັດສະການອາຈານ ນ້ອງຂໍສອບຖາມຄຳຖາມຂອງແມ່ ວ່າການລໍພະນີ້ໄດ້ມີຜົນແບບໃດ? ການລໍພະໄດ້ອານິສົງແບບໃດ? ລໍພະນີ້ເຮັດຈັ່ງໃດ ພໍ່ອອກສາຍຄຳ? ຄືລໍເສົານີ້ບໍ? ຄັນລໍພະຄືລໍເສົາ ກໍໄດ້ອານິສົງສ່ຳລໍເສົາ. ຄັນລໍພະຄືລໍເຈດີ ຈະໄດ້ອານິສົງສ່ຳລໍເຈດີເນາະ ຈະໄດ້ອານິສົງສ່ຳລໍເຈດີ. ອາດຕະມາເຄີຍເວົ້າໃຫ້ຍາດໂຍມຟັງຫຼາຍຮອບນະ ມີພະເຖລະອົງໜຶ່ງ ເພິ່ນເຮັດເຈດີ. ເອົາຫຍັງລະເຮັດເຈດີອະ? ເອົາຂີ້ຊາຍ ເອົາຂີ້ຊາຍມາກອງ ນຶກເຖິງພະພຸດທະເຈົ້າຫັ້ນນະ ນຶກເຖິງພະພຸດທະເຈົ້າຊື່ໆເດ້ນີ້ ພະພຸດທະເຈົ້າບໍ່ຢູ່ແລ້ວ ນຶກເຖິງແລ້ວກໍຕຸ້ມຂີ້ຊາຍຂຶ້ນ ຫາດອກໄມ້ທີ່ພໍຈະຫາໄດ້ໃນປ່າມາປັກລົງກອງຂີ້ຊາຍ ຂໍບູຊາພະຜູ້ມີພະພາກເຈົ້າ. ເພິ່ນບອກວ່ານັບຕັ້ງແຕ່ນັ້ນມາ ເພິ່ນບໍ່ຮູ້ຈັກທຸກຄະຕິອີກເລີຍ ບໍ່ເຄີຍໄປນະລົກ ກຳເນີດເດຍລະສານ ເປດ ອະສຸລະກາຍອີກເລີຍ. ມີແຕ່ມະນຸດເທວະດາ ມະນຸດເທວະດາ ມະນຸດເທວະດາ ໄດ້ສັ່ງສົມອັດທະຍາໄສຕໍ່ ທ້າຍທີ່ສຸດມາພໍ້ພະພຸດທະເຈົ້າພົບສຸດທ້າຍ ໄດ້ອອກບວດບັນລຸອະລະຫັນພ້ອມດ້ວຍປະຕິສຳພິທາ. ຫຼາຍບໍ່ອານິສົງທີ່ພໍ່ແມ່ອອກມາ? ບໍ່ໜ້ອຍເນາະ ບໍ່ໜ້ອຍ. ອາດຕະມາເວົ້າເລື້ອຍໆວ່າ ບຸກຄົນໃດກໍຕາມບູຊາພະສຳມາສຳພຸດທະເຈົ້າ ຫຼື ສາວົກຂອງພະອົງ ປູຊາລະເຫ ປູຊະຍະໂຕ ພຸດເທ ຍະທິຈະ ສາວະເກ ປະປັນຈະສະມະຕິກັນເຕ ຕິນະໂສກະປະລິດທະເວ ເຕຕາທິເສ ປູຊະຍະໂຕ ນິບພຸເຕ ອະກຸໂຕພະເຢ. ຜູ້ທີ່ກ້າວລ່ວງທຳອັນເປັນເຄື່ອງເນີນຊ້າ ຄືຕັນຫາ ມານະ ທິດຖິ ຜູ້ກ້າວລ່ວງທຸກປະລິເວທະນາການ ຜູ້ດັບສະໜິດ ຜູ້ບໍ່ມີອາໄລແລ້ວ ນະສັກກາປຸນຍັງສັງຄາຕຸງ ອິເມດຕະມະປິເກນະຈິ ບໍ່ມີຜູ້ໃດຜູ້ໃດໃນໂລກທີ່ຈະນັບບຸນທີ່ເກີດຂຶ້ນຈາກການບູຊານັ້ນໄດ້ເລີຍ ໂດຍວິທີການນັບແບບໃດໆ. ແລະ ຈະໃຫ້ເຮົາເວົ້າຈັ່ງໃດລະ? ໄດ້ອານິສົງຫຼາຍປານໃດລະ? ຄັນເມື່ອພະພຸດທະເຈົ້າເອງກໍຢືນຢັນວ່າບໍ່ມີຜູ້ໃດສາມາດນັບໄດ້. ຖ້າຫາກເຮົາສ້າງບູຊາພະພຸດທະເຈົ້າໃດ ຄັນສ້າງເລ່ນໆຫົວໆ ຫຼໍ່ເລ່ນໆຫົວໆ ກໍໄດ້ສ່ຳເລ່ນຫົວໆເດ້. ແຕ່ອັນນີ້ເຮົາສ້າງເປັນເຈດີ ບູຊາພະພຸດທະເຈົ້າພ້ອມ ສ້າງເຫດປັດໄຈໃຫ້ຄົນອື່ນໄດ້ເຫັນ ໄດ້ກາບໄຫວ້ສັກກາລະບູຊາພ້ອມ ແມ່ນບໍ່? ອານິສົງມັນບໍ່ໜ້ອຍດອກ. ມື້ສວຍນີ້ອາຈານແສງເວົ້າເຈດີສີ່ຢ່າງແມ່ນບໍ່? ເອົາເວົ້າຄືນໃຫ້ຟັງເດີ. ເຈດີແທ້ໆນີ້ມີສາມຢ່າງກ່ອນທີແລກ. ໃນສະໄໝພຸດທະການນີ້ບໍ່ຄັນມີ. ພະພຸດທະເຈົ້າປະທັບຢູ່ວັດພະເຊຕະວັນ. ມື້ໃດທີ່ພະພຸດທະເຈົ້າບໍ່ຢູ່ ຊາວບ້ານໄປເຝົ້າບໍ່ເຫັນ ກໍເອົາພວກດອກໄມ້ຂອງຫອມໄປວາງລຽນຢູ່ຂ້າງກຸຕິເພິ່ນ. ພະອານົນເຫັນກໍເລີຍ ເອ ເຮັດຈັ່ງໃດເນາະ ຊາວບ້ານທີ່ມີທີ່ຈັ້ງທີ່ເພິ່ງ ຄັນພະພຸດທະເຈົ້າບໍ່ຢູ່ນີ້ນະ. ກໍເລີຍໄປຖາມພະພຸດທະເຈົ້າ ຂ້າແຕ່ພະອົງຜູ້ຈະເລີນ ຊາວບ້ານມາເຝົ້າພະອົງ ເມື່ອບໍ່ເຫັນພະອົງ ກໍເອົາເຂົ້າຕອກດອກໄມ້ຂອງຫອມນີ້ໄປວາງຢູ່ຕາມພະຄັນທະກຸດີ ວ່າຊັ້ນ. ຂໍພະພຸດທະເຈົ້າຈົ່ງສະແດງເຈດີແດ່ເທາະ ອັນສິ່ງທີ່ເປັນເຄື່ອງກາບໄຫວ້ບູຊາຂອງເຂົານີ້ນະ ວ່າຊັ້ນ. ພະພຸດທະເຈົ້າເລີຍບອກວ່າ ອານົນ ເຈດີມີສາມຢ່າງເດີ. ສາມຢ່າງຄືຫຍັງແດ່ລະ? ໜຶ່ງ ທາຕຸເຈດີ ຫຼືເອີ້ນອີກຊື່ໜຶ່ງວ່າສະຣີລະເຈດີ. ເຂົ້າໃຈຄຳວ່າສະຣີລະບໍ່? ສະຣີລະຄືຮ່າງກາຍເນາະ. ຄັນສ່ວນໜຶ່ງຂອງຮ່າງກາຍ ເພິ່ນກໍເລີຍເອີ້ນວ່າສາລີລິກະ. ສາລີລິກະຄືສ່ວນໜຶ່ງຂອງຮ່າງກາຍ ມັນເປັນທາດຕາມທຳມະຊາດ ກໍເອີ້ນວ່າສາລີລິກະທາດ. ກໍໝາຍເຖິງສ່ວນໜຶ່ງສ່ວນໃດຂອງຮ່າງກາຍເອີ້ນວ່າສາລີລິກະທາດ. ແຕ່ວ່າສາລີລິກະທາດນີ້ ເຮົາມຸ່ງເນັ້ນໄປສ່ວນຂອງຮ່າງກາຍຂອງພະພຸດທະເຈົ້າ ແມ່ນບໍ່? ພະພຸດທະເຈົ້າເລີຍບອກວ່າ ອານົນ ໂຕນີ້ຍັງບໍ່ມີ. ເຈດີອັນນີ້ຍັງບໍ່ມີ ເພາະຕະຖາຄົດຍັງມີຊີວິດຢູ່ ໂຕນີ້ບໍ່ຄັນມີ. ສອງ ປະລິໂພຄະເຈດີ ແປເປັນພາສາລາວເອີ້ນບໍລິໂພກເຈດີ. ສິ່ງໃດກໍຕາມທີ່ພະອົງບໍລິໂພກໃຊ້ສອຍ, ສິ່ງນັ້ນເອີ້ນວ່າປະລິໂພຄະເຈດີ. ກຸຕິວິຫານເພິ່ນກໍຢ່າ, ບາດເພິ່ນກໍຕາມ, ຈີວອນເພິ່ນກໍຕາມ, ເຄື່ອງໃຊ້ໄມ້ສອຍຂອງພະພຸດທະເຈົ້າທັງໝົດນີ້ ເອີ້ນວ່າປະລິໂພຄະເຈດີ. ແຕ່ເພິ່ນມຸ່ງເນັ້ນໄປຫາຕົ້ນສີມະຫາໂພ, ເພາະຕົ້ນສີມະຫາໂພເປັນບ່ອນທີ່ພຸດທະເຈົ້າໃຊ້ປະທັບຕັດສະຮູ້ ເຂົ້າສະມາບັດເປັນແສນໂກດ ຢູ່ຫັ້ນນະ ບໍ່ມີປະມານເນາະ. ເພິ່ນໄດ້ໃຊ້ສອຍ ເພິ່ນກໍເລີຍເອີ້ນຕົ້ນສີມະຫາໂພນີ້ເປັນປະລິໂພຄະເຈດີຢ່າງໜຶ່ງ. ນີ້ພວກເຮົາກໍຈະໄດ້ປູກຕົ້ນສີມະຫາໂພທີ່ອາຈານເອົາມາແຕ່ອິນເດຍ ມື້ວັນທີ 23 ນີ້ ກະຕຽມລານໂພໄວ້ແລ້ວ. ຖາມວ່າປູກຕົ້ນໄມ້ເຮັດອີ່ຫຍັງອາຈານ? ມັນໄດ້ອີ່ຫຍັງ? ປູກຕົ້ນໄມ້ຕົ້ນອື່ນບໍ່ໄດ້ບໍ່ອາຈານ? ໄດ້ ແຕ່ລະລຶກຫາພະພຸດທະເຈົ້າບໍ່ໄດ້ ຕົ້ນອື່ນໆຫັ້ນນະ. ຕົ້ນສີມະຫາໂພເຫັນປຶບ ໂອ້ ພະພຸດທະເຈົ້າປະທັບນັ່ງຕັດສະຮູ້ຢູ່ຕົ້ນໄມ້ແນວນີ້. ເຮົາຢາກໃຫ້ເຫັນແລ້ວໃຫ້ຄິດຮອດພະພຸດທະເຈົ້າເນາະ. ເອີ້ນວ່າປະລິໂພຄະເຈດີ. ສາມ ອຸດເທສິກະເຈດີ. ແປວ່າເຈດີທີ່ເຈາະຈົງພະພຸດທະເຈົ້າ. ອັນໃດກໍຕາມທີ່ເຮັດເຈາະຈົງພະພຸດທະເຈົ້າ ເອີ້ນວ່າອຸດເທສິກະເຈດີ. ຄົນໃດຄົນໜຶ່ງກໍຕາມສ້າງທາດຂຶ້ນ, ບໍ່ມີດອກສາລີລິກະທາດໄປໄວ້ຫັ້ນນະ, ເພາະບໍ່ຈັກຊິຫາມາແຕ່ໃສ, ແຕ່ວ່າຂ້ອຍເຮັດເຈາະຈົງພະພຸດທະເຈົ້າ, ນັ້ນກໍເອີ້ນວ່າອຸດເທສິກະເຈດີ. ພະພຸດທະຮູບຄືກັນ. ເຈົ້າຈະແຕ້ມໃສ່ແຜ່ນຜ້າກໍຕາມ, ແຕ້ມໃສ່ເຈ້ຍກໍຕາມ, ເຈົ້າຊິຫຼໍ່ມາເປັນອົງກໍຕາມ, ເຮັດເຈາະຈົງໃຜ? ເຈາະຈົງພະເທວະທັດບໍ? ຫຼືເຈາະຈົງໃຜ? ເຈາະຈົງພະພຸດທະເຈົ້າ. ນັ້ນແຫຼະເອີ້ນວ່າອຸດເທສິກະເຈດີ. ອຸດເທສິກະເຈດີ. ເຮົາສ້າງນີ້ ເຮົາພະຍາຍາມເຮັດໃຫ້ສົມກັບພະພຸດທະເຈົ້າ ມະຫາປຸລິສະລັກສະນະເປັນແນວໃດ? ໂອ້ ພະນາສິກເປັນແບບນີ້ເດີດັງເດີ, ພະນະລາດສະພາບເປັນແນວນີ້ເດີ, ພະຫັດເປັນແນວນີ້ເດີ, ພະບາດເປັນແນວນີ້ເດີ, ພະສະລີລະເປັນແບບນີ້ເດີ, ພະເກດເປັນແນວນີ້ເດີ. ເຮົາກໍສັນນິຖານວ່າ ແນວນີ້ ແນວນີ້ ແນວນີ້, ເຮົາເຮັດເຈາະຈົງພະພຸດທະເຈົ້າທັງໝົດເລີຍເນາະ. ນີ້ຈຶ່ງເອີ້ນວ່າອຸດເທສິກະເຈດີ. ແລ້ວຖາມວ່າພະພຸດທະຮູບນີ້ເຮັດເຈາະຈົງຫຍັງ? ເຮົາເຈາະຈົງພະພຸດທະເຈົ້າ, ເຈາະຈົງພະພຸດທະເຈົ້າ. ບໍ່ເຮັດບໍ່ໄດ້ບໍອາຈານ? ຫ້ວຍ ກໍໄດ້ຫັ້ນແຫຼະ, ໃຜຊິວ່າຫຍັງບໍ່ເຮັດກໍໄດ້ເນາະ ແມ່ນສະຫຼາດເນາະ. ແຕ່ເຮັດແລ້ວມັນໄດ້ຫຍັງລະ? ເບື້ອງຕົ້ນມັນໄດ້ບຸນ, ໄດ້ບຸນແລ້ວບໍ່ພໍ, ໝູ່ກໍຍັງໄດ້ບຸນນຳເຮົາ. ເຮົາເປັນຄົນເລີ່ມ, ໝູ່ກໍຕາມ. ທຸກຄົນມາເຫັນໄດ້ກາບໄດ້ໄຫວ້. ເອົາ ສົມມຸດວ່າແມ່ສຸວັນເພັງຕາຍໄປແລ້ວອີກ 100 ປີໄປທາງໜ້າ, ແຕ່ພະພຸດທະຮູບອົງນີ້ຍັງຢູ່ເດ້. ພຸ້ນ ຜູ້ໃດມາເຫັນກໍ ໂອ້ ແມ່ປ້າຂ້ອຍໄດ້ເຮັດໄວ້ເນຍ, ໂອ້ຍ ແມ່ຂ້ອຍເຮັດຢູ່ເນຍ, ຂ້ອຍເຂົ້າໄປກາບກ່ອນ, ພໍ່ລຸງຂ້ອຍໄດ້ເຮັດໄວ້. ກໍພວກເຂົາຫັ້ນແຫຼະໄດ້ບຸນຕໍ່, ແຕ່ເຮົາຕາຍໄປບໍ່ຈັກແລ້ວ. ຄັນໄປເປັນເທວະດາລະລຶກໄດ້ວ່າ ໂອ້ ເຮົາໄດ້ເຮັດດີແລ້ວເນາະ, ກະບຸນກໍເກີດຂຶ້ນ. ເບິ່ງແມ້ລູກຫຼານເຮົາ ຄົນພາຍຊ້ອຍຍັງໄດ້ບຸນນຳເຮົາເນາະ. ການເຂົ້າເຖິງສາສະໜາຂອງຄົນເຮົາປັດຈຸບັນນີ້ນະ ມັນບໍ່ຄືສະໄໝພຸດທະການເດ້ ແມ່ນບໍ່? ສະໄໝພຸດທະການນີ້ເຂົາເຂົ້າເຖິງສາສະໜາໄດ້ໂດຍບໍ່ຕ້ອງມີພະພຸດທະຮູບເນາະ, ເຂົາລະລຶກເຖິງຄຸນຂອງພະພຸດທະເຈົ້າໄດ້. ແຕ່ພວກເຮົານີ້ ຍາມໃດກໍໂສກັນຢູ່ນີ້ ຊິນຶກເຖິງພະພຸດທະເຈົ້າໄດ້ງ່າຍບໍ່ລະ? ຍາກເນາະ. ເຫັນພະພຸດທະຮູບປຶບ ຢ່າຟ້າວ ກາບກ່ອນ ກາບກ່ອນ ແມ່ນບໍ່? ຂຶ້ນມາສາລາປຶບ ເຫັນຄົນໄປກາບເສົາບໍ່ ຫຼືໄປກາບພຸດທະຮູບ? ເຂົ້າໄປຫາພະພຸດທະຮູບ. ເປັນຫຍັງຄືບໍ່ກາບເສົາອະ? ທັງໆທີ່ກໍເອົາປູນເຮັດຄືກັນນີ້ນະ. ບໍ່, ອັນນັ້ນເຈາະຈົງພະພຸດທະເຈົ້າ. ເອີ້ນວ່າອຸເທສິກະເຈດີເນາະ. ສ່ວນເຈດີສຸດທ້າຍ, ອັນນີ້ມາໃນດີກາ ເພິ່ນເພີ່ມທຳມະເຈດີເຂົ້າໄປ. ແຕ່ໃນພຸດທະພົດກໍມີ ທຳມະເຈດີຍະສູດ, ຄັນຜູ້ໃດເຄີຍໄປອ່ານ ເວົ້າເລື່ອງຂອງພະສູດທີ່ຄວນເຄົາລົບ. ພະພຸດທະເຈົ້າກໍເວົ້າເລື່ອງຂອງການເຄົາລົບ. ພະເຈົ້າປະເສນທີ່ໂກສົນເຄົາລົບພະພຸດທະເຈົ້າ, ເອົາປາກໄປຈູບພະບາດພະພຸດທະເຈົ້າ, ເອົາລີ້ນເລຍຊີ້ນະ. ພະພຸດທະເຈົ້າກໍເລີຍຖາມວ່າ ເປັນຫຍັງຄືເຄົາລົບຂ້ອຍແຮງຮ້າຍປານນີ້? ຮ່າງກາຍອັນນີ້ກໍເນົ່າເປື່ອຍເປັນທຳມະດາຄືກັນ. ເພິ່ນກໍບັນຍາຍຄວາມເຄົາລົບຂອງເພິ່ນ. ພະພຸດທະເຈົ້າເລີຍຕັ້ງຊື່ພະສູດນີ້ວ່າ ທຳມະເຈດີຍະສູດ. ທຳອັນເປັນເຈດີເນາະ. ຄັນຊັ້ນ ແມ້ແຕ່ປຶ້ມພະໄຕປິດົກນີ້ນະ ຫາກເຮົາບັນທຶກຄຳສອນຂອງພະພຸດທະເຈົ້າ ເກັບໄວ້ແລ້ວນ້ອມບູຊາ ກໍໄດ້ບຸນຄືກັນເດ້, ເປັນທຳມະເຈດີເດ້. ແຕ່ຢ່າແຄ່ກາບເຖາະ, ອາດຕະມາວ່າເປີດອ່ານນຳ ຈະໄດ້ຫຼາຍກວ່າຫັ້ນແມ່ອອກຈຽບ. ມີແມ່ອອກຜູ້ໜຶ່ງວ່າ ອາຈານ ອາຈານ ຕັດສິນໃຈໃຫ້ຂ້ານ້ອຍແດ່ ຂ້ານ້ອຍຢາກຊື້ພະໄຕປິດົກໄປບູຊາ ວ່າຊັ້ນ. ໂອ້ ອັນນີ້ກໍໜັກໃຈນຳຢູ່ເດ້ ນີ້ກໍເລີຍ ແມ່ອອກເອີຍ ດີ ດີຫຼາຍ ຊື້ໂລດ ແຕ່ວ່າໃຫ້ດີກວ່າເກົ່າ ແມ່ອອກອ່ານເດີ ມື້ລະໜ້າກໍດີ ກໍເລີຍວ່າ ອ່ານ ອ່ານ ມັນຈະດີກວ່າຫັ້ນອີກ ລາວກໍຊື້ແທ້ ໃຫ້ອາຈານຕັດສິນໃຈໃຫ້ຈັ່ງຊິຊື້ ວ່າຊັ້ນ. ໂອ້ຍ ເງິນກໍເງິນເຈົ້າເນາະ ຄິດໃນໃຈເດີ ຊື້ໂລດວ່າ ເຖິງເຈົ້າບໍ່ອ່ານບໍ່ໄດ້ ອ່ານບໍ່ອອກ ບາງຄົນອ່ານໜັງສືບໍ່ອອກເນາະ ແຮ່ງໄປອ່ານສຳນວນພະໄຕປິດົກ ສ່ຳແຮ່ງແລ້ວເລີຍ ອ່ານກໍບໍ່ເຂົ້າໃຈ. ເຂົາເຫັນແລ້ວ ໂອ້ ນີ້ຄຳສອນພະພຸດທະເຈົ້າເນາະ ສາທຸ ໃຈເຂົານຶກເຖິງໃຜອະ? ກໍນຶກເຖິງພະພຸດທະເຈົ້ານັ້ນແຫຼະ. ໄດ້ບຸນບໍ່ລະ ນຶກເຖິງອະ? ກໍໄດ້ບຸນ ແຕ່ວ່າໃຫ້ດີກໍຄືເຂົ້າໃຈທຳມະຂອງພະອົງ ກໍໄດ້ປັນຍາເພີ່ມນັ້ນແຫຼະເນາະ. ກັບມາຫາບາດນີ້ ສ້າງພະພຸດທະຮູບເຮົານີ້ ເຮົາສ້າງເພື່ອຫຍັງ? ກໍຈັ່ງວ່າເຈາະຈົງພະສຳມາສຳພຸດທະເຈົ້າ ໄດ້ບູຊາພະພຸດທະເຈົ້າ. ນີ້ ແມ່ນບໍ່ນີ້? ແມ່ວຽງແມ່ຕ້ອຍເພິ່ນວ່າ ພວກຂ້ານ້ອຍມີຄົນລະບາດ ເພິ່ນວ່າ ເອົາຄຳພຸ້ນນະໄປບູຊາພະພຸດທະເຈົ້າອະເນາະ ແລ້ວອານິສົງຈະສ່ຳໃດລະ? ສົມມຸດວ່າ ນ້ອມບູຊາຄຸນພະພຸດທະເຈົ້າ ສັງສາລະວັດນີ້ບໍ່ມີຄຳວ່າທຸກດອກ ບໍ່ມີຄຳວ່າທຸກ ແມ່ນສະຫຼາດ ເຮັດເຈາະຈົງພະພຸດທະເຈົ້າ ບູຊາພະພຸດທະເຈົ້າຫັ້ນນະ ແລະບໍ່ແມ່ນແຕ່ເທົ່າຫັ້ນເດີ ແມ່ນສະຫຼາດເດີ ເຮົາເຮັດມາແລ້ວ ມາປະດິດສະຖານແລ້ວ ພວກແມ່ອອກກໍເຮັດເໝືອນກັບພະອົງຢູ່ນີ້ແທ້ເນຍ ຂໍອຸປະຖາກພະພຸດທະເຈົ້າ ຂຶ້ນມາກໍກາບ ກວດສາລາ ນ້ອມໃຈວ່າບູຊາພະພຸດທະເຈົ້າ ອັນນີ້ກໍອານິສົງນັບປະມານບໍ່ໄດ້ຄືກັນເນາະ. ມີເລື່ອງເລື່ອງໜຶ່ງເດ້ ເຄີຍເກີດຂຶ້ນເນາະ ພະເຖລະອົງໜຶ່ງ ອັນນີ້ກໍໄດ້ ເພິ່ນໄປຄູນຂີ້ດິນຕົ້ນໂພ ຕົ້ນໂພດິນແໜ້ນໆແລ້ວນະ ເພິ່ນກໍເອົາຈົກເອົາສຽມໄປຄຸຍໆ ໃຫ້ມັນພຸຍ ໃຫ້ມັນງອກງາມຫັ້ນນະ ແລ້ວກໍເອົາດິນມາໃສ່ຕື່ມຊີ້ນະ. ເພິ່ນບອກວ່າ ເກີດມາໃນພົບຊາດໃດໆກໍຕາມ ຂ້ອຍບໍ່ຮູ້ຈັກທຸກຄະຕິອີກເລີຍ. ຂ້ອຍເກີດເປັນມະນຸດຄາວໃດ ພະລາຊາບໍ່ກ້າຂົ່ມເຫງຂ້ອຍ ພະລາຊາເກງໃຈຂ້ອຍ ເພິ່ນວ່າ. ຂ້ອຍບໍ່ໄດ້ເປັນພະລາຊາ ບໍ່ໄດ້ເປັນຫຍັງເດ້ ບໍ່ມີໂຈນໃດໆທີ່ຈະສາມາດມາຂົ່ມຂູ່ຂ້ອຍໄດ້ ໂຈນກໍບໍ່ສາມາດມາຂົ່ມຂູ່ໄດ້ ພະລາຊາບໍ່ຂົ່ມຂູ່ໄດ້. ນີ້ເປັນອານິສົງຂອງການຄູນດິນຕົ້ນໂພ ບູຊາພະພຸດທະເຈົ້າ. ອັນນີ້ອາດຕະມາກໍເລີຍໃສ່ດິນ ວາງແຜນວ່າຈະໃສ່ດິນຕົ້ນໂພນ້ອຍໆ. ເປັນຫຍັງຄືໃສ່ນ້ອຍ ຄືບໍ່ໃສ່ຫຼາຍບາດດຽວເລີຍອາຈານ? ບໍ່ ຢາກໃຫ້ຍາດໂຍມທີ່ມາວັດນີ້ ເອົາມາມື້ລະເປົາ ມື້ລະເຄິ່ງເປົາ ມື້ລະຄຸ ມາໃສ່ ມາໃສ່ເທື່ອລະໜ້ອຍ. ເອົ້າ ສົມມຸດວ່າອີກ 100 ຄຸ 1000 ຄຸ ມັນຈັ່ງເຕັມຂຶ້ນມາຫັ້ນນະ ກໍແຕ່ລະຄັ້ງທີ່ເຂົາເອົາມາ ກຸສົນມັນຫຼັ່ງໄຫຼຢູ່ໃນໃຈເຂົານີ້ ມັນນັບປະມານບໍ່ໄດ້ແຫຼະ ແລະຫາກມັນສົ່ງຜົນເກີດໃນພົບຊາດກັນດານໃດໆ ກໍຈະບໍ່ມີຜູ້ໃດທີ່ຂົ່ມຂູ່ລາວໄດ້ ບໍ່ຂົ່ມຂູ່ເຂົາຜູ້ນັ້ນໄດ້ນະ. ອັນນີ້ກໍຫາອຸບາຍໃຫ້ເຂົາເຈົ້າຈະເລີນກຸສົນ. ເອົາລະ ອາດຕະມາອາດຈະບໍ່ໄດ້ມາດຸໆດອກ ແຕ່ກໍເອົາ ເດືອນໜຶ່ງ 2 ເດືອນມາເທື່ອໜຶ່ງ ອາດຕະມາກໍຊິມາລອຍຄູນຢູ່ດອກ ແຕ່ພະຄູນດິນເປັນອາບັດ ກໍຈະເອົາບ່ອນອື່ນມາໃສ່ເນາະ. ເອົານ້ຳນົມສົດປະສົມນ້ຳ ແລ້ວກໍຫົດບູຊາພະພຸດທະເຈົ້າ ໄດ້ບຸນຕະຫຼອດເນາະ ໄດ້ບຸນຕະຫຼອດ. ເຊັດນຳເດ້ ພະພຸດທະຮູບນີ້ນະ ບໍ່ແມ່ນສົງການຈະເອົາລ້າງເທື່ອໜຶ່ງກໍບໍ່ແມ່ນເດ້ ເຊັດຊຸມື້ ເຊັດຊຸມື້ເນາະ. ຄັນວ່າເຫັນມີຕຳໜິມີຝຸ່ນແລ້ວກໍເຊັດກໍຖູ ໄດ້ບຸນຕະຫຼອດເລີຍຍາດໂຍມເອີຍ. ເອົາ ອາຈານ ພວກຂ້ານ້ອຍເປັນຜູ້ຍິງກໍຈັບໄດ້ບໍ່ ພະພຸດທະຮູບນີ້ນະ? ໂອ້ຍ ຈັບພະແທ້ເພິ່ນກໍຍັງໄດ້ ບາງຄົນເຂົາຕີນຖີບພະເພິ່ນກໍຍັງມີ ບາງຄົນເນາະ. ເຫຼືອໃຈຢູ່ຊັ້ນນະ ເຫຼືອໃຈໃຫ້ພະ. ຄວາມຈິງແລ້ວບໍ່ໄດ້ຜິດຫຍັງດອກ ຈັບພະພຸດທະຮູບຫັ້ນນະ ເຈົ້າໄປຈັບ ເຈົ້າບໍ່ໄດ້ມີຄວາມຄິດວ່າຈະປະທຸດສະຮ້າຍເພິ່ນ ເຈົ້າຢາກທຳດ້ວຍຄວາມເຄົາລົບບູຊາເພິ່ນ. ອັນນີ້ພວກເຮົາລະ ຖ້າແຕ່ສົງການ ຂີ້ແມງມຸມຈົນເຕັມສຽນພະ ແລ້ວກໍເສີຍນັ່ງເບິ່ງຢູ່ ບໍ່ໄດ້ເດີ ໃຫ້ສະອາດສະອ້ານຢູ່ຕະຫຼອດ ເໝືອນກັບພະພຸດທະເຈົ້າແທ້ໆຢູ່ ຍັງວ່າເຮັດຈັ່ງໃດເພິ່ນຊິຈົບຊິງາມຫັ້ນນະ. ໃຫ້ເຮັດແບບນັ້ນ. ສະຫຼຸບໄດ້ບໍ່ ແມ່ອອກແອນນີ້ວ່າ ຖວາຍພະພຸດທະຮູບນີ້ມີອານິສົງແບບໃດ? ກໍຖວາຍເຈດີນັ້ນແຫຼະ ອານິສົງນັບປະມານບໍ່ໄດ້ເນາະ ນັບປະມານບໍ່ໄດ້. ຂໍແຄ່ພວກເຮົາຢ່າຄິດແຄ່ວ່ານີ້ເປັນພຽງທອງເຫຼືອງ, ຄິດແຄ່ວ່າຂ້າພະເຈົ້າຈະບູຊາພະພຸດທະເຈົ້າດ້ວຍສິ່ງເຫຼົ່ານີ້. ຖາມຄຳຖາມດຽວ ຕອບບັກດົນໆ. ຜູ້ຖ້າຖາມຕໍ່ກໍເລີ່ມເຊັງແລ້ວເນາະ. ຜູ້ໃດຢາກຖາມ ຖາມເດີ. ນ້ອມກາບຂອບຄຸນພະອາຈານ ແລະ ພະສົງທຸກອົງ. ນ້ອຍຂໍໂອກາດຖາມ ບາງຄົນເປັນມະນຸດ ແລ້ວເກີດເປັນເທວະດາ ຫຼືວ່າເທວະດາກ່ອນຈະສິ້ນຊີວິດແລ້ວ ມັນເປັນລົມ ມັນຕິດຕໍ່ ແລ້ວກໍເປັນມະນຸດ. ແຕ່ເທວະດານີ້ເປັນເທວະດານີ້ ເທວະດາຜູ້ຊາຍຜູ້ຍິງ ທີ່ໃຜທີ່ມັນ ໄມ່ຮູ້ວ່າຄືອະໄລ. ສາທຸ. ຖາມຄຳຖາມດຽວ ຫຼື ຫຼາຍຄຳຖາມ? ສອງຄຳຖາມວ່າ ທີໜຶ່ງ ເປັນຫຍັງເທວະດາຈຶ່ງຢາກມາເປັນມະນຸດ? ມະນຸດດີກວ່າເທວະດາບໍ? ມັນຄືເປັນແນວນີ້. ແລະ ຜົວເມຍຢູ່ນຳກັນເປັນເທວະດາ ຢູ່ຊື່ໆບໍ? ບໍ່ມີລູກບໍ? ເພິ່ນມີຄຳອະທິບາຍແບບນີ້. ເທວະດາບາງຈຳພວກມີການຮ່ວມເມຖຸນ ແຕ່ຈະຕ່າງຈາກຄວາມເປັນມະນຸດ. ຖາມວ່າມີລູກບໍ່ລະ? ເທວະດາຊັ້ນຈາຕູມຂຶ້ນໄປ ລູກນີ້ບໍ່ໄດ້ຕັ້ງທ້ອງ ເກີດແລ້ວເປັນໂອປະປະຕິກະຢ່າງດຽວ ເກີດແລ້ວໃຫຍ່ເລີຍ. ສ່ວນເທວະດາ ພວກພູມມະເທວະດາ ລຸກຂະເທວະດາ ພວກນີ້ນີ້ໃຫຍ່ເລີຍກໍມີ ຕັ້ງທ້ອງກໍມີ ພວກນີ້ຕັ້ງທ້ອງກໍມີ ເພາະເປັນເທວະດາຊັ້ນຕ່ຳ ນັບເນື່ອງເຂົ້າໃນຈາຕູມ ແຕ່ເປັນຈາຕູມອີກພະແນກໜຶ່ງ. ເພິ່ນກໍເລີຍເອີ້ນວ່າລຸກຂະເທວະດາ ພູມມະເທວະດາ ພວກນີ້. ອັນນີ້ຍັງມີລູກໄດ້ເນາະ ຍັງມີລູກໄດ້ ຍັງຕັ້ງທ້ອງໄດ້. ສ່ວນຄຳຖາມທີ່ວ່າ ໄດ້ຍິນວ່າເທວະດານີ້ນະ ມະນຸດເຮັດບຸນແລ້ວຢາກໄປເປັນເທວະດາ ບາດເທວະດາກ່ອນຕາຍເພິ່ນວ່າຢາກມາເປັນມະນຸດ ມັນແມ່ນແນວໃດ? ແມ່ນບໍ່? ປົກກະຕິຄວາມສຸກນີ້ນະ ຫາກທຽບກັນມັນທຽບບໍ່ໄດ້ ແມ່ອອກເຕາະ ມະນຸດກັບເທວະດາມັນທຽບບໍ່ໄດ້. ເອົາ ກໍລອງເບິ່ງແຫຼະ ແມ່ອອກເຕາະອາຍຸ 100 ປີ ເທວະດາອາຍຸ 9 ລ້ານປີ ຢ່າງຕ່ຳສຸດຫັ້ນນະ. ແມ່ອອກເຕາະໄດ້ຄວາມສຸກສ່ຳນີ້ ແຕ່ຄວາມສຸກຂອງເທວະດາມັນປະນີດກວ່າເຮົາເປັນລ້ານໆເທົ່າເນາະ. ຄົນທັງຫຼາຍກໍເລີຍຢາກຈະໄປເປັນເທວະດາ ເພາະເທວະດາບໍ່ມີໂລກມະເຮັງ, ເບົາຫວານ, ຄວາມດັນ, ບໍ່ຖືກຕັດແຂນຕັດຂາເປັນຕົ້ນຫັ້ນນະ ມັນກໍເລີຍມີຄວາມສຸກຫຼາຍ. ແຕ່ເປັນຫຍັງພວກເທວະດາກ່ອນຈະຕາຍຈຶ່ງຢາກເປັນມະນຸດ? ອັນນີ້ເຄີຍມີເລື່ອງເກີດຂຶ້ນແທ້ໆ ອັນນີ້ນະ ໃນຈະວະມານະສູດ ພະພຸດທະເຈົ້າຕັດກັບພວກພິກຂຸທັງຫຼາຍວ່າ ພິກຂຸທັງຫຼາຍ, ເທວະດາເມື່ອຈະເຄື່ອນຈາກພົບຂອງເທວະດາ ຈະມີນິມິດຫ້າປະການເກີດຂຶ້ນ ເຄື່ອງໝາຍບອກວ່າຈະຕາຍເນາະ. ຜິວພັນເສົ້າໝອງ, ອາພອນເສົ້າໝອງ, ເຄື່ອງປະດັບເສົ້າໝອງ, ເຫື່ອໄຫຼອອກຈາກຂີ້ແຮ້ ແລ້ວກໍບໍ່ຍິນດີໃນອາສະນະ, ອາສະນະຮ້ອນ ເປັນເຄື່ອງໝາຍວ່າເຂົາຈະຕາຍ. ເທວະດາອີກເຫຼົ່າອື່ນເຫັນວ່າເທວະດາຕົນນີ້ຈະຕາຍ ຈະເຂົ້າມາອວຍພອນ ທ່ານຜູ້ນິລະທຸກ, ຫາກທ່ານຕາຍໄປແລ້ວ ຂໍໃຫ້ເຂົ້າເຖິງສຸຄະຕິເດີ້. ເມື່ອເຂົ້າເຖິງສຸຄະຕິແລ້ວ ຂໍຈົ່ງໄດ້ລາບທີ່ໄດ້ໂດຍຍາກ. ເມື່ອໄດ້ລາບແລ້ວ ຂໍຈົ່ງເປັນຜູ້ຕັ້ງໝັ້ນຢູ່ໃນລາບນັ້ນດົນໆເດີ້. ພຸດທະເຈົ້າວ່າໄວ້ນີ້ກະຢຸດ. ພະອົງໜຶ່ງກໍເລີຍຖາມວ່າ ຂ້າແຕ່ພະອົງຜູ້ຈະເລີນ, ແມ່ນຫຍັງເປັນລາບ? ແມ່ນຫຍັງເປັນສຸຄະຕິຂອງພວກເທວະດາ? ແມ່ນຫຍັງເປັນລາບຂອງເທວະດາ ແລະ ແມ່ນຫຍັງເປັນການຕັ້ງຢູ່ໃນລາບນັ້ນ? ພະຜູ້ມີພະພາກເຈົ້າກໍເລີຍບອກວ່າ ພິກຂຸທັງຫຼາຍ, ຄວາມເປັນມະນຸດເປັນສຸຄະຕິຂອງພວກເທວະດາ. ເຂົາຜູ້ເປັນມະນຸດແລ້ວໄດ້ສັດທາໃນທຳມະວິໄນທີ່ພະຕະຖາຄົດປະກາດໄວ້ດີແລ້ວ, ຊື່ວ່າເປັນລາບອັນໄດ້ໂດຍຍາກ ແລະ ສັດທາຂອງເຂົານັ້ນເປັນທຳມະຊາດທີ່ຢັ່ງຮາກລົງເລິກ ບໍ່ຫວັ່ນໄຫວ ອັນໃຜໆ ບໍ່ວ່າຈະເປັນມະນຸດ ເທວະດາ ມານ ພົມ ສະມະນະພາມທັງຫຼາຍ ໃຫ້ປ່ຽນແປງບໍ່ໄດ້. ນີ້ແຫຼະເອີ້ນວ່າຕັ້ງໝັ້ນຢູ່ໃນລາບນັ້ນ. ຄົນເຮົາກໍເລີຍໄປຟັງບາດນີ້ ຜູ້ໄປອ່ານທຳມະນີ້ນະ ບໍ່ຮູ້ວ່າອ່ານແບບໃດ. ນີ້ເຫັນບໍ່ນີ້ ເພິ່ນວ່າ ມະນຸດດີກວ່າເທວະດາ ເທວະດາກໍຍັງຢາກມາເປັນມະນຸດ ເພາະເພິ່ນອ່ານບໍ່ຈົບ. ຄັນເພິ່ນອ່ານຈົບ ເພິ່ນຈະບໍ່ຄິດແບບນີ້. ອ່ານພະສູດແຕ່ອ່ານບໍ່ຈົບ. ຂໍອະທິບາຍກ່ອນ ເປັນຫຍັງຈຶ່ງບອກວ່າມະນຸດເປັນສຸຄະຕິຂອງເທວະດາ? ຖາມວ່າເທວະດາຈະຕາຍ ຈະເຄື່ອນຈາກເທວະດານີ້ນະ ສະແດງວ່າເທວະດາໝົດບຸນແມ່ນບໍ່? ຄັນໝົດບຸນແລ້ວຈະໄປໃສ? ຄັນແມ່ໂນລາໝົດບຸນຈະໄປໃສ? ກໍອະບາຍ ທຸກຄະຕິ ວິນິບາດ ນະລົກ ແມ່ນບໍ່? ຄະຕິຂອງພວກເຮົານີ້ມີຢູ່ຫ້າຄະຕິ ຈື່ນຳກັນເດີ. ພະພຸດທະເຈົ້າຕັດກັບພະສາລີບຸດບອກວ່າຄະຕິມີຫ້າຢ່າງ. ໜຶ່ງ ນິໄລຍະຄະຕິ ຄະຕິຄືນະລົກ. ສອງ ຕິລັດສານະຄະຕິ ຄະຕິຄືກຳເນີດຕິລັດສານ. ສາມ ເປດຕິຄະຕິ ຄະຕິຄືກຳເນີດເປດ. ສີ່ ມະນຸດສະຄະຕິ ທີ່ໄປຄືຄະຕິຂອງຄວາມເປັນມະນຸດ ແລະ ເທວະຄະຕິ ຄະຕິຂອງຄວາມເປັນເທວະດາ. ຄຳວ່າເທວະນີ້ໝາຍເຖິງເທວະດາ ແລະ ພົມພ້ອມເລີຍ. ຄຳວ່າເປດວິໄສ ເປດຕິຄະຕິ ໝາຍເຖິງອະສຸລະກາຍນຳພ້ອມ. ສະແດງວ່າມີສຸຄະຕິຢູ່ສອງ ຄືມະນຸດ ແລະ ເທວະດາ. ມີທຸກຄະຕິຢູ່ສາມ ຄືນະລົກ ກຳເນີດເດຍລະສານ ເປດວິໄສ. ຈະໄປພົມມະໂລກກໍບໍ່ໄດ້ແລ້ວແຫຼະ ບຸນເຂົາບໍ່ຮອດ ພວກເທວະດາຈະຕາຍແລ້ວນະ. ຕາຍເພາະສິ້ນບຸນ. ເມື່ອສິ້ນບຸນເຈົ້າກໍຕ້ອງລົດຊັ້ນເຈົ້າລົງມາ. ຢ່າງຫຼາຍເຈົ້າໄດ້ແຄ່ມະນຸດ. ໜັກກວ່າຫັ້ນກໍຄືນະລົກ ກຳເນີດເດຍລະສານ ເປດວິໄສ. ຄັນເອົາມະນຸດ ກຳເນີດເດຍລະສານ ເປດວິໄສ ນະລົກມາທຽບກັນ ອັນໃດເປັນສຸຄະຕິ? ກໍມະນຸດນັ້ນແຫຼະ ເພາະເຈົ້າຈະມາສູ່ຄວາມເປັນເທວະດາອີກບໍ່ໄດ້ແລ້ວ ເຈົ້າໝົດບຸນຕອນນີ້ນະ. ຢ່າງຫຼາຍເຈົ້າກໍໄດ້ແຄ່ຄວາມເປັນມະນຸດ. ເຂົາກໍເລີຍໄປອວຍພອນໃຫ້ກັນວ່າ ຕາຍແລ້ວໃຫ້ໄປເປັນມະນຸດເດີ. ທ່ານພຸດທະເຈົ້າຫຼັງຈາກຕອບສາມຄຳຖາມນີ້ແລ້ວ ເລີຍໄດ້ເວົ້າຄາຖາບາດນີ້. ພະອົງກໍບອກວ່າ ສຽງສາມປະການນີ້ນະ ຍ່ອມເປັ່ງອອກມາຈາກປາກຂອງເທວະດາທັງຫຼາຍ ວ່າຂໍໃຫ້ເຈົ້າຫຼັງຈາກຕາຍແລ້ວຈົ່ງໄປສູ່ສຸຄະຕິ, ຈົ່ງໄດ້ລາບອັນໄດ້ໂດຍຍາກ, ຈົ່ງຕັ້ງໝັ້ນຢູ່ໃນລາບນັ້ນພ້ອມ. ເຈົ້າຈົ່ງເຮັດບຸນທັງຫຼາຍທີ່ມີອຸປະທິ ແລະ ບໍ່ມີອຸປະທິ. ຄຳວ່າບຸນທີ່ມີອຸປະທິ ໝາຍເຖິງການໃຫ້ທານ, ການຮັກສາສິນ. ບຸນທີ່ບໍ່ມີອຸປະທິກໍຄືຈະເລີນສະມາທິເພື່ອໃຫ້ໄດ້ຊານ ແບບນີ້ນະ. ແລະ ເຈົ້າຈົ່ງຊັກຊວນຄົນອື່ນໃຫ້ເຮັດເໝືອນກັນກັບເຈົ້ານຳ. ເຈົ້າຈົ່ງເຮັດບຸນອັນມີອຸປະທິ ອັນມີປະມານຍິ່ງ. ເຈົ້າຈົ່ງເຮັດບຸນອັນເປັນໄປໃນກາມນີ້ນະ, ມີການໃຫ້ທານເປັນຕົ້ນນີ້ນະ, ໃຫ້ມີປະມານຍິ່ງ ແລ້ວກັບມາດຸໆເດີ. ນີ້ ສຸດທ້າຍກໍບອກວ່າ ກັບມາດຸໆ. ກັບມາເພື່ອຫຍັງອີກລະ? ຄັນມະນຸດເປັນສຸຄະຕິຢູ່ແລ້ວ ກັບມາເຮັດຫຍັງອີກ? ກັບມາເພື່ອສະເຫວີຍສຸກ, ສະເຫວີຍຜົນຂອງການທີ່ເຈົ້າໄປເຮັດວຽກໃນຄວາມເປັນມະນຸດນັ້ນ. ເພາະມະນຸດນີ້ນະ ບໍ່ແມ່ນບ່ອນສະເຫວີຍ, ເປັນບ່ອນສ້າງເຫດ, ບ່ອນສ້າງເຫດໃຫ້ໄດ້ສະເຫວີຍສຸກທີ່ຖາວອນກວ່າ, ໝັ້ນຄົງກວ່ານະ. ແບບນີ້ ຍາດໂຍມເອີຍ, ເພິ່ນກໍເລີຍບອກວ່າ ໃຫ້ເຈົ້າໄປສູ່ສຸຄະຕິ ຄືຄວາມເປັນມະນຸດ. ແຕ່ບໍ່ໄດ້ໝາຍຄວາມວ່າມະນຸດດີກວ່າເດ້. ໃນອັງຄຸດຕະລະນິກາຍ ນະວະກະນິບາດ ຄັນຈຳບໍ່ຜິດນະ, ພະພຸດທະເຈົ້າຕັດໄວ້ບອກວ່າ ມະນຸດໃນອຸດຕະລະກຸລຸທະວີບນີ້ນະ ປະເສີດກວ່າເທວະດາຊັ້ນຈາຕູມ ແລະ ປະເສີດກວ່າມະນຸດຊົມພູທະວີບນີ້ສາມຢ່າງເນາະ. ເທວະດາຊັ້ນດາວະດຶງກະປະເສີດກວ່າມະນຸດໃນຊົມພູທະວີບ ແລະ ມະນຸດໃນອຸດຕະລະກຸລຸທະວີບສາມຢ່າງຄືກັນ ແລະ ມະນຸດໃນຊົມພູທະວີບນີ້ກະປະເສີດກວ່າເທວະດາຊັ້ນດາວະດຶງ ແລະ ມະນຸດໃນອຸດຕະລະກຸລຸທະວີບສາມຢ່າງຄືກັນ. ແຕ່ລະບຸກຄົນ ແຕ່ລະກຸ່ມຫັ້ນນະ ຕ່າງກໍມີຄວາມປະເສີດທີ່ແຕກຕ່າງກັນ. ມະນຸດປະເສີດກວ່າຄວາມເປັນເທວະດາ ກໍຄືອອກບວດໄດ້ ມີສະຕິສຳປະຊັນຍະສົມບູນກວ່າ ເພາະມີທັງຄວາມສຸກ ມີທັງຄວາມທຸກປະປົນກັນ ມັນກໍເລີຍມີສະຕິຫຼາຍກ່ອນ ໃຫ້ໃນການປະຄັບປະຄອງຊີວິດ. ໄອ້ພວກເທວະດາມັນເພີນຢູ່ພຸ້ນນະ ມ່ວນຢູ່ພຸ້ນນະ ພໍສະເຫວີຍສຸກຫັ້ນນະ. ເມື່ອຈະເອົາສະຕິມາທຽບກັບພວກນີ້ ທຽບບໍ່ໄດ້ ບໍ່ເໝືອນກັບຜູ້ທີ່ມີສະຕິ ມີຄວາມສຸກທັງທຸກນີ້. ແຕ່ເວລາເພິ່ນເວົ້າກໍຄືອາຍຸ ວັນນະ ຄວາມສຸກ ປະເສີດກວ່າມະນຸດເທວະດາ. ຈັ່ງໃດກໍຄືເທວະດາປະເສີດກວ່າເລື່ອງຄວາມສຸກ? ຕ່າງກັນກໍແຕ່ວ່າເທວະດາບວດບໍ່ໄດ້ ຄັນພໍ້ພຸດທະສາສະໜານີ້ນະ ບໍ່ສາມາດອອກບວດໄດ້ ບໍ່ເໝືອນກັບມະນຸດ. ແຕ່ຄວາມສຸກຈະທຽບກັບເຂົາເປັນໄປບໍ່ໄດ້. ທີ່ເຂົາອວຍພອນໃຫ້ກັນກໍຄືທຽບຄະຕິສີ່ຢ່າງຫັ້ນ ມະນຸດເປັນສຸຄະຕິ ບໍ່ແມ່ນນະລົກ ບໍ່ແມ່ນກຳເນີດເດຍລະສານ ບໍ່ແມ່ນເປດວິໄສນະ ມະນຸດເປັນສຸຄະຕິ. ເຮົາລະໄປສະຫຼຸບແຕ່ບອກວ່າ ນີ້ເທວະດາຢາກເປັນມະນຸດ ບໍ່ເປັນມະນຸດລະມັນບໍ່ມີອີ່ຫຍັງທີ່ຈະດີແລ້ວເດ້ ເພາະວ່າໝົດບຸນຈາກຄວາມເປັນເທວະດາແລ້ວ ບຸນມັນບໍ່ພໍຈະໄປເກີດໃນເທວະໂລກແລ້ວ. ກໍເລີຍອວຍພອນໃຫ້ກັນ ໃຫ້ຕອນນັ້ນບໍ່ໃຫ້ລາວກະວົນກະວາຍ ລະໃຫ້ນຶກເຖິງມະນຸດ ມັນຈັ່ງຊິໄປຫາຄວາມເປັນມະນຸດໄດ້. ຄັນປ່ວຍແບບນີ້ ຂໍອະໄພ ຄັນມີນິມິດແບບນີ້ ສ່ວນຫຼາຍເຂົາມັກພາກັນເຂົ້າໄປສວນນັນທະວັນ ໄປມ່ວນຢູ່ສວນນັນທະວັນ ແລ້ວກໍລືມຕາຍເລີຍ ຈຸຕິແລ້ວກໍໄປຕາມຍະຖາກຳເນາະ. ອັນນີ້ຕອບໃຫ້ແມ່ອອກຕອບແບບນີ້ວ່າ ມະນຸດດີບໍ່? ດີ ເພາະເປັນບ່ອນສ້າງເຫດ. ສະຫວັນດີບໍ່? ດີ ເພາະເປັນບ່ອນສະເຫວີຍຜົນ. ແຕ່ເປັນຫຍັງເທວະດາພວກນີ້ຈຶ່ງບໍ່ເວົ້າເຖິງນິບພານເລີຍລະ? ຈຶ່ງບໍ່ອວຍພອນໃຫ້ກັນບັນລຸມັກຜົນນິບພານ? ກໍບອກແລ້ວເດ້ ເທວະດາເຫຼົ່ານີ້ເຂົາຍັງຍິນດີໃນກາມ. ເມື່ອຍັງຍິນດີໃນກາມ ເຂົາກໍອວຍພອນກັນແບບກາມ. ເຈົ້າໄປສູ່ຂວັນແມ ຈ້າງໃຜອວຍພອນໃຫ້ເຈົ້າບັນລຸມັກຜົນນິບພານນະ. ອາຍຸຍືນເດີ ລາວວ່າ ຊື້ໄດ້ຂາຍໝານເດີ ນອນຫຼັບໄດ້ເງິນໝື່ນ ນອນຕື່ນໄດ້ເງິນແສນເດີ ແບມືອອກໄດ້ແກ້ວມະນີໂຊດເດີ. ເຂົາເວົ້າແນວນັ້ນແຫຼະ. ກໍຍັງວ່າພວກກາມອວຍພອນໃຫ້ກັນ ກໍກາມນີ້ແຫຼະທີ່ຈັ່ງໃດ ບໍ່ຄືພວກເຮົານີ້ເນາະ ຂໍໃຫ້ບັນລຸເຖິງມັກຜົນນິບພານກັນໝົດເດີ ເພາະເຮົານ້ອມໃຈໄປຫາແນວນັ້ນເດ້ ແມ່ນບໍ່? ອັນນີ້ກໍຕ້ອງເຂົ້າໃຈເຂົາພ້ອມ. ທີ່ພະພຸດທະເຈົ້າເວົ້ານີ້ນະ ບໍ່ແມ່ນແຕ່ເທວະດາໃນຍຸກຂອງພະພຸດທະເຈົ້າ, ເທວະດາທຸກຍຸກທຸກສະໄໝ ເຂົາເວົ້າແບບນີ້. ຄັນເທວະດາສະໄໝມີພະພຸດທະເຈົ້າ ເຂົາອວຍພອນໃຫ້ກັນບັນລຸມັກຜົນນິບພານພຸ້ນແລ້ວ ຜູ້ທີ່ເຂົານ້ອມໃຈໄປສູ່ພະນິບພານ ແມ່ນບໍ່? ແນວນັ້ນແຫຼະເນາະ. ກໍຫວັງວ່າແມ່ອອກຕໍ່ຈະພໍເຂົ້າໃຈເດີ. ຈັກໂມງແລ້ວ? 4 ໂມງແລ້ວຫວາ? ເອົ້າ ແມ່ໂນລາເອົາໂລດ ເຫັນຈັບໄມລະ. ເອົາ ໃຫ້ອີກຄຳຖາມໜຶ່ງ. ເອົາໂລດ. ບໍ່ມີແລ້ວບໍ? ແມ່ອອກແອນນີ້ຊິຖາມອີກຄຳຖາມສຸດທ້າຍໃຫ້ເພິ່ນໄດ້. ຄືມີແຕ່ແມ່ອອກແອນນີ້ກັບແມ່ອອກຕໍ່ຖາມ ເຂົາຊິບໍ່ວ່າໜ້າມ້າບໍ່ນີ້? ແມ່ຂໍສອບຖາມ ເຮັດບຸນປະເພດໃດ ຂໍສິ່ງໃດຈະສຳເລັດ? ເຮັດບຸນປະເພດໃດ ຂໍສິ່ງໃດຈັ່ງສຳເລັດຜົນ? ອໍ ໂທ້ ອາດຕະມານີ້ຜິດຫວັງມາແຕ່ເທົ່າໃດຕໍ່ເທົ່າໃດແລ້ວ ແມ່ອອກແອນນີ້ເອີຍ. ແມ່ອອກຮູ້ບໍ່ວ່າອາດຕະມາຜິດຫວັງມາຕະຫຼອດເລີຍນີ້ນະ. ແທບຈະບໍ່ໄດ້ສິ່ງທີ່ຫວັງຈັກຢ່າງພຸ້ນນະ. ໃນຄວາມຜິດຫວັງນີ້ ຫວັງໄດ້ສ່ຳນີ້ກໍໄດ້ຢູ່ ແຕ່ວ່າມັນໄດ້ໜ້ອຍກວ່າຫັ້ນຊີ້ນະ. ເນາະ ຄັນອາດຕະມາຮູ້ໄດ້ຂະໜາດນັ້ນ ໂອ້ຍ ອາດຕະມາສົມຫວັງທຸກຢ່າງໄປແລ້ວນະ ອາດຕະມາສົມຫວັງທຸກຢ່າງໄປແລ້ວ. ແຕ່ກະບໍ່ໄດ້ໝາຍຄວາມວ່າມັນຈະບໍ່ມີເນາະ. ໃນທານຸປະຕິສູດກໍຕາມ, ໃນສັງຂາລຸປະຕິສູດກໍຕາມ, ພະພຸດທະເຈົ້າຕັດໄວ້. ຖ້າຫາກໃນ ອັນນີ້ເອົາທານຸປະຕິສູດກ່ອນ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ບຸກຄົນບາງຄົນໃນໂລກນີ້ ໃຫ້ທານຄື ເຂົ້າ, ນ້ຳ, ຜ້າຜ່ອນທ່ອນສະໄຫວ, ຍານພາຫະນະ, ດອກໄມ້, ຂອງຫອມ, ເຄື່ອງລູບຖາ, ທີ່ຢູ່ທີ່ນອນ ແລະ ປະທີບໂຄມໄຟແກ່ສະມະນະ. ເຂົາໃຫ້ສິ່ງໃດຍ່ອມຫວັງສິ່ງນັ້ນ. ເຂົາໄດ້ເຫັນກະສັດມະຫາສານ, ພາມມະຫາສານ, ຄະຫະບໍດີມະຫາສານ ບຳລຸງບຳເລີຢູ່ດ້ວຍກາມະຄຸນທັງຫຼາຍ. ເຂົາຈຶ່ງນ້ອມໃຈໄປແບບນີ້ວ່າ ໂອໜໍ ຫຼັງຈາກແຕກກາຍທຳລາຍແລ້ວ, ຂໍໃຫ້ຂ້າພະເຈົ້າຈົ່ງເຂົ້າເຖິງຄວາມເປັນສະຫາຍຂອງພວກກະສັດ, ພາມ ແລະ ຄະຫະບໍດີມະຫາສານນັ້ນເຖີດ. ພິກຂຸທັງຫຼາຍ, ເຂົາຕັ້ງຈິດນັ້ນ, ອະທິຖານຈິດນັ້ນ, ຈະເລີນຈິດນັ້ນ, ເຂົາຍ່ອມນ້ອມໃຈໄປໃນທາງຕ່ຳ, ບໍ່ນ້ອມໃຈໄປໃນທາງຈະເລີນ. ເປັນຫຍັງຈຶ່ງເອີ້ນວ່າທາງຕ່ຳ? ເມື່ອທຽບກັບມັກຜົນນິບພານແລ້ວ, ການເກີດເປັນຄະຫະບໍດີມະຫາສານເປັນຕົ້ນເນີ້ຍ ຕ່ຳເນາະ. ເຂົາຍ່ອມເຂົ້າສູ່ຄວາມເປັນເຊັ່ນນັ້ນ. ແຕ່ເຮົາກ່າວວ່າຂອງຜູ້ມີສິນເດ້, ບໍ່ແມ່ນຂອງຄົນທຸສິນ. ມີຄວາມໝາຍວ່າແນວໃດ? ເຈົ້າໃຫ້ທານແລ້ວເຈົ້າປາດຖະໜາເປັນມະນຸດຜູ້ມັ່ງຄັ່ງ, ເປັນກະສັດ, ພາມ, ຄະຫະບໍດີຜູ້ມັ່ງຄັ່ງ, ທານນັ້ນພາໄປໄດ້, ແຕ່ຕ້ອງທານຂອງຜູ້ມີສິນ, ສະແດງວ່າສິນຕ້ອງຮອງພື້ນເນາະ. ຄືກັນເລີຍ, ເຂົາໄດ້ຍິນໄດ້ຟັງມາວ່າ ເທວະດາຊັ້ນຈາຕຸມກໍຕາມ, ດາວະດຶງກໍຕາມ, ຍາມາກໍຕາມ, ດຸສິດກໍຕາມ, ນິມມານະລະດີກໍຕາມ, ປະລະນິມມິຕະວະສະວັດດີກໍຕາມ, ເປັນຜູ້ມີອາຍຸຍືນ, ມີຜິວພັນວັນນະງົດງາມ, ມີຄວາມສຸກຫຼາຍ. ເຂົາຈຶ່ງນ້ອມໃຈໄປແບບນີ້ວ່າ ໂອໜໍ ຫຼັງຈາກແຕກກາຍທຳລາຍແລ້ວ, ຂໍຂ້າພະເຈົ້າຈົ່ງເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຈາຕຸມແດ່, ດາວະດຶງແດ່, ຍາມາແດ່, ດຸສິດແດ່, ນິມມານະລະດີແດ່, ປະລະນິມມິຕະວະສະວັດດີແດ່ເຖີດ. ເຂົາຕັ້ງຈິດນັ້ນ, ອະທິຖານຈິດນັ້ນ, ຈະເລີນຈິດນັ້ນ, ໃຈເຂົາຍ່ອມນ້ອມໄປໃນທາງຕ່ຳຊາມ, ບໍ່ນ້ອມໄປໃນທາງຈະເລີນ. ດ້ວຍແຮງອະທິຖານ ແລະ ວິຫາລະທຳ ຄືທານທີ່ເຂົາເຮັດນັ້ນ, ເຂົາຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຈາຕຸມເປັນຕົ້ນນັ້ນ. ແຕ່ເຮົາກ່າວວ່າເປັນຂອງຜູ້ມີສິນເດ້, ບໍ່ແມ່ນຂອງຄົນທຸສິນ. ພະພຸດທະເຈົ້າກໍຍັງໄປສະຫຼຸບວ່າສິນຮອງພື້ນໃນສຸຄະຕິນີ້ນະ, ສິນ. ພະອົງຕັດອີກວ່າ ເຂົາໄດ້ຍິນໄດ້ຟັງມາວ່າ ເທວະດາຊັ້ນພົມ ມີອາຍຸຍືນ, ມີວັນນະງົດງາມ, ມີຄວາມສຸກຫຼາຍ. ເຂົາຍ່ອມນ້ອມໃຈແບບນີ້ວ່າ ຂໍຂ້າພະເຈົ້າຈົ່ງເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນພົມເຖີດ. ເຂົາຕັ້ງຈິດນັ້ນ, ອະທິຖານຈິດນັ້ນ, ຈະເລີນຈິດນັ້ນ, ໃຈເຂົາຍ່ອມນ້ອມໄປໃນທາງຕ່ຳຊາມ, ບໍ່ນ້ອມໄປໃນທາງຈະເລີນ. ເຖິງຈະເປັນພົມນະ, ເມື່ອທຽບກັບມັກຜົນນິບພານ ກໍຊື່ວ່າຕ່ຳ, ແມ່ນບໍ່? ດ້ວຍແຮງອະທິຖານ ແລະ ວິຫາລະທຳຂອງເຂົາ, ເຂົາຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນພົມໄດ້. ແຕ່ເຮົາກ່າວວ່າເປັນຂອງຜູ້ມີສິນເດ້, ບໍ່ແມ່ນຂອງຄົນທຸສິນ. ເປັນຂອງຄົນຜູ້ກຳຈັດລາຄະ, ຂົ່ມລາຄະໄດ້ແລ້ວ, ປາສະຈາກລາຄະແລ້ວ, ບໍ່ແມ່ນຄົນມີລາຄະເດ້. ເຫັນບໍ່ ແມ່ໂນລາ? ພະສູດສູດນີ້ບອກຊັດເຈນເລີຍວ່າ ຕ້ອງຄົນບໍ່ມີລາຄະຈັ່ງໄປພົມມະໂລກ. ແມ່ນໃຜລະບໍ່ມີລາຄະ, ລະລາຄະໄດ້ເດັດຂາດນະ? ອະນາຄາມີ, ແມ່ນບໍ່? ແມ່ນຜູ້ໃດຂົ່ມລາຄະໄດ້? ເພາະໄດ້ฌານ. ໄດ້ฌານຈຶ່ງເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນພົມ, ບໍ່ແມ່ນແຄ່ທານ. ພະສູດນີ້ກໍອ້າງທານຂຶ້ນມາ, ແຕ່ສຸດທ້າຍແລ້ວຕ້ອງບອກຂອງຜູ້ມີສິນ, ຂອງຜູ້ປາສະຈາກລາຄະ ຈັ່ງໄປຮອດພົມໄດ້. ຄັນບໍ່ມີສິນ ປາສະຈາກລາຄະບໍ່ໄດ້, ກໍຕ້ອງມີສິນຮອງ ຈັ່ງຄ່ອຍຈະເລີນฌານໄດ້, ຂົ່ມລາຄະໄດ້. ນີ້ ທີ່ເຮົາໄປອ່ານໃນພະສູດຕ່າງໆວ່າ ໃຫ້ທານແບບນີ້ເປັນອະນາຄາມີ ເຂົ້າເຖິງພົມມະໂລກ, ຈຶ່ງຍັງບໍ່ແມ່ນຕາມຄຳເວົ້າ, ແຕ່ລຳດັບແບບລວບລັດໃຫ້ເຮົາຊື່ໆເນາະ. ອັນນີ້ພະສູດໜຶ່ງ, ແຕ່ໃນສັງຂາລຸປະຕິສູດມັນບອກຈັ່ງຊີ້, ແມ່ນອອກອັນນີ້, ບຸກຄົນໃດກໍຕາມປະກອບດ້ວຍທຳຫ້າປະການນີ້ເນາະ, ເຂົາເອີ້ນວ່າທຳສົມປາດຖະໜາ ແມ່ນບໍ່? ແມ່ນບໍ່ລະ? ຄືຫຍັງ? ຄືສັດທາ, ສິນ, ສຸຕະ, ຈາຄະ ແລະ ປັນຍາ. ເຂົາໄດ້ເຫັນພວກກະສັດມະຫາສານ, ພາມມະຫາສານ, ຄະຫະບໍດີມະຫາສານ ບຳລຸງບຳເລີດ້ວຍກາມະຄຸນເປັນຕົ້ນນັ້ນ. ໄດ້ຍິນໄດ້ຟັງມາວ່າ ພວກເທວະດາຊັ້ນຈາຕຸມ, ດາວະດຶງ, ຍາມາ, ດຸສິດ, ນິມມານະລະດີ, ປະລະນິມ ໄດ້ຍິນມາວ່າເທວະດາຊັ້ນພົມ ພະອົງກໍໄລ່ໄປບາດນີ້ ກໍເວົ້າຄືກັນເລີຍ ຕັ້ງຈິດນັ້ນ ອະທິຖານຈິດນັ້ນ ຈະເລີນຈິດນັ້ນ ໃຈນ້ອມໄປໃນທາງຕ່ຳ ບໍ່ໄປໃນທາງຈະເລີນ ດ້ວຍແຮງອະທິຖານ ແລະ ວິຫາລະທຳ ຍ່ອມເຮັດໃຫ້ເຂົາເຂົ້າເຖິງຄວາມເປັນເຊັ່ນນັ້ນ. ແລະ ບໍ່ແມ່ນແຕ່ເວົ້າສ່ຳນັ້ນເດ້ ເຂົາປາດຖະໜາແບບນີ້ວ່າ ຂໍເຮົາຈົ່ງບັນລຸເຈໂຕວິມຸດ ປັນຍາວິມຸດ ອັນປາສະຈາກອາສະວະເຖີດ. ເຂົາກໍຍ່ອມບັນລຸເຈໂຕວິມຸດ ປັນຍາວິມຸດ ອັນປາສະຈາກອາສະວະ. ໂອ້ ມີສັດທາ ສີນ ສຸຕະ ຈາຄະ ປັນຍາ ແລ້ວບັນລຸອະລະຫັນໄດ້. ປາດຖະໜາແລ້ວບັນລຸອະລະຫັນໄດ້. ເປັນຄວາມຈິງແບບນີ້ບໍ່? ຄັນເປັນຄວາມຈິງແບບນີ້ ມັນຈະໄປຂັດສູດອື່ນອີກເດ້. ພະພຸດທະເຈົ້າເວົ້າກັບອະນາຖາບິນດິກະເສດຖີເນາະ, ທ່ານເສດຖີ ທຳຫ້າປະການ ໜ້າປາດຖະໜາ ໜ້າຮັກໃຄ່ ໜ້າພໍໃຈ ຫາໄດ້ຍາກໃນໂລກ. ຫ້າປະການມີຫຍັງແດ່ລະ? ອາຍຸຍືນ, ວັນນະງົດງາມ, ຄວາມສຸກຫຼາຍ, ມີຍົດໃຫຍ່, ຕາຍແລ້ວເຂົ້າເຖິງສະຫວັນ. ທຳຫ້າຢ່າງນີ້ແຫຼະ ໜ້າປາດຖະໜາ ໜ້າຮັກໃຄ່ ໜ້າພໍໃຈ ແຕ່ຫາໄດ້ຍາກໃນໂລກ. ແຕ່ທຳຫ້າຢ່າງນີ້ບໍ່ໄດ້ມາເພາະອາການອ້ອນວອນຮ້ອງຂໍ ຫຼື ປາດຖະໜາ ແມ່ນບໍ່? ຫາກວ່າໄດ້ມາເພາະການອ້ອນວອນ ແລະ ຮ້ອງຂໍ ແລະ ປາດຖະໜາແລ້ວ ໃຜລະຈະຄາດເຄື່ອນຈາກສົມບັດຂອງຕົນ? ຄັນປາດຖະໜາແລ້ວໄດ້ນີ້ ໂອ້ຍ ອະລະຫັນແລ້ວແຫຼະເນາະ ແມ່ຫຼານເນາະ, ບໍ່ມານັ່ງຢູ່ນີ້ດອກເນາະ. ມັນບໍ່ແມ່ນແຄ່ປາດຖະໜາ, ມັນຕ້ອງມີວິຫາລະທຳນຳ ກໍຄືສັດທາ ສີນ ສຸຕະ ຈາຄະ ປັນຍານັ້ນແຫຼະ. ຖ້າຖາມວ່າສັດທາແມ່ນຫຍັງ? ບຸນ. ສີນແມ່ນຫຍັງ? ບຸນ. ສຸຕະແມ່ນຫຍັງ? ບຸນ. ຈາຄະແມ່ນຫຍັງ? ບຸນ. ປັນຍາແມ່ນຫຍັງ? ບຸນ. ມີບຸນນັ້ນແຫຼະ ປາດຖະໜາແລ້ວມັນຈະສຳເລັດ, ແຕ່ບໍ່ໄດ້ໝາຍຄວາມວ່າຈະສຳເລັດມື້ນີ້ມື້ອື່ນ. ຕ້ອງເຂົ້າໃຈແບບນີ້ເດ້. ສົມມຸດວ່າຕອນນີ້ນະ ແມ່ອອກແອນນີ້ຕັ້ງໃຈຟັງທຳບໍ່ນີ້? ມີສຸຕະເນາະ ໄດ້ຖວາຍນ້ຳປານະເປັນຕົ້ນບໍ່? ມີຈາຄະ ຟັງແລ້ວເຂົ້າໃຈໄດ້ບໍ່? ປັນຍາເກີດຂຶ້ນ. ສີນຮັກສາບໍ່ມື້ນີ້? ຮັກສາ. ສັດທາພໍມີບໍ່? 200 ກວ່າກິໂລມາພີ້ ສະແດງວ່າມີສັດທາຢູ່. ຄັນປາດຖະໜາໄປເປັນເທວະດາໄດ້ຕາມທີ່ພະພຸດທະເຈົ້າເວົ້າແບບເມື່ອກີ້ນີ້ ບໍ່ແມ່ນຕາຍຕອນນີ້ແລ້ວໄປເປັນເທວະດາຕອນນີ້ ບໍ່ແມ່ນ. ປາດຖະໜາຢູ່ ໃຈນ້ອມໄວ້ ແຕ່ວ່າຈັກມື້ໃດຊິຕາຍບໍ່ຮູ້ແຫຼະ. ຕອນຕາຍດັນໃຈເສຍຊະ ກໍໄປນະລົກຊະ ບໍ່ຕ້ອງໄປດອກສະຫວັນ. ມັນກໍຕ້ອງມີແນວນັ້ນອີກໃດ ເງື່ອນໄຂມັນບໍ່ແມ່ນແຕ່ແນວນັ້ນ. ນີ້ວ່າພະສູດນີ້ ເພິ່ນຢາກຍ້ອງຍໍອີ່ຫຍັງ ເພິ່ນຍ້ອງຍໍອັນນັ້ນ ເຂົ້າໃຈບໍ່? ເພິ່ນຢາກຍ້ອງຍໍອັນໃດ ເພິ່ນລະຍ້ອງຍໍອັນນັ້ນ. ເພິ່ນຢາກໃຫ້ເຄຣດິດທານນີ້ ທານໄປຮອດພົມມະໂລກພຸ້ນ ເພິ່ນນະ. ຢາກໃຫ້ເຄຣດິດທານນະ ທານເປັນປັດໄຈໃຫ້ບັນລຸຮອດອະນາຄາມີພຸ້ນ. ຢາກຍ້ອງຍໍທານອັນນີ້ນະ ແຕ່ຄວາມຈິງແຫຼະ ສອນພະພຸດທະເຈົ້າຈົນຮອດມື້ປະລິນິບພານ. ພິກຂຸທັງຫຼາຍ, ສະມາທິອັນສີນອົບຮົມແລ້ວເປັນສະມາທິທີ່ມີຜົນໃຫຍ່ ມີອານິສົງໃຫຍ່. ປັນຍາອັນສະມາທິອົບຮົມແລ້ວເປັນປັນຍາມີຜົນໃຫຍ່ ມີອານິສົງໃຫຍ່. ຈິດອັນປັນຍາອົບຮົມແລ້ວຍ່ອມເປັນຈິດທີ່ສະອາດບໍລິສຸດ ປາສະຈາກອາສະວະ. ອາສະວະຄືຫຍັງ? ກາມາສະວະ ພະວາສະວະ ອະວິຊຊາສະວະ. ຄັນວ່າທານປະເສີດແທ້ວ່ານີ້ ຕອນໃກ້ຕາຍຄືບໍ່ເວົ້າເລື່ອງທານເລີຍນີ້ນະ? ຄືເວົ້າແຕ່ເລື່ອງສີນ ສະມາທິ ປັນຍາພຸ້ນນະ. ໂອ້ ສະແດງວ່າທານນີ້ບໍ່ແມ່ນອົງປະກອບຂອງການຕັດສະຮູ້. ສີນ ສະມາທິ ປັນຍາ ເປັນອົງປະກອບຂອງການຕັດສະຮູ້ນະ. ບາງບ່ອນເວົ້າແຕ່ສ່ຳນີ້ແມ່ເພງ. ພິກຂຸທັງຫຼາຍ, ເພາະທ່ານທັງຫຼາຍຈົ່ງເປັນຜູ້ມີສະຕິ ມີສຳປະຊັນຍະຢູ່ເຖີດ. ນີ້ແຫຼະເປັນອະນຸສາສະນີຂອງເຮົາແກ່ພວກທ່ານທັງຫຼາຍ. ອັນອື່ນບໍ່ໃຫ້ລະ ຕອນຊິຕາຍນີ້ນະ. ທ່ານທັງຫຼາຍຈົ່ງເປັນຜູ້ມີສະຕິ ມີສຳປະຊັນຍະຢູ່ເຖີດ. ໄອ້ຄຳວ່າສະຕິສຳປະຊັນຍະກໍຄື ຈົ່ງຈະເລີນສະຕິປັດຖານຢູ່ເຖີດ. ໄອ້ສະຕິປັດຖານນີ້ນະ ມັນຄືອີ່ຫຍັງລະ? ກໍເປັນຊື່ຂອງປັນຍາ ເຫັນບໍ່? ເພິ່ນໄປເວົ້າແຕ່ປັນຍາ ອຸ້ນ ກຳລັງຕັດສະຮູ້ແທ້. ມື້ນັ້ນມີໂຍມຄົນໜຶ່ງໄປຟັງອາຈານເທດ, ອາຈານເລີຍເທດວ່າ ທານຫັ້ນນະ ມັນບໍ່ຮອດດອກອະນາຄາມີຫັ້ນນະ, ແຕ່ພະພຸດທະເຈົ້າເວົ້າໄວ້ແທ້ບໍ່ ເວົ້າໄວ້ແທ້. ເພິ່ນໄປຟັງແລ້ວເພິ່ນກໍຍັງສົງໄສຢູ່ ເປັນໄປໄດ້ຈັ່ງໃດອາຈານ ເມື່ອພະພຸດທະເຈົ້າເວົ້າໄວ້ ເພິ່ນວ່າ. ອາຈານກໍເວົ້າແລ້ວເນາະ ໃຫ້ຟັງວ່າທານນີ້ນະ ມັນບໍ່ແມ່ນເຄື່ອງມືຂອງການຕັດສະຮູ້. ແມ່ນຫຍັງເປັນເຄື່ອງມືຂອງການຕັດສະຮູ້? ຄືປັນຍາ. ແຕ່ປັນຍາຕ້ອງມີອົງປະກອບຂອງສີນ ແລະ ສະມາທິ, ເອີ້ນວ່າອະລິຍະມັກມີອົງແປດພຸ້ນ. ບໍ່ແມ່ນທານເປັນເຄື່ອງຕັດສະຮູ້ ແມ່ນບໍ່? ແມ່ນຫຍັງອົງປະກອບຂອງການຕັດສະຮູ້ ແມ່ນູລາ? ໂພທິປັກขิຍະທຳ ມີທານຈັກຂໍ້ລະ? ໂພທິປັກขิຍະທຳມັນມີທານຈັກຂໍ້ບໍ່? ຮະ? ມີຈັກຂໍ້ບໍ່? ໂພທິປັກขิຍະທຳແປວ່າຫຍັງ? ທຳອັນເປັນຝັກຝ່າຍຂອງການຕັດສະຮູ້ ບໍ່ເຫັນມີທານຈັກຂໍ້ເລີຍ. 37 ປະການ ບໍ່ມີ ແມ່ນບໍ່? ນີ້ ເວົ້າເລື່ອງຫຍັງລະ? ກໍເວົ້າເລື່ອງສີນ ສະມາທິ ປັນຍາທັງນັ້ນຢູ່ຫັ້ນນະ. ຈັ່ງຊັ້ນເນາະ ພວກເຮົາຟັງທຳ ພວກເຮົາຕ້ອງພິຈາລະນາເດ້. ອາດຕະມາເລີຍເວົ້າຢູ່ສະເໝີວ່າ ຖ້າຫາກເຮົາຂາດຫຼັກນີ້ນະ ມັນກໍຈະພິຈາລະນາຕາມກິເລດເຮົາຢາກຄິດໄດ໋. ຄັນມີຫຼັກແລ້ວ ມັນກໍຕ້ອງເອົາຕົງກັບຫຼັກ ແບບໃດມັນກໍຈະບໍ່ອອກນອກຫຼັກເນາະ. ຮຽນຫຼັກມັນເດີ ຢ່າຂາດຫຼາຍເດີ. ມື້ນີ້ກໍຄົງຈະພໍສົມຄວນກ່ອນເນາະ ຫຼາຍໆຄົນເບິ່ງໂມງແລ້ວ. ອະນຸໂມທະນາບຸນນຳຍາດຕິທຳເໝິດສູ່ຜູ້ສູ່ຄົນ ທີ່ໄດ້ສະຫຼະເວລາມາຮ່ວມກັນຈະເລີນກຸສົນໃນຊ່ວງພາກຄ່ຳຂອງມື້ນີ້. ກໍຂໍໃຫ້ບຸນກຸສົນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ ຈົ່ງສຳເລັດໂດຍທົ່ວກັນເທີ້ນ.